ສະບາຍດີ ສະບາຍດີ YM Coffee ມາແລ້ວເດີ. ອັນນີ້ເນັ້ນທີ່ສຸດຄືບຳລຸງສາຍຕາ. ຜູ້ໃດມີບັນຫາເລື່ອງສາຍຕາສັ້ນ, ສາຍຕາຍາວ, ສາຍຕາຟ້າຟາງ ຫຼືວ່າສາຍຕາບໍ່ສົດໃສເນາະ, ເນັ້ນກາເຟໂຕນີ້ຄືບຳລຸງສາຍຕາໂດຍສະເພາະເລີຍ, ລ້ວນໆເລີຍ. ຖ້າຜູ້ໃດສົນໃຈ ຢາກໄດ້ເອົາໄປຂາຍໃນເມືອງປາກຊັນ ແຂວງບໍລິຄຳໄຊເຮົານີ້ເນາະ, ມາທັກເອົາເລີຍ ຮ້ານເຈ້ສຸດເລີຍ, ເພິ່ນເປັນລາຍໃຫຍ່ຂອງເຮົາເລີຍຢູ່ນີ້ເລີຍ, ມາເອົາເລີຍເດີ. ຂາຍ ເນາະ ດັງແລ້ວເນາະ ບັດນີ້ເນາະ. ກ່ອນອື່ນໝົດກະສະບາຍດີເປັນທາງການເນາະ ກັບພໍ່ແມ່ປະຊາຊົນ ກໍຄືຄະນະພັກບ້ານ, ເລຂາພັກບ້ານ ແລ້ວກະ ປກສ ປກຊ ເນາະ ທີ່ໄດ້ມາຮ່ວມໃນມື້ນີ້ເນາະ. ກະຮູ້ສຶກດີອົກດີໃຈເນາະ ມື້ນີ້ມາຫຼາຍເປັນພິເສດ ຕາມທີ່ຜູ້ຂ້າໄດ້ໄປບ້ານຕ່າງໆເນາະ ກະເຫັນພໍ່ແມ່ປະຊາຊົນມາມື້ນີ້ຫຼາຍອີ່ຫຼີ ກະຮູ້ສຶກດີອົກດີໃຈ. ມື້ນີ້ກະຖືວ່າມາກະຊິຄຸ້ມຄ່າຢູ່ດອກ ເພາະວ່າທາງບໍລິສັດເຮົາກະຊິໄດ້ເອົາຄວາມຮູ້ ແລ້ວກະວິຊາການຕ່າງໆ ກ່ຽວກັບການກະເສດ ມາໃຫ້ພີ່ໃຫ້ນ້ອງເຮົາໄດ້ຮຽນຮູ້ເນາະ. ຜ່ານມາກະແມ່ນຢູ່ ກະໄດ້ຮຽນຢູ່ ກະເຄີຍໃຊ້ຕາມຮີດຕາມຄອງ ພໍ່ແມ່ປະຊາຊົນເຮົາເຄີຍໃຊ້ ແຕ່ວ່າຊິໃຫ້ຖືກວິທີແທ້ກະຍັງບໍ່ທັນຖືກເນາະ ເພາະວ່າພໍ່ແມ່ປະຊາຊົນເຮົາກະບໍ່ທັນໄດ້ຮູ້ຈັກວິທະຍາສາດໃໝ່ໆນີ້ ເພິ່ນໄດ້ຄົ້ນຄວ້າອອກມາວ່າ ການຜະລິດທີ່ວ່າໄດ້ຮັບຜົນຈິງໆແທ້ນີ້ ມັນບໍ່ແມ່ນແນວນັ້ນເນາະ. ມັນຕ້ອງໄດ້ຮູ້ຈັກວິທີການນຳໃຊ້ຄັກແນ່ ໄດ້ມີບົດຮຽນຄັກແນ່ໃນການຜະລິດຕ່າງໆເນາະ. ແມ່ນຕ້ອງໄດ້ຮຽນເນາະ ໄດ້ສຶກສາ ມັນຈຶ່ງຊິໄດ້ຮັບຜົນ. ບັດນີ້ທາງວິຊາການກໍຄືທາງບໍລິສັດເຮົາກໍໄດ້ລົງມາຕົວຈິງເນາະ ເພື່ອຈະໄດ້ໃຫ້ຄວາມຮູ້ແກ່ພໍ່ແມ່ປະຊາຊົນເນາະ. ບັດນີ້ເຮົາມາເຂົ້າວຽກຕົວຈິງເລີຍເນາະ. ກ່ອນອື່ນໝົດກໍຂໍຮຽນທາງປະທານບໍລິສັດພັດໂກລາວເນາະ ຄືທ່ານ ທົງໄຊ ບໍລິສັດພັດໂກລາວເຮົາເນາະ ແລ້ວກະຂໍຮຽນທາງທ່ານ ວົງສະຫວັນ ໄຊຍະລາດເນາະ ຫ້ອງການກະສິກຳເມືອງວາປີຂອງເຮົາເນາະ ແລ້ວກະຂໍຮຽນທາງເລຂາບ້ານ ຄະນະພັກ ເລຂາພັກບ້ານເນາະ ແລ້ວກະຄະນະບ້ານເນາະ ປກສ ປກຊ ແລ້ວກະເຖົ້າແກ່ແນວໂຮມ ແລ້ວກະພໍ່ແມ່ປະຊາຊົນໃນມື້ນີ້ເນາະ. ຕໍ່ໄປກະຊິໄດ້ຂໍຮຽນທາງວິຊາການ ກະຄືປະທານເນາະ ເພິ່ນຊິໄດ້ລົງມາຕົວຈິງເນາະ ໃຫ້ຄວາມຮູ້ຕົວຈິງເນາະ. ຂໍສຽງຕົບມືດັງໆ ຕ້ອນຮັບປະທານ ທົງໄຊ ເນາະ. ສຽງຕົບມືສວດໆ ແບບຄຸ້ນເຄີຍກັນນະ. ໃສ່ກາເຟເຮົາຮອດໃສລະໄປ? ຕົ້ມແລ້ວບໍ່? ໃຫ້ເພິ່ນຈິມໄປນຳເດີ. ເພິ່ນຈິມໄປນຳ ຈົນວ່າເພິ່ນຊິຫຼັບໄດ້ຟັງໄປ. ຫາກບ້ານເຮົານີ້ຄັກຢູ່ດອກ ຄຸ້ນເຄີຍກັນດີ ມາເທື່ອທີສາມແລ້ວເນາະ. ຮອບກ່ອນກະມາຊ່ວງນາແຊງນີ້ ມາຊ່ວງນາແຊງ ເພິ່ນກັບບໍລິສັດນາແຊງເນາະ ປະມານນີ້ແຫຼະນະ. ກໍເລີຍວ່າເຮົາມານາປີຕໍ່ ບໍ່ວ່າຕິບໍ່ໄດ້ເຮັດນາປີ ເຮັດເນາະ. ໂອເຄເນາະ ຂ້າພະເຈົ້າຍັງຊື່ເກົ່າຢູ່ເດີ ມາຫຼາຍເທື່ອກໍດີ ຍັງຊື່ຄືເກົ່າເດ້ແມ່. ມື້ນີ້ຖືວ່າເຮົາມາໃຫ້ຄວາມຮູ້ຄືເກົ່າຊັ້ນນະ ເພື່ອຕອກຢ້ຳໄປເລື້ອຍໆ ເລື້ອຍໆເນາະ ຮຽນແລ້ວຮຽນອີກ ຮຽນໃຫ້ເຂົ້າໃຈເນາະ. ໃນນາມຂອງບໍລິສັດພລາສໂກລາວເນາະ ຂ້າພະເຈົ້າກໍຊື່ ທົງໄຊ ປີຊາ ເພັດເມືອງລາວ ເປັນເຈົ້າຂອງບໍລິສັດ ເປັນເຈົ້າຂອງຂັບເຄື່ອນທັງໝົດເລີຍ. ປັດຈຸບັນນີ້ເຮົາເປີດຕະຫຼາດທັງໝົດ ດຽວນີ້ສີ່ເມືອງຂອງສາລະວັນເນາະ. ມື້ວານນີ້ກໍໄປເມືອງຄົງ ໄປເມືອງຄົງຕໍ່ໃນມື້ວານນີ້ເນາະ ໄປຈັດການໃນບ້ານໝື່ນປູ່ ບ້ານໝື່ນປູ່ນີ້ ເພາະວ່າຢູ່ທາງຫັ້ນ ເມືອງຄົງກັບເມືອງວາປີຈະບໍ່ຄືກັນ ເລື່ອງນະໂຍບາຍທີ່ເພິ່ນໃຫ້ມານະ. ເພິ່ນໃຫ້ເຮົາບ້ານດຽວໜຶ່ງໃນເບິດເມືອງ ໃຫ້ບ້ານດຽວ ເກີດຈາກບ້ານນັ້ນຈະຄ່ອຍຕໍ່ໄປວ່າຊັ້ນເດ. ເພາະວ່າເພິ່ນມີການ ເກີດແບບເໝືອນກັບວ່າໃຫ້ອັນໃດອັນໜຶ່ງຫັ້ນນະ ອັນນັ້ນແບບວ່າສະເພາະຂອງເຂົາຫັ້ນນະ. ກໍເລີຍວ່າເຮົາກໍເຄີຍ ປຸ໋ຍເກົ່າກະເສດໂນກຳລັງເສື່ອມລົງໄປ ບ້ານໝື່ນປູ່ ກໍເລີຍວ່າສົ່ງປຸ໋ຍ 2 ໂຕນເນາະ 2 ໂຕນ 40 ກະສອບ ແລ້ວກໍມື້ວັນອັງຄານນີ້ເພິ່ນກໍໃຫ້ລວມປະຊາຊົນອີກທີໜຶ່ງຢູ່ທາງນັ້ນ. ສ່ວນ ສ່ວນເຫຼົ່າງາມເນາະ ເຫຼົ່າງາມເຮົາກໍສົ່ງໄປແລ້ວ ສອງລົດພ່ວງໃຫຍ່ 64 ໂຕນ ເຫຼົ່າງາມ. ສະເພາະກາເຟ ເພາະກາເຟນີ້ຖືວ່າຕິດອັນດັບໜຶ່ງ ແລະ ປາກຊ່ອງເຮົາກໍຕິດອັນດັບໜຶ່ງໃນການເຄື່ອນປັດຈຸບັນນີ້ນະ. ຄັນຜູ້ໃດຕິດຕາມທາງເຟສບຸກ ຊິເຫັນຕະຫຼອດເນາະ ການເຄື່ອນໄຫວຂອງບໍລິສັດເຮົາຊັດເຈນເນາະ ແປວ່າເຮົາເປີດເຜີຍທຸກຢ່າງ. ໂອເຄເນາະ ສະນັ້ນມື້ນີ້ເນາະ ເຮົາມານຳສະເໜີເລື່ອງລາວຂອງຄວາມຮູ້ຂອງປຸ໋ຍເກົ່າກະເສດນາໂນຄືເກົ່າເດີ ມີໃຫ້ຄືເກົ່າທຸກທ່ານ ແມ່ນຄືເກົ່າເນາະ ຫຼືວ່າທ່ານໃດທີ່ມີຍອດຈອງກັນໄວ້ແລ້ວຊີ້ນະ ເຮົາກໍມາຄອນເຟີມເພີ່ມເຕີມເນາະ ໃຜຊິເອົາຈັ່ງໃດກໍເວົ້າກັນປະມານນີ້ ແລ້ວເພິ່ນຈັດສົ່ງໃຫ້ ຈັດສົ່ງໃຫ້ກໍປະມານອາທິດຊິມານີ້ລະ ເລີ່ມສົ່ງເລີຍເດ້. ອາທິດຊິມາ ໝາຍວ່າວັນຈັນ ວັນອັງຄານ ວັນພຸດນີ້ນະ ລອບຊິມານີ້ ເພາະວ່າຂອງຊິເຂົ້າມາໃນອາທິດນີ້ ສະເພາະສາລະວັນວ່າຊັ້ນຊະ ເປັນຄິວ ເປັນຄິວ ຄິວເມື່ອວານນີ້ຄິວສະຫວັນນະເຂດເນາະ ເຮົາສົ່ງປຸ໋ຍ ໂອ້ ຫຼາຍຄິວແຮງຊັ້ນເນາະ ຫຼາຍໆຢ່າງເນາະ ປະມານນີ້. ໂອເຄຊັ້ນເນາະ ເຮົາກໍຊິບໍ່ເວົ້າຍືດເວົ້າຍາວ ເພາະເຮົາຈັກກັນແລ້ວເດ້ ຊິໃຫ້ຊິມກາເຟແດ່ຫຍັງແດ່ຫຼາຍໆຢ່າງ ບັດນີ້ກໍມີຕົວທົດລອງຫຼາຍໆຕົວນຳເນາະ. ເນາະ ທີນີ້ມື້ນີ້ເຮົາມາທີ່ນີ້ເທື່ອທີສາມເນາະ ຄຸນກັນ ມື້ນີ້ເຂົາຈະຊິເວົ້າເລື່ອງແຜນທຸລະກິດໃຫ້ຟັງນຳເດີ ເພາະວ່ານະໂຍບາຍຂອງບໍລິສັດນີ້ບໍ່ແມ່ນຂາຍປຸ໋ຍຊື່ໆໃດ ມັນຊິມີສິນຄ້າຫຼາຍຕົວ ແລະກໍຮັບຕົວແທນໃນແຕ່ລະບ້ານ ແຕ່ລະບ້ານ. ມື້ນີ້ເຂົາຈະຊິເວົ້າໃຫ້ຟັງ ເພາະວ່າລອບໜ້າເຮົາຊິມາ ລອບໜ້ານີ້ກໍຊິມາ ຜູ້ໃດເປັນຕົວແທນ ເຮົາຊິມາຫາຜູ້ນັ້ນເນາະ. ມື້ນີ້ຈະບໍ່ໄດ້ລວມບ້ານແນວນີ້ນະ ເພາະວ່າເຮົາມາສາມເທື່ອພໍແລ້ວ ລວມບ້ານນະ. ຜູ້ມາຟັງກໍເມື່ອຍ ຢາກມາປະຊຸມແລ້ວເພິ່ນຊິວ່າ ປະມານນີ້. ບັດນີ້ເຮົາຊິເອົາແຕ່ສະເພາະຕົວແທນເນາະ ສະມາຊິກ ລົມແຕ່ເຮືອນສະມາຊິກຢ່າງດຽວ ເພາະວ່າລອບໜ້າເຮົາຊິເປັນສະມາຊິກແບບນີ້ເດີ. ສິນຄ້າເຮົາມີຫຼາຍຕົວ ເຮົາມີລະບົບຮ້ານຄ້າ ລະບົບສະຫະກອນ ບໍລິສັດເຮົານັ້ນເນາະ. ບັດນີ້ເລົ່າສູ່ຟັງກ່ອນ ເພື່ອວ່າເຮົາຊິເປັນຕົວແທນເນາະ. ສະຫະກອນເປັນຈັ່ງໃດ? ສິນຄ້າສະຫະກອນເຮົາມີແບບນີ້ເດີ. ເຮົາມີສິນຄ້າມາມ່າ ປາກະປ໋ອງ ເປັບຊີ ໂຄລາ ບຣິສ ໂອໂມ ເອັກແທັກ ນີ້ມີໝົດເລີຍ. ຊຶ່ງເຮົາຊື້ຢູ່ແລ້ວ ເຮົາຊື້ໃນຮ້ານກໍຊື້ຢູ່ແລ້ວ ແຕ່ຊື້ໃນຮ້ານເຮົາກໍໄດ້ຂອງແລ້ວກໍຈົບເນາະ. ອັນນີ້ບໍ່ ມັນມີເງິນກັບຄືນ ມັນຊິມີເງິນປັນຜົນທຸກ 3 ເດືອນ 6 ເດືອນ ແລະ 1 ປີເນາະ. ແລ້ວກໍມີທຸກ 3 ເດືອນ ເຂົາຊິເອົາເງິນຕົວປັນຜົນທີ່ເຮົາຊື້ນີ້ມາປັນກັນ ປັນກັນມາ ບໍ່ມີແຕ່ເຮົາ ມັນມີເບິດທີ່ເບິດແດນຂອງບໍລິສັດໄປນະ. ແຕ່ວ່າຂ້າພະເຈົ້າຈະລົງບ້ານໜຶ່ງໄດ້ສາມເທື່ອ ແລ້ວຈັ່ງຊິເວົ້າສູ່ຟັງຫັ້ນນະ ເພາະວ່າເຮົາຕ້ອງລຶກຊຶ້ງກັນກ່ອນເດ້. ເພາະວ່າມັນຕ້ອງມາມີຫົວໜ້າໜ່ວຍປະຈຳໜ່ວຍນັ້ນເນາະ ປະມານນັ້ນນີ້ເນາະ. ສິນຄ້າຂອງເຮົາມັນມີຢູ່ເດີ ໃສ່ເບິ່ງກ່ອນ. ສິນຄ້າຈັກກັນຢູ່ແລ້ວ ຕົວນີ້ບໍ່ຕ້ອງບັນຍາຍເນາະ ມັນດີຫຍັງເນາະ. ມີແຕ່ວ່າຊື້ໃນລະບົບຊື່ ລາຄາເທົ່າໃດ ລາຄາເທົ່າກັນກັບເຮົາຊື້ນີ້ແຫຼະ ຕ່າງແຕ່ວ່າເຮົາຊື້ມັນມີຜົນປະໂຫຍດກັບຄືນໄລຍະຍາວ. ຕົວຢ່າງຄືນ້ຳດື່ມແມ່ນບໍ່? ນ້ຳຫົວເສືອ ເບຍລາວ ຕ່າງໆ ມັນກໍມີຂອງມັນນີ້ ທຸກຕົວມັນກໍມີແຕ້ມ ມີຕ່າງໆຂອງມັນນະ ເພື່ອເກັບເປັນສະຫະກອນ. ສະນັ້ນ ຂ້າພະເຈົ້າຢູ່ກັບສະຫະກອນນີ້ສອນມາ ໂອ້ 18 ປີເນາະ. ແຕ່ວ່າຂອງເຮົາເວລາເປີດຕະຫຼາດ ເຮົາເປີດປຸ໋ຍ ເປີດປຸ໋ຍ ຊຸມນີ້ບໍ່ຕ້ອງອະທິບາຍເດ້ ມັນງ່າຍເນາະ ຢູ່ໃສກໍໄດ້. ບໍ່ມີຕິເນາະວ່າກິນມາມ່າຜິດກົດໝາຍ ບໍ່ມີເນາະ ມັນກໍບໍ່ມີນະ. ເຮົາກໍເລີຍບໍ່ໄດ້ເອົາມາໂຄສະນາເລື່ອງນັ້ນເນາະ. ເທື່ອນີ້ ເທື່ອທີສາມ ກໍເລີຍຕ້ອງເລົ່າໃຫ້ຟັງກ່ອນເດີ. ມັນຊິມີມາມ່າ ປາກະປ໋ອງ ເປັບຊີ ໂຄລາ ຈັ່ງຊີ້ ແປງສີຟອກ ຢາສີຟັນ ແລ້ວແຕ່ເນາະ. ເຮົາຊິມີຫຼາຍຢ່າງແບບນີ້. ຂ້າພະເຈົ້າກໍສອນແບບນີ້ມາຫຼາຍປີ ແລ້ວກໍມີສະຫະກອນແບບນີ້ ມີຮ້ານຄ້າລະດັບເມືອງ ລະດັບໝູ່ບ້ານ ລະດັບເຂດ ມັນມີເປັນຂັ້ນເປັນຂັ້ນໄປ ເຮັດຈັ່ງຊີ້ນະເນາະ. ສະນັ້ນ ອັນນີ້ຄືເຮົາມີສິນຄ້າພວກນີ້ກຸ່ມໄປເລີຍ. ສະນັ້ນ ຜູ້ໃດເປັນສະມາຊິກສະຫະກອນຊິເປັນຈັ່ງໃດ ທ່ານເບິ່ງຕົວນີ້ເດີ. ໜຶ່ງ ກໍຄືເວລາເຮົາເປີດບິນເປັນສະມາຊິກ ເຮົາຊື້ຫຍັງກໍໄດ້ ສິນຄ້າຂອງບໍລິສັດ ເຂົາຊິໃຫ້ເຮົາເປັນສະມາຊິກສະຫະກອນເລີຍ ຈັ່ງຊັ້ນນະ. ງ່າຍບໍ່ເດ? ບາງຄົນວ່າເສຍເງິນເຂົ້າບໍ່? ມີແຕ່ຊື້ຂອງຊື່ໆ ຊື້ສິນຄ້າທີ່ເປັນຂອງບໍລິສັດ ບໍ່ວ່າຈະເປັນປຸ໋ຍບໍ່ຫຍັງບໍ່ນະ ຄືເຮົາຊິຊື້ປຸ໋ຍ ຈອງປຸ໋ຍເໝືອນກັນ ເຮົາສາມາດ ເຂົາຊື້ປຸ໋ຍສອງສອບສາມສອບ ພໍເອົາຊື່ເປັນສະຫະກອນເລີຍໄດ້ບໍ່? ທ່ານກໍບອກຊື່ນາມສະກຸນມາ ເຂົາຊິຈົດໄວ້ ຈົດໄວ້ ຈົດໄວ້ ມາລອບໜ້າກໍເອົາແຕ່ຊື່ສະຫະກອນມານັ່ງລົມກັນເດ້ ມາກິນກາເຟລົມກັນ ເຂົາຊິເວົ້າເຖິງວ່າປະໂຫຍດຈັ່ງໃດ ຈັ່ງໃດ ຈັ່ງໃດ ເຮົາຈັ່ງລົມກັນອີກທີໜຶ່ງຫັ້ນນະ. ອັນນີ້ຄືເວົ້າສູ່ຟັງຄ່າວໆກ່ອນ ມັນຊິມີເຄືອຂ່າຍແບບນີ້ໃຫ້ເຮົາຟັງເດີ ກໍຄືທີ່ຜົນປະໂຫຍດຂອງເວລາເຮົາເປັນສະຫະກອນແລ້ວ ໜຶ່ງເນາະ ເວລາເຮົາຊື້ສິນຄ້າຕໍ່ໄປ ແມ່ນບໍລິສັດຈະໃຫ້ລາຄາພິເສດ ແລະ ມີລາຍໄດ້ກັບຄືນຕະຫຼອດຊີວິດ. ຊື້ທຸກຄັ້ງມັນມີແຕ້ມເກັບເງິນຄືນ ເກັບເງິນຄືນ ເກັບເງິນຄືນ ຊື້ມາມ່າ ປາກະປ໋ອງກໍແລ້ວແຕ່ ຊື້ຫຍັງກໍແລ້ວແຕ່ ມັນຊິມີເງິນເກັບຄືນ ເກັບຄືນ ເກັບຄືນ ດີກວ່າຊື້ຕະຫຼາດເດ້ເນາະ. ຊື້ຄືເກົ່າແຫຼະເນາະ ເຮົາບໍ່ໄດ້ຂໍເຂົາເດ້ ຊື້ຄືເກົ່າ ລາຄາເກົ່ານັ້ນແຫຼະທີ່ເຮົາຊື້ ແຕ່ມັນມີເງິນກັບຄືນ. ສອງກໍຄື ໄດ້ ເວລາເຮົາຂະຫຍາຍສະມາຊິກ ຢ່າງເຮົາຊວນໝູ່ຊວນຄູ່ມາຊື້ມາມ່າ ປາກະປ໋ອງນຳບໍລິສັດນີ້ນະ ຄວາມໝາຍ ເຮົາກໍມີຄ່າລິຂະສິດສະມາຊິກຕະຫຼອດຊີວິດ ມີໄດ໋ ມີຄ່າລິຂະສິດໃຫ້ເຮົາຕະຫຼອດຊີວິດ ສາມາດຂະຫຍາຍໄດ້ທົ່ວແຂວງສາລະວັນໄດ້ເລີຍຕໍ່ໄປເນາະ. ສາມ ເຮົາສາມາດສະສົມສະແຕັມຄະແນນຂອງມັນ ມັນຊິມີຄະແນນແຕ້ມໄວ້ ຄືເຮົາເຂົ້າເຊເວັ່ນນີ້ແຫຼະເນາະ. ແຕ່ວ່າໂຕນີ້ເຮົາສາມາດຮັບເງິນສະຫະກອນທຸກ 3 ເດືອນ, ທຸກ 6 ເດືອນ ແລ້ວກໍທຸກປີ, ເຊິ່ງເຂົາເອົາສະຫະກອນເບິດບໍລິສັດນີ້. ຕົວຢ່າງຄື ໂຕນີ້ເຂົາຈະຈ່າຍເລີ່ມຕົ້ນ 30 ເປີເຊັນ, ລາຍ 3 ເດືອນ 30 ເປີເຊັນ, ລາຍ 6 ເດືອນ 35 ເປີເຊັນ, ລາຍປີ 35 ເປີເຊັນ. ເຂົາຊິເອົາ ຕົວຢ່າງຄື ປີໜຶ່ງ ເບິດປີນີ້ເນາະ ສະຫະກອນບໍລິສັດທັງໝົດນີ້ ເຂົາຂະຫຍາຍໄປ ມີຍອດຂາຍຊະ 1 ລ້ານແຕ້ມຄະແນນມັນນະ ເຂົາເອົາ 35 ເປີເຊັນຂອງ 1 ລ້ານຄະແນນ ເປັນ 300,000 ຄະແນນນະ. 300,000 ຄະແນນນະ ເຂົາມາຫານເປັນເງິນ 300,000 ຄະແນນເທົ່າກັບ 300,000 ບາດຊີ້ນະ. ເຂົາກໍມາຫານຄົນໃນສະຫະກອນນະ ຖືກຈັກຄົນກໍປັນກັນຈັ່ງຊີ້ນະ. ໂດຍທີ່ເຮົາກໍມີແຕ່ໜ້າທີ່ຊື້ຂາຍໃນສະຫະກອນໄປຊື່ໆ ໂຕນີ້ເດີ. ແລະ ສີ່ ເວລາເຮົາເຂົ້າຮ່ວມສະຫະກອນແລ້ວ ບາດນີ້ບໍລິສັດຂອງເຮົານີ້ ກໍຄືວ່າຢູ່ໃນການດູແລຂອງບໍລິສັດ ກໍຄືເອີ້ນວ່າສະມາຄົມຊ່ວຍເຫຼືອພິເສດ. ກໍລະນີວ່າຢູ່ໃນສຳມະໂນຄົວເຮົາເກີດເສຍຊີວິດ ບໍ່ແມ່ນເຮົາເອງໄດ໋. ກໍລະນີວ່າໃນສຳມະໂນຄົວເຮົານະ ເສຍຊີວິດປຶບ ແມ່ນບໍລິສັດເຂົາຊິຊ່ວຍເຫຼືອເຮົາ 1 ລ້ານເຖິງ 5 ລ້ານກີບ ຈັ່ງຊັ້ນນະ. ກໍເສຍຢູ່ແລ້ວເນາະ ເຮົາບໍ່ມີໃຜຊ່ວຍ ເຮົາກໍຍັງເສຍເນາະ ຄົນຊິເສຍຢູ່ແລ້ວນະ. ແລ້ວກໍບໍ່ໄດ້ເອົາເງິນຫຍັງມາຈ່າຍຄືປະກັນໄພໃດ໋. ປະກັນໄພຈະຕ້ອງຈ່າຍຕ່ຳສຸດເດືອນໜຶ່ງ 65,000 ກີບ ຂອງເຮົາບໍ່ໄດ້ຈ່າຍ ມີແຕ່ວ່າຊື້ຂາຍ ຊື້ກິນ ຊື້ໃຊ້. ລະບົບ ເອີ້ນວ່າລະບົບເຮົານີ້ແມ່ນລະບົບຮັກສາລູກຄ້າ ເພື່ອບໍ່ໜີ. ຈະເປັນຫຍັງກໍວ່າແຕ່ກ່ອນມາ ເຈົ້າຊິບໍ່ໜີຄືກັບບໍລິສັດນັ້ນບໍ? ແຜນບໍລິສັດເຂົາມີລາຍລະອຽດກວ່າເຮົາຄິດອີກ. ນຳຢູ່ຫັ້ນແຫຼະກ່ອນ ນຳຢູ່ຫັ້ນ ແກ້ໃສ່ກັນກ່ອນ ແກ້ໃສ່ກັນກ່ອນ ແກ້ລະປຶບ ເຂົາມີລະບົບນີ້ ມັນຊິໜີຈັ່ງໃດ? ເພາະເຂົາມາຫາເຮົາທຸກເດືອນ. ຕໍ່ໄປແຮ່ງ ຄັນມີສະມາຊິກສະຫະກອນ ເຂົາມາຫາທຸກເດືອນ ເພາະວ່າມັນມີຄິວງານວ່າທຸກເດືອນວັນທີເທົ່ານີ້ ແມ່ນເຂົາຊິມາຫາສະມາຊິກສະຫະກອນເຂົາ ເພື່ອເອົາສິນຄ້າມາ ໝາກປາກະປ໋ອງ ຫຼືວ່າມັນມີກຸ່ມ ເດືອນ ຊິຮອດມື້ມັນແລ້ວ ແມ່ສັ່ງອັນນັ້ນ ແພມເພີດໃຫ້ຫຼານເຈົ້າແດ່ເດີ ຊີ້ ສັ່ງເລີຍ ບໍ່ສັ່ງກໍເອົາມາໃຫ້ເດີ ແລ້ວກໍຊື້ໃນລາຄາທີ່ເຂົາແຈ້ງມາ ລາຄາເທົ່າໃດ ເຮົາຊື້ໄດ້ກໍຕາມນັ້ນ ແຈ້ງເຂົາໄປ. ຄ້າຍໆວ່າເຂົາເອົາມາຈາກບໍລິສັດນຳເຂົ້າ ທີ່ບໍລິສັດເອົາມາແລ້ວນະ ມາໃຫ້ເຮົານະ ເຮົາກໍຈ່າຍເງິນຕາມນັ້ນ ມັນເຂົ້າສະຫະກອນ ມັນເປັນແບບຮ້ານຄ້າເຄື່ອນທີ່ ແຕ່ວ່າເຮົາມີສ່ວນຮ່ວມນຳ ດີບໍ່ນັ້ນ? ມັນເປັນຊັ້ນເດີ. ຂໍ້ທີຫ້າ ບາດນີ້ ໂຕນີ້ແມ່ນແຕ້ມທີ່ເຮົາຊື້ຂາຍນະ ມັນສາມາດເກັບເພື່ອແລກທ່ອງທ່ຽວພາຍໃນ ແລະ ຕ່າງປະເທດຟຣີທຸກໆເດືອນ. ເພາະສະນັ້ນໄປ ອາທິດກ່ອນໄປສາມລົດບັສ ສາມລົດບັສ ເມື່ອອາທິດກ່ອນໄປທ່ຽວກຸງເທບກັບຈັນທະບູລີນະ ກຳລັງມາກັນນີ້ແຫຼະ ມາກັນສາມລົດບັສເລີຍ ເຂົາໄປກັນ 135 ຄົນທຸກທ່ານ ໃນສະຫະກອນເດ້ ເຂົາໄປນຳກັນ ເມື່ອກີ້ກຳລັງມາກັນ. ນີ້ມັນມີທັງໝົດຢູ່ຫ້າຂໍ້ຫຼັກເນາະ ໂຕນີ້ນີ້ ຄືສະຫະກອນມັນສົ່ງແບບນີ້ເນາະ ຜູ້ໃດທີ່ໄດ້ເງື່ອນໄຂ ເຂົາກໍມີເສື້ອສະຫະກອນຫຍັງໃຫ້ເບິດ ເຂົາກໍມີໃຫ້ເຮົາ ເປັນຄົນຂອງເຮົາຊີ້ນະ ຈາກເຮົາຊື້ສິນຄ້າມາມ່າ ປາກະປ໋ອງ ເປັບຊີ ໂຄລາ ປົກກະຕິ. ແຕ່ລາຍລະອຽດມັນກໍຄື ເມື່ອເຮົາຊິເປັນສະມາຊິກສະຫະກອນແລ້ວ ເຮົາຈະຈັກວ່າບ້ານໜຶ່ງແມ່ນໃຜເປັນ ໃຜເປັນ ເຮົາຊິແຕ່ງຕັ້ງຫົວໜ້າໜ່ວຍ ເອີ້ນວ່າຫົວໜ້າໜ່ວຍຊິເປັນໃຜ ເຮົາກໍແລ້ວແຕ່ເພິ່ນສະດວກກັບເຮົາເນາະ. ສະນັ້ນມັນຊິມີເປີເຊັນໂຕນີ້ຄ່າວໆເດີ ໂຕນີ້ ແຕ່ວ່າຊິມາເວົ້າລອບໜ້າ ເອົາສະເພາະສະມາຊິກໜຶ່ງຄົນສອງຄົນກໍບໍ່ເປັນຫຍັງ ລົມກັນກ່ອນ. ກໍຄືມັນຊິມີເປີເຊັນແບບນີ້ ຂະຫຍາຍທຸລະກິດໄດ້ 100 ເປີເຊັນ ຊື້ເອງໄດ້ 200 ເປີເຊັນ ຈັ່ງຊີ້ນະ ມັນມີຊື້ເອງນະ ເຮົາກໍມີເງິນໃຫ້ຄືນ 200 ເປີເຊັນຂອງແຕ້ມສິນຄ້າເນາະ. ມັນມີບັກຫຼາຍນະ ໂຄງການ 3 ເດືອນຈ່າຍ 30 ເປີເຊັນຍອດລວມ ມັນມີຈັ່ງໃດນີ້ 6 ເດືອນຈ່າຍ 35 ເປີເຊັນ 1 ປີຈ່າຍອີກ 35 ເປີເຊັນ ເອົາມາປັນກັນຂອງຍອດລວມບໍລິສັດ ແລະ ໂຄງການຕ່າງໆ ມັນມີທັງໝົດຢູ່ເກົ້າໂຄງການ. ໂຕນີ້ດຽວຈັ່ງລົມກັນລາຍລະອຽດ ແຕ່ວ່າຕອນນີ້ມີແຕ່ວ່າຜູ້ໃດເພິ່ນຊິຮັບເລີຍເນາະ ມີແຕ່ວ່າໜ່ວຍງານເນາະ ຜູ້ໃດສັ່ງປຸ໋ຍ ຈອງປຸ໋ຍ ຊື່ຜູ້ໃດນະ ໃຫ້ເພິ່ນຈົດມາ ຈົດມາ ເພື່ອເຮົາຊິເອົາເຂົ້າສະຫະກອນ ເທົ່ານັ້ນແຫຼະ. ບໍ່ໄດ້ເສຍເງິນໃດ ມີແຕ່ຊື້ປຸ໋ຍປົກກະຕິເທົ່ານັ້ນແຫຼະ ຊື້ກາເຟປົກກະຕິແຫຼະ ແຕ່ລອບຜ່ານມາເຮົາບໍ່ໄດ້ນັບໃສ່ເດີ ນັບໃໝ່ແລ້ວບັດນີ້ ເຮົາບໍ່ໄດ້ເອົາເນາະ ລອບກ່ອນ ເຮົາບໍ່ໄດ້ເອົາສະມາຊິກເດ້ ເຮົາຂາຍຊື່ໆ ລອບກ່ອນນະ ຢາກໃຫ້ເຮົາໃຊ້ກ່ອນ ຄັນໃຊ້ຊື້ຊ້ຳໄດ້ ສະແດງວ່າເຮົາກໍມີຄວາມຫວັງກັບມັນ ເພາະຊິຊື້ຢູ່ແລ້ວນະ ປະມານນັ້ນເນາະ. ນີ້ເພື່ອນ ສະນັ້ນໂຕນີ້ຄືສິນຄ້າເຮົາສະໜັບສະໜູນ ມັນມີເບິດເລີຍ ແລະ ສ່ວນເຮົາເປັນສະມາຊິກສະຫະກອນນີ້ ເຂົາຈະບໍ່ເອົາສິນຄ້າພວກນີ້ມາເປັນສະມາຊິກເດີ ໂຕນີ້ມັນຊື້ໃນສະຫະກອນ ເປັນສະມາຊິກມັນຊື້ໃນສິນຄ້າຂອງບໍລິສັດ ກໍຄືທີ່ເຮົາເຫັນນີ້ ແລ້ວແຕ່ກາເຟບໍ່ ປຸ໋ຍບໍ່ ຕ່າງໆ ນີ້ຄືເອີ້ນວ່າຊື້ແລ້ວເປັນສະຫະກອນ ຊື້ອັນໜຶ່ງກໍເປັນໄດ້ ຊື້ສອງອັນກໍເປັນໄດ້ ແລ້ວແຕ່ເຮົາ ບໍ່ເປັນຫຍັງເນາະ. ປະມານນີ້. ຫຼັງຈາກນັ້ນແລ້ວ ເຮົາຈະມາລົມອີກທີໜຶ່ງວ່າໃຜເປັນຫົວໜ້າໜ່ວຍ ແລ້ວເຮົາກໍລົມກັນສີ່ຫ້າຄົນກ່ອນ ວາງແຜນກັນວ່າປະໂຫຍດນີ້ເຮັດຈັ່ງໃດ ຈະຂັ້ນຕອນຕໍ່ໄປ ມັນຊິມີປຶ້ມຕິດຕາມໃຫ້ທຸກທ່ານໃນມືອີກຕ່າງຫາກ ໃນຖານະນີ້ເນາະ. ນີ້ເຮົາມີນີ້ ອັນນີ້ແມ່ນຢູ່ນະຄອນຫຼວງວຽງຈັນ ສຳນັກງານຫຼັກເຮົາເນາະ ມັນຊິມີມິນິມາດແບບນີ້ເດີ ນີ້ເດີ ຮັບສະມາຊິກຈັ່ງຊີ້ນະ ມັນຊິມີແບບນີ້ ແຕ່ລະຈຸດ ເຮົາມີ 10 ສາຂາໃນປະເທດລາວ ໂຕນີ້ເທົ່ານີ້ ເປັນແບບນີ້. ມັນຈະເປັນຮ້ານຄ້າແບບນີ້ ນີ້ເຂົາ ຮູບເຂົາເຮັດທັງໝົດນີ້ນະ ຕ່າງໆພ້ອມ. ອັນນີ້ຄືເວົ້າເຖິງຄຶ່ງສະຫະກອນວ່າຊັ້ນເນາະ ອັນນີ້ຄືວ່າ ແຕ່ວ່າສ່ວນສິນຄ້າເຮົາກໍມີຫຼາກຫຼາຍ. ໂຕນີ້ມັນມີກາເຟ ເຮົາກໍຈັກກັນຢູ່ແລ້ວເນາະ ດຽວເພິ່ນໃຫ້ຊີມ. ໂຕນີ້ນີ້ແມ່ນແກ້ປວດໂຕນີ້ເດີ ໂຕນີ້ດຽວຊິອະທິບາຍສຸດທ້າຍໃຫ້ຟັງ. ໂຕນີ້ແມ່ນແກ້ປວດ ປວດຂໍ້ປວດເຂົ່າ ເຈັບຕົນເຈັບໂຕ ເປັນໂລກກະເພາະຈັ່ງຊີ້ນະ ເປັນປະດົງຂໍ້ປະດົງເຂົ່າຊີ້ ມັນມີໃຫ້ພ້ອມໄດ໋. ໂຕນີ້ກາເຟນີ້ເດີ ກາເຟຄືກັນ ແບບດຽວກັບ ແຕ່ວ່າໂຕນີ້ເນັ້ນແກ້ປວດ ປວດຂໍ້ປວດເຂົ່າ ເຈັບແຂນເຈັບຂາ ລຸກກະໂອຍ ນັ່ງກະໂອຍ ໂຕນີ້ນີ້ ມັນຊິແກ້ໂຕນັ້ນ. ໂຕນີ້ມີຕາກັບບຳລຸງປະສາດ ເຮົາເຮັດມາ ມັນມີຫຼາຍດ້ານ ເຮົາມີສິນຄ້າຢູ່ ໂອ້ ເປັນໝື່ນລາຍການພຸ້ນເນາະ ແຕ່ວ່າສະເພາະທີ່ວ່າສິນຄ້າບໍລິສັດມີຢູ່ປະມານ 20 ລາຍການ ແຕ່ວ່າສິນຄ້າອື່ນໆມີຢູ່ໝື່ນລາຍການ ຫຼາຍ ເຮົາບໍ່ໄດ້ຫອບມາເດ້. ຈະວ່າບໍລິສັດເຮົາເປັນຫຍັງຄືມາບໍ່ແລ້ວຈັກເທື່ອ ເຮົາຫາໄດ້ວ່າໄປບ້ານໃດຄົບສາມເທື່ອ ແລ້ວເຮົາຊິລົງເລື່ອງສະຫະກອນ. ຕອນນີ້ນີ້ບ້ານສະພາດນີ້ເຮົາລົງແລ້ວ ສະພາດນີ້ເປັນລະ 20 ຄົນ. ຕອນນີ້ຍັງນັດມື້ໄປອັນນັ້ນ ໄປສະເພາະປະຊຸມກັບສະຫະກອນ ຮອບກ່ອນ ພໍດີ 20 ຄົນນະ ເພິ່ນເປັນ ເພິ່ນຊື້ຂອງເດ້ ແລ້ວກຳລັງຈະຊິລົງເລື່ອງຜົນປະໂຫຍດຂອງສະຫະກອນເນາະ. ໂອເຄ ອັນນີ້ຄ່າວໆເດີ ເພິ່ນຊິມກາເຟໄປກ່ອນ ລົງໄປກ່ອນເດີເນາະ. ໂອເຄ ທີນີ້ຜູ້ໃດຄິດວ່າ ເອົາ ຢາກໄດ້ສະຫະກອນຕ່າງໆ ກໍຈັ່ງຄິດໄວ້ວ່າຊິຊື້ກາເຟ ເຮົາກໍໃຫ້ເປັນ ແຕ່ວ່າໃຫ້ຈົດຊື່ນາມສະກຸນເດີ ຈົດຊື່ນາມສະກຸນ ຈົດຊື່ນາມສະກຸນ. ຄັນເຮົາຊື້ຊື່ໆ ບໍ່ຈົດຊື່ ກໍສະແດງວ່າເຮົາກໍບໍ່ມີຊື່ໃນສະຫະກອນ ແຕ່ເຮົາຕ້ອງຈຳຍອມເປັນເດ້. ເພາະເຂົາຊິມີໃບໃຫ້ເຮົາຂຽນອີກ ຕອນມີຊື່ນາມສະກຸນ ມີເບີໂທແຮ່ງດີ ເພາະເວລາເຮົາມາຮອບໜ້າ ເຮົາມາຫາຫົວໜ້າໜ່ວຍ ຈະບໍ່ລົມຢູ່ວັດໄດ້ບັດນີ້ ລົມກັບຫົວໜ້າໜ່ວຍເລີຍ ຢູ່ເຮືອນຫົວໜ້າໜ່ວຍກໍໄດ້ ຫົວໜ້າໜ່ວຍຕົວແທນບໍລິສັດນະ. ແລ້ວເຮົາລົມນັ່ງຢູ່ສີ່ຫ້າຄົນ 10 ຄົນກໍແລ້ວແຕ່ ນັ່ງໂສກັນ ແລ້ວເຮົາຢາກໄດ້ຂອງ ເຮົາເອົາສິນຄ້າມາໃຫ້ຊີ້ນະ. ຢາກໄດ້ມາມ່າ ຢາກໄດ້ປາກະປ໋ອງ ຢາກໄດ້ນ້ຳປາ ຢາກໄດ້ອີ່ຫຍັງກໍແລ້ວແຕ່ເນາະ ທີ່ບໍລິສັດມີ ເຮົາກໍເອົາມາໃຫ້ເຈົ້າ ເຈົ້າກໍຈ່າຍເງິນຊື້ປົກກະຕິນັ້ນແຫຼະ. ປະມານນັ້ນເນາະ ມັນມີແບບນັ້ນເນາະ ເລົ່າໃຫ້ຟັງປະມານນັ້ນກ່ອນ ສະດວກເຮົາ. ໂອເຄນະເນາະ. ທີນີ້ມາເບິ່ງຮູບແບບຂອງບໍລິສັດເຮົາຊະເນາະ ກໍຄືເວລາເຮົາລົງໂຄສະນາ ເຜີຍແຜ່ໂຄສະນານີ້ແລ້ວກໍແຕ່ວ່າເນາະ ສ່ວນຫຼາຍຄືເຮົາຊິໃຫ້ຄວາມຮູ້ກ່ອນຂາຍສິນຄ້າ. ບາງຄົນກໍຊິບອກວ່າ ຄືບໍ່ຂາຍກ່ອນ ຂາຍແລ້ວກໍແລ້ວ. ເຮົາບໍ່ແມ່ນພໍ່ຄ້າແນວນັ້ນ ເຮົາຕ້ອງການຢູ່ນຳເຈົ້າຍາວນານເນາະ ມີບັນຫາຫຍັງແກ້ຊ່ອຍກັນ ທຸກຢ່າງມັນມີບັນຫາເບິດ ຂະໜາດຜົວເມຍເອົາກັນຍັງມີເນາະ ມັນກໍມີເບິດ ແຕ່ເຮົາຊິຢູ່ຈັ່ງໃດ ສ້າງເຫດຜົນຜູ້ຢູ່ນຳກັນ ເຮົາກໍຕ້ອງມາເລື້ອຍໆ ເລື້ອຍໆ ມາຈົນບໍ່ໃຫ້ເບື່ອເນາະ ບໍ່ແມ່ນມາຈົນເບື່ອ ເຮົາບໍ່ຢາກໃຫ້ເບື່ອກັນ ປະມານນັ້ນລະ. ສະນັ້ນທຸກທ່ານເນາະ ຂ້າພະເຈົ້ານີ້ຮຽນຮູ້ນີ້ມາ ກໍຈົບມາຈາກຕ່າງປະເທດ ກໍຄືໂຄງການສະຫະກອນນີ້ກໍຈົບມາໝົດເລີຍ ກໍບໍ່ວ່າຈະເປັນເລື່ອງປຸ໋ຍ ບໍ່ວ່າຈະຫຍັງກໍຕາມ ກໍເລີຍວ່າເຮັດຈັ່ງໃດຊິມີຜົນປະໂຫຍດຮ່ວມກັນ. ຄົນບ້ານເຮົາຊື້ມາມ່າປາກະປ໋ອງກໍຊື້ຜ່ານປະເທດພຸ້ນຢູ່ແລ້ວ ຊື້ມາແລ້ວເຮົາກໍຈ່າຍເງິນໃຫ້ເຂົາຮ້ານຄືເກົ່າຫັ້ນນະ. ເປັນຫຍັງມັນຄືບໍ່ມີເກີດຄວາມຮັກໃຄ່ກັນ? ສະຫະກອນບ້ານກໍມີບໍ່? ມີຢູ່ ແຕ່ບໍ່ເກີດ ເກີດບໍ່ສຸດຈັກເທື່ອຫັ້ນນະ. ຄິດວ່າຈັ່ງໃດມັນຊິເກີດຜົນປະໂຫຍດແບບນີ້? ຂ້າພະເຈົ້າເລີຍໄປຕິດຕໍ່ບໍລິສັດນຳເຂົ້າຫຼາຍໆບໍລິສັດ ນຳເຂົ້າແປ້ງນົວ ນຳເຂົ້າປາກະປ໋ອງ ນຳເຂົ້າຕ່າງໆ ມາເປັນຮູບແບບຂອງເຮົາ ແລະເຮົາເປັນຕົວຈັດຈຳໜ່າຍຈາກເຂົາ ໂດຍທີ່ເອົາສິນຄ້າຈາກບໍລິສັດນຳເຂົ້າລົງສູ່ພໍ່ແມ່ປະຊາຊົນ ເອົາສິນຄ້າທີ່ເຂົາຈັດຢູ່ແລ້ວ ພາສີນຳເຂົ້າເຂົາຈ່າຍມາເບິດແລ້ວຊີ້ນະ ເຮົາກໍຊື້ຂາຍຂອງເຮົາປົກກະຕິ ແຕ່ວ່າຜົນປະໂຫຍດກັບຄືນຈັ່ງຊີ້ນະ. ເຂົາຈະເປັນຕົວກາງຕົງນີ້ ໂດຍທີ່ເຮົານຳໜ້າພາທາງໂດຍປຸ໋ຍເກົ່າກະເສດນາໂນເດີທຸກທ່ານ. ເກົ່າກະເສດນາໂນນຳເຂົ້າຕະຫຼອດເດີທ່ານເນາະ ນຳເຂົ້າບໍ່ເຊົາຈັກເທື່ອ. ມື້ວານນີ້ກໍສະຫວັນນະເຂດໜຶ່ງພວງທ່ານ ມື້ນີ້ອອກຈາກໂຮງງານຕົງສາລະວັນອີກໜຶ່ງພວງທ່ານເນາະ ທີ່ຈະລົງນີ້ ສາລະວັນ ເພິ່ນກະຈາຍໄປຮອບນີ້ກໍມີວາປີ ມີເມືອງສາລະວັນ ແລ້ວກໍເມືອງໂຂງ ສາມເມືອງເນາະ ແຕ່ວ່າເມືອງເລົ່າງາມລົງໄປແລ້ວ 64 ຕັນເນາະ ລຽບຮ້ອຍເບິດແລ້ວທ່ານເນາະ. ສະນັ້ນຕົງນີ້ເນາະ ເກົ່າກະເສດນາໂນ ເຮົາລົງທຸກຄັ້ງກະອີງຕາມນີ້ແຫຼະ ໃບແຈ້ງການ ເຮົາຕ້ອງຂໍອະນຸຍາດເດ້ທ່ານເນາະ ເພາະວ່າຄັນຊິລົງກໍຊິຂໍອະນຸຍາດເພິ່ນເບິດເລີຍ. ແຕ່ຕໍ່ໄປແມ່ນລົງກັບຕົວແທນ ອັນນີ້ບໍ່ຍາກແລ້ວບັດນີ້ ເພາະເຮົາມີໜ່ວຍງານແລ້ວເດ້ ກໍລົງກັບໜ່ວຍງານ ເອົາມາມ່າປາກະປ໋ອງມາສົ່ງ ກໍເປັນການຄ້າຂາຍໂດຍທີ່ຮັກສາຄົນໃນລະບົບບັດນີ້ທ່ານເນາະ ປະມານນັ້ນທ່ານເນາະ. ສະນັ້ນ ໂອເຄ ທ່ານ ເລື່ອງປຸ໋ຍທ່ານເນາະ ປຸ໋ຍເຮົາກໍພໍເຂົ້າໃຈຢູ່ແລ້ວວ່າປຸ໋ຍເຮົາເປັນຈັ່ງໃດ. ປຸ໋ຍເຮົານີ້ເປັນປຸ໋ຍ ເອົາງ່າຍຊະ ຈົດໂຄສະນາມາໃນນາມປັບປຸງດິນ ທ່ານເນາະ ປຸ໋ຍເມັດເດີ ຈົດໂຄສະນາມາໃນນາມປັບປຸງດິນ ເຮັດໃຫ້ດິນສົມບູນ ເຮັດໃຫ້ດິນນີ້ແຂງແຮງ ເຮັດໃຫ້ດິນທີ່ມັນເສື່ອມ ມັນໂຊມ ມັນເສຍ. ຄັນເປັນຄົນປົວກໍແມ່ນປົວຕັບຫັ້ນນະ ຄ້າຍໆຊັ້ນນະ ຕັບເຮົາກິນເຫຼົ້າຫຼາຍ ກິນສານພິດຫຼາຍ ກິນຫຍັງລົງໄປຫຼາຍ ເຮັດໃຫ້ຕັບມັນບໍ່ແຂງແຮງ ຕັບອ່ອນເພຍ ແລ້ວກໍຕົວນີ້ມັນຟື້ນຟູ ລັກສະນະເໝືອນກັນນະທ່ານເນາະ. ສະນັ້ນ ຂອງເຮົານີ້ຈະເນັ້ນໄປທາງດິນເປັນຕົວຫຼາຍ ເພາະວ່າສ່ວນໝາກ ສ່ວນຜົນ ສ່ວນຫຍັງຕ່າງໆ ມັນມີໃນຕົວເອງມັນຢູ່ແລ້ວວ່າຊັ້ນເນາະ. ແຕ່ວ່າຂອງເຮົາຈະເປັນປຸ໋ຍລວມເດີ ລວມສູດບ່ອນຫຍັງ ເນັ້ນໃຫ້ພໍ່ແມ່ປະຢັດເນາະ. ປະຢັດຈັ່ງໃດ? ຈາກຖ້າເຮົາຊິໃຊ້ສູດປຸ໋ຍອື່ນໆ ມັນກໍໃຊ້ຫຼາຍ ເຮົາໃຊ້ປຸ໋ຍເຮົານີ້ຫຍໍ້ສູດລົງ. ແລ້ວຕົວຢ່າງຄືປຸ໋ຍອື່ນໆ ປຸ໋ຍເຄມີນີ້ ກໍຕາມສູດຫຼັກຂອງປຸ໋ຍ ກໍຄື 50 ກິໂລກຣາມ ເຂົາໃຫ້ໃຊ້ຢູ່ 1 ໄຮ່. ບັດນີ້ເຮັກຕາໜຶ່ງມີ 6 ໄຮ່ກັບ 1 ງານ ນັ້ນກໍໝາຍຄວາມວ່າເຮັກຕາໜຶ່ງເຂົາໃຫ້ໃຊ້ຢູ່ 6 ກະສອບຕໍ່ 1 ສູດ ຖ້າເປັນປຸ໋ຍອື່ນໆ ປຸ໋ຍເຄມີ ອັນນີ້ຫຼັກສາກົນ. ແຕ່ບ້ານເຮົາມາໃສ່ຕາມເຮົາເອງເນາະ ແຕ່ຂອງເຮົານີ້ໃສ່ເຄິ່ງໜຶ່ງຂອງຫຼັກສາກົນ ກໍຄືປຸ໋ຍ 1 ເຮັກຕາໜຶ່ງ 6 ກະສອບ ຂອງເຮົາໃສ່ແຕ່ 3 ພໍ ຈັ່ງຊັ້ນນະ. ເອີ້ນວ່າເຮັດສູດມາໃຫ້ມັນເຂັ້ມຕົວນັ້ນຂຶ້ນມາ ປະມານນັ້ນເນາະ. ສະນັ້ນຂອງເຮົາຈຶ່ງ ເຮົາປູກພືດຊະນິດໃດ ປູກເອົາຮາກ ປູກເອົາລົນຕົ້ນ ປູກເອົາໃບ ປູກເອົາຂຽວ ປູກເອົາດອກ ປູກຜົນ ມັນມີໃຫ້ໝົດເລີຍທ່ານເນາະ ຢູ່ໃນອັນດຽວ 50 ກິໂລກຣາມທ່ານເນາະ. ຕົງນີ້ນີ້ຊ່ວຍເຮົາໄດ້ໃຊ້ກັນ. ອັນນີ້ເວລາລົງດິນໄປແລ້ວ ຂີ້ກະເດືອນມັນຊິກັບຄືນ ໃຫ້ເຂົ້າໃຈຊີ້ກ່ອນ ເພາະຫຍັງ ມັນປັບປຸງດິນ. ແຕ່ດິນໃດ ບາງຄົນວ່າໃຊ້ ມັນມີຖືກດິນກັບບໍ່ຖືກດິນບໍ່? ຄັນວ່າລົງກໍຖືກດິນເບິດເດີ ແຕ່ວ່າມັນດີໄວດີຊ້າອີກແບບໜຶ່ງ. ບາງຄົນ ອ້າວ ມັນໄວຊ້າຕ່າງກັນຈັ່ງໃດ ເປັນຈັ່ງຊີ້. ຄືຄົນເຮົານີ້ນະ ພະຍາດໃນຕັບຫຼາຍດອກ ພິດໃນຕັບຫຼາຍ ເຮົາຊິກິນຢາໄລ່ສານພິດ ມັນຄືກັບວ່າບາງຄົນກໍ 7 ມື້ດີ ບາງຄົນກໍເດືອນໜຶ່ງດີ ບາງຄົນ 3 ເດືອນດີ ບາງຄົນ 4 ເດືອນດີ. ເປັນຫຍັງ? ເພາະວ່າພິດໃນຕັບມັນຫຼາຍຕ່າງກັນ. ຄືກັນກັບດິນເຮົານີ້ ອັນໃດທີ່ເປັນເຄມີ ໜຶ່ງ ຖ້າວ່າເຄມີເຮົາເຄີຍໃຊ້ຜ່ານມາຫຼາຍປີ ມັນສະສົມຫຼາຍ ອັນນີ້ມັນໃຊ້ເວລາ ເພາະວ່າເວລາມັນລົງດິນປຶບ ມັນໄລ່ເຄມີກ່ອນ ມັນຈະບໍ່ໃຫ້ພືດກ່ອນໃດ໋. ຖ້າເປັນປຸ໋ຍເມັດນະ ມັນຈະໄລ່ເຄມີ ໄລ່ເຄມີອອກ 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 ແລ້ວກໍດຶງ ແລ້ວກໍຕົວຢ່າງຄືຕົວສ່ວນເກີນມັນຫາຍໄປ ມັນປະແຕ່ສ່ວນທີ່ 5% ທີ່ພືດຕ້ອງການໄວ້. ຂໍ້ໜຶ່ງກ່ອນ. ສອງ ຖ້າດິນໃດຈືດ ດິນໃດຊືດ ດິນໃດແບບອາຫານມັນເບິດ ມັນກໍຕ້ອງເຕີມອາຫານລົງໄປ. ເອີ້ນວ່າມັນຈະຕັດສ່ວນຂາດນະ ເພີ່ມ ອັນນັ້ນ ມັນຈະຕັດສ່ວນທີ່ມັນເກີນ ວ່າຊັ້ນຊະ ຕົວໃດຂາດມັນຊິເພີ່ມເຂົ້າໄປ. ສະນັ້ນເນາະ ມັນຈະບໍ່ຄືປຸ໋ຍເຄມີ. ປຸ໋ຍເຄມີເວລາເຮົາຫວ່ານໄປປຶບນີ້ ມັນບໍ່ສົນໃຈລະ ມັນຈະສົນໃຈແຕ່ວ່າ ໂຕໃດທີ່ເຫຼືອຈາກດິນຫັ້ນນະ ມັນຈະໄປໃຫ້ພືດເລີຍ. ແຕ່ວ່າພໍມັນໃຊ້ຫຼາຍໄປແລ້ວ ມັນເກີນ ມັນຈະແພ້ດິນຊື່ໆ. ພໍແພ້ດິນ ແປວ່າທຸກໆ 3 ປີຈະຕ້ອງໄດ້ເພີ່ມປຸ໋ຍ, ຖ້າບໍ່ເພີ່ມປຸ໋ຍຈະຕ້ອງໄດ້ປ່ຽນປຸ໋ຍ. ອັນນີ້ຄືກົດຂອງປຸ໋ຍເຄມີແຕກຕ່າງກັນ ວ່າຊັ້ນເນາະ. ຂອງເຮົານີ້ເນັ້ນໃຫ້ພວກເຮົາໄດ້ລົດຕົ້ນທຶນ ເພີ່ມຜົນຜະລິດຈັ່ງໃດ ກໍຄືລາຄາມັນນີ້ ເຮົາສົ່ງໃນລາຄາທີ່ເອີ້ນວ່າ ຕ່ຳກວ່າ ເອີ້ນວ່າຕ່ຳກວ່າປຸ໋ຍເຄມີ ຂໍ້ໜຶ່ງ. ຂໍ້ທີສອງ ກໍຄືມັນປະຢັດປຸ໋ຍເຄມີລົງເນາະ. ບາງຄົນບໍ່ແຈບໃຈ ສາມາດປະສົມປຸ໋ຍເຄມີໄດ້ 1 ຕໍ່ 5 ບໍ່ເປັນຫຍັງ ເພາະເຮົາເອົາທາດອາຫານໃຫ້ກັບພືດ. ເຮົາບໍ່ໄດ້ຊື້ວ່າປຸ໋ຍເດີ ເຮົາຂາຍທາດອາຫານໃຫ້ກັບພືດ ຂາຍອາຫານໃຫ້ພືດກິນ ເອົາຊີ້ຊະ. ແຕ່ບ້ານເຮົາ ຄັນວ່າມີຫຍັງກໍຕາມທີ່ພືດກິນ ເຂົາເອີ້ນປຸ໋ຍນະ. ທີ່ຈິງພາສາມັນກໍຜິດເດ້ ພາສາກໍຜິດເນາະ ພາສາມັນເອີ້ນວ່າຝຸ່ນນັ້ນແຫຼະ ເອົາງ່າຍໆຊະບ້ານເຮົາເນາະ. ສະນັ້ນນະເນາະ ປຸ໋ຍເຮົາກໍເໝືອນກັບນ້ຳນັ້ນແຫຼະເນາະ. ບາງຄົນວ່າກາມັນຄືຫຼາຍແທ້ ກາແບບນ້ຳເດີ. ບັດນ້ຳນີ້ເຮົາຊື້ຫຼາຍກາກິນໄດ້ ປ່ຽນກາກິນໄດ້ ເພາະເຮົາຈັກວ່າຂ້າງໃນມັນຄືນ້ຳ. ບັດປຸ໋ຍເປັນຫຍັງເຮົາຈັ່ງມັກຊື້ແຕ່ກາເດີມໆໆ ເພາະວ່າເຮົາບໍ່ຈັກວ່າຂ້າງໃນປຸ໋ຍຄືອີ່ຫຍັງ. ເຮົາຈັກແຕ່ວ່າຂ້ອຍເຄີຍໃຊ້ໂຕນີ້ຫັ້ນນະ ຂ້ອຍເຄີຍໃຊ້ເຮົາກໍຊື້ ຊື້ໃຊ້ກໍຊື້. ທີ່ຈິງຄັນເຮົາເຂົ້າໃຈວ່າປຸ໋ຍຂ້າງໃນຄືອີ່ຫຍັງ ເຮົາປ່ຽນກາໄດ້ເດີ ບໍ່ເປັນຫຍັງ. ເພາະວ່າກາແປວ່າບໍລິສັດ ບໍລິສັດແປວ່າກາ. ສະນັ້ນໂຕໃດກໍຢ່າ ແບບເຫຼົ້າລະ ຊິເຫຼົ້າກາເມືອງຄົງ ຫຼືເຫຼົ້າກາຫຍັງບໍ່ຈັກ ວ່າຊັ້ນເດ້ ຊື້ໄດ້ໝົດ ກິນເມົາຄືເກົ່າ ຫັ້ນນະ. ແຕ່ເປັນຫຍັງກາມັນຄືດັງ? ເອົາ ຂອງເຂົາໂຄສະນາເນາະ ເຈົ້າຄືກັນ ຕອນນັ້ນມັນດັງເພາະເຂົາໂຄສະນາ ມັນເລີຍດັງ. ເຮົາກໍເລີຍເຊື່ອໝັ້ນໃຈໂຄສະນາ ແລ້ວມັນເຫຼົ້າຕ່າງໆກໍເໝືອນກັນ ເຫັນບໍ່? ປຸ໋ຍມັນມີຫຼາຍແບບນະເດີ ຫຼາຍແບບຫຼາຍສີ. ບາງຄົນວ່າມັນຄືຫຼາຍແທ້ ປະເທດໄທມີຢູ່ແສນກາ ເບິດປະເທດໄທມີຢູ່ແສນກວ່າກາ. ທ່ານເຫັນເຂົາມາຂາຍຄືຫຼາຍແທ້ ບໍ່ທັນຫຼາຍເດີ. ທ່ານໄປນັ່ງເບິ່ງໂຮງງານກໍໄດ້ ໜ້າໂຮງງານດຽວນີ້ ຕອນເຊົ້າອອກມາ 10 ພວງ ຄົນລະສີ ຄົນລະກາ. ຕອນບ່າຍມາອີກ ຄົນລະສີ ຄົນລະກາ. ໂຮງງານດຽວເຂົາຍັງບໍ່ຜະລິດກາດຽວ ມັນຫຼາຍກາ. ເຂົ້າໃຈຊີ້ກ່ອນຊະ ກາແປວ່າບໍລິສັດ ທຸກທ່ານເດີ ໃຫ້ເຂົ້າໃຈຊີ້. ສະນັ້ນ ປຸ໋ຍມັນມີທັງໝົດຢູ່ໃນໂລກນີ້ ມີປຸ໋ຍຈັກແບບ? ມີປຸ໋ຍຫົກກຸ່ມເດີ ເອົາຄວາມຮູ້ໄວ້ທ່ານເນາະ. ຫົກກຸ່ມຈັ່ງໃດ? ປຸ໋ຍອັນດັບແລກໃນໂລກນີ້ມີ ເອີ້ນວ່າປຸ໋ຍອິນຊີ. ອິນຊີມາຈາກໃສ? ມາຈາກປຸ໋ຍໝັກ ປຸ໋ຍຄອກ ມູນພືດ ມູນສັດ ຊາກພືດ ຊາກສັດ ຊາກນ້ຳຕານ ຊາກອ້ອຍ. ແຕ່ປູ່ ແຕ່ພໍ່ ແຕ່ແມ່ 30 40 50 ປີກ່ອນ ເຂົາກໍມີແຕ່ຕົວນີ້ແຫຼະ ບໍ່ມີຕົວອື່ນ. ບັດພໍຕົວນີ້ເນາະ ບ້ານເມືອງເຮັດຕົວນີ້ ຕໍ່ມາກະສິກຳຈະເລີນຂຶ້ນ ບ້ານເມືອງຈະເລີນ ສົ່ງກັນໄປຮຽນ ສົ່ງກັນໄປຮຽນ ກໍເລີຍວ່າກະສິກຳສາມາດຜະລິດ ຊີວະພາບນ້ຳຂຶ້ນມາ ຈາກເອົາ EM ມາປະສົມ ລາຄາຖືກລົງ. ປານນັ້ນສອງອັນນີ້ຍັງບໍ່ທັນໃຈ ສຸດທ້າຍມາ ວິທະຍາສາດຄິດຄົ້ນປຸ໋ຍເຄມີມາ. ປຸ໋ຍເຄມີເປັນເມັດເບົາງ່າຍ ຫວ່ານປຶບຂຶ້ນປັບ ເຂົາວ່ານະ. ທຳອິດມັນກໍເຮັດມາ ປຸ໋ຍເຄມີມັນຈະມີສູດເດີ ສູດຂ້າງກະສອບ ຂ້າງກະເປົາ ສູດ 15 15 15 16 20 16 ກໍສູດ ແລ້ວແຕ່. ອັນນີ້ເອີ້ນວ່າປຸ໋ຍເຄມີ. ປຸ໋ຍເຄມີມາໃໝ່ໆນີ້ທຸກທ່ານເນາະ ປະຊາຊົນກໍບໍ່ເຄີຍໃຊ້ດອກເນາະ ມາໃໝ່ກໍບໍ່ຈັກ. ທາງພາກລັດເພິ່ນກໍສົ່ງເສີມໃຫ້ໃຊ້ ໃຫ້ໃຊ້ ໃຫ້ໃຊ້ເນາະ. ບັດໃຊ້ມາ 30 ປີ ຄຸມນີ້ບອກວ່າຈັ່ງໃດ? ລະດົມກັນໃຫ້ລົດລົງ ໃຫ້ລົດລົງ ໃຫ້ລົດລົງ ວ່າໃຫ້ເຂົ້າໃຈຈັ່ງຊີ້ນະ. ໂຕນີ້ມັນມາແກ້ຕົວໃດ? ປຸ໋ຍເຄມີມັນມາແກ້ໃຫ້ຄວາມໄວຈາກຊີວະພາບນ້ຳ ຈາກອິນຊີສະໄໝກ່ອນ. ເພາະວ່າອິນຊີຄູ່ມື້ນີ້ຫາປຸ໋ຍໝັກຄົນກໍຂີ້ຄ້ານແລ້ວ ບໍ່ໄປເຮັດດອກເນາະ. ປຸ໋ຍຄອກກໍບໍ່ມີແມ່ນບໍ່? ມູນສັດກໍບໍ່ມີແລ້ວ ມີແຕ່ມູນອີແຕນ ລົດໄຖ ເຫັນບໍ່? ຊາກພືດ ມັນບໍ່ເຮັດນະຄູ່ມື້ນີ້. ເຂົາເລີຍຫັນມາເປັນເຄມີຢ່າງດຽວ ເພາະເຄມີຢ່າງດຽວ ມັນມີປະລິມານໃນການໃຊ້. ເຂົາໃຫ້ໃຊ້ພືດມັນກິນເຄມີແຕ່ 5 ເປີເຊັນ ສ່ວນທີ່ເຫຼືອມັນອາໄສຈາກຊີວະພາບນ້ຳກັບອິນຊີປົກກະຕິ. ບ້ານເຮົາບໍ່ໃຊ້ ໃຊ້ຕອນນີ້ປະຈຳ ປະຈຳ ເຮັດໃຫ້ດິນມັນເສື່ອມ ດິນມັນໂຊມ ດິນມັນເສຍ ສຸຂະພາບດິນບໍ່ໄດ້ ອາຫານຈືດຊືດເບິດທຸກຢ່າງ. ບັດນີ້ເພິ່ນຈຶ່ງລະດົມໃໝ່ ມັນກໍເລີຍມີປຸ໋ຍອື່ນໆຕາມມາ. ບັດນີ້ຫຼັງຈາກທີ່ເຄມີເຮັດໃຫ້ດິນມີບັນຫາ ດິນເສື່ອມໂຊມມີບັນຫາ ມັນຈັ່ງມີສານປັບປຸງດິນມາ ມັນຈັ່ງມີທາດອາຫານຮອງກະເສີມ. ເພື່ອຫຍັງ? ເພື່ອປະສົມກັນ ເພື່ອມາເຕີມໃຫ້ດິນມີອາຫານຄືສະໄໝກ່ອນ. ເຫັນບໍ່? ຕໍ່ມາມີຮອກໂມນ ຮອກໂມນເປັນປຸ໋ຍນ້ຳ ປຸ໋ຍນ້ຳແລກໆມາຈາກປະເທດອິດສະຣາເອວ ຜະລິດເພື່ອຫຍັງ? ເພື່ອໃຫ້ອາຫານທາງໃບ ປຶບ 5 ມື້ເຫັນຜົນ. ບັດນີ້ບ້ານເຮົາ ບັດນີ້ໄປຍ່າງໃນຕະຫຼາດ ມັນຄືຫຼາຍແທ້ປຸ໋ຍເນາະ ປວດຫົວນຳປຸ໋ຍຫຼາຍໂພດ ເຮົາວ່າ ບໍ່ແມ່ນເດີ. ທີ່ຈິງນີ້ ຄຳວ່າແກ້ເຄມີນີ້ຊື່ໆ ເຄມີນີ້ພືດມັນຕ້ອງການ 5 ເປີເຊັນ ບໍ່ແມ່ນບໍ່ຕ້ອງການເດ້. ເຈົ້າໃສ່ແຕ່ອັນດຽວ ເຈົ້າຖິ້ມອາຫານໃນດິນ ເຈົ້າຖິ້ມອາຫານພວກປັບປຸງດິນ ເຈົ້າຖິ້ມອາຫານຮອງອາຫານເສີມ ເຈົ້າຖິ້ມພວກອັນນັ້ນ ປຸ໋ຍ NPK ທຳມະຊາດ ເຈົ້າເອົາແຕ່ເຄມີ ມັນໄປຂ້າໃນດິນຖິ້ມໝົດ. ແຕ່ຈິງໃນດິນມັນຕ້ອງມີຄົບພວກນີ້ ເຂົາຈຶ່ງວ່າດິນສົມບູນ. ບັດເວລາເຮົາເຕີມ ເຮົາບໍ່ເຕີມສາ ເຮົາກໍເອົາແຕ່ເຄມີນີ້ລົງຢ່າງດຽວທຸກປີ ທຸກປີ ທຸກປີ ໂຕນີ້ຫາຍໝົດແລ້ວ. ເຮົາຍັງຄິດວ່າໃນດິນມັນມີຢູ່ ເຊື່ອບໍ່? ຄັນດິນມັນມີຢູ່ ເຈົ້າເຄີຍໃສ່ປຸ໋ຍກະສອບໜຶ່ງ ກໍກະສອບໜຶ່ງຄືເກົ່າ. ດຽວນີ້ ສະໄໝກ່ອນຈະໃສ່ປຸ໋ຍກະສອບໜຶ່ງໄດ້ເຂົ້າ 50 ກະສອບ ບັດໃສ່ສອງສອບມັນຄືໄດ້ເທົ່າເກົ່າ ແມ່ນບໍ່? ບັດໃສ່ຫ້າສອບໄດ້ເທົ່າເກົ່າແມ່ນບໍ່? ມັນຄືບໍ່ໄດ້ເພີ່ມຂຶ້ນສາມສີ່ເທົ່າຊັ້ນນະ? ພືດມັນບໍ່ໄດ້ກິນປຸ໋ຍ ທ່ານເຂົ້າໃຈບໍ່? ພືດມັນກິນອາຫານໃນດິນ ແມ່ນບໍ່? ກັບອາຫານໃນອາກາດ ກັບອາຫານນ້ຳ ມັນພຽງພໍ ມັນບໍ່ໄດ້ກິນປຸ໋ຍ. ປຸ໋ຍຕອນນີ້ຈະເອົາພວກນີ້ນີ້ ຄືຄັນເປັນຄົນກໍແມ່ນ ເກີດມາບໍ່ສົມບູນ ເກີດມາປຶບເຂົ້າໂຮງໝໍ ແລ້ວຕ້ອງໄປໂຮງໝໍສັກຢາ ກິນຢາ ແລ້ວກິນຢາຊົງແທນເຂົ້າ ກິນເຂົ້າກໍບໍ່ໃຫຍ່ ໃຫຍ່ຍ້ອນຢາ ບັດໃຫຍ່ມາພະຍາດຄືເກົ່າ. ເພາະວ່ານີ້ໃຫ້ເຂົ້າໃຈຈັ່ງຊີ້ເດີ. ສະນັ້ນດິນທຸກທ່ານ ຖ້າສົມບູນຕ້ອງມີຄົບຫົກອົງປະກອບນີ້ ມັນຊິສົມບູນໝົດເລີຍ. ສະນັ້ນ ສະໄໝພໍ່ສະໄໝແມ່ ເຮົາກໍໃສ່ແຕ່ຂີ້ໝູ ຂີ້ງົວ ຂີ້ຄວາຍເນາະ ປົກກະຕິເນາະ ແຕ່ສະໄໝກ່ອນ ຊິໃສ່ຫຍັງໝາກໄມ້ນີ້ ແຕ່ວ່າມັນກໍມີສູດຂອງມັນເດີ. ຂີ້ໝູນີ້ໃສ່ພືດກິນຫົວ ຂີ້ງົວໃສ່ພືດກິນໃບ ຂີ້ໄກ່ໃສ່ພືດກິນໝາກກິນຜົນ. ບໍ່ແມ່ນວ່າຂີ້ໝູໄປໃສ່ທົ່ວທີບທົ່ວແດນກໍບໍ່ໄດ້ເດ້. ຄັນໃສ່ພືດກິນຫົວຈັ່ງຊີ້ນີ້ໄວ ມັນໄລ່ລົງ ໄລ່ລົງຫົວ. ຂີ້ງົວນີ້ ເຫັນບໍ່ ໜ້າຕີນບ້ານ ສະໄໝຄອກງົວຄອກຄວາຍ ຂີ້ໄກ່ຂີ້ເປັດ ມັນ ຂີ້ງົວຂີ້ຄວາຍຈາກບ້ານໄຫຼລົງໄປ ຂຽວ ຂຽວຊື່ໆເດີ ໝາກບໍ່ຄ່ອຍຈັບ ໝາກມັນລີບ ເຫັນ ເພາະວ່າມັນຕ້ອງມີປຸ໋ຍໝາກ ໃນຊ່ວງມັນເປັນໝາກ ມັນຕ້ອງມີອາຫານອີກແບບໜຶ່ງຫັ້ນນະ ຊ່ວງມັນເປັນດອກກໍມີອາຫານອີກແບບໜຶ່ງຫັ້ນນະ. ພືດນີ້ກໍຄືຄົນນີ້ນະ ຕອນຍັງນ້ອຍເນາະ ກໍຕ້ອງການກິນສ່ຳໜຶ່ງ ໃຫຍ່ເປັນສາວກໍຕ້ອງການອີກຈັ່ງໜຶ່ງ. ຕອນຍັງນ້ອຍຄຽດໃຫ້ພໍ່ໃຫ້ແມ່ ຍ້ອນຫຍັງ? ຍ້ອນພໍ່ແມ່ບໍ່ໃຫ້ຫຼິ້ນຂອງຫຼິ້ນ ກັບບໍ່ໃຫ້ໄປຫຼິ້ນນຳໝູ່ເນາະ. ບັດໃຫຍ່ມາເປັນສາວຄຽດໃຫ້ພໍ່ໃຫ້ແມ່ ຍ້ອນກີດກັ້ນຄວາມຮັກຂອງຂ້ອຍ. ຂ້ອຍມັກເພິ່ນ ບໍ່ໃຫ້ເອົາຜູກຄໍຕາຍຊະມັນແລ້ວ. ບໍ່ຄິດຊະ ພໍ່ແມ່ລ້ຽງມຶງເກືອບຕາຍ. ມັນບໍ່ໄດ້ຄິດເດ້ ມັນຄິດແຕ່ວ່າເອົາຜູ້ບ່າວມາຂັນໄວ້ ກູຊິຜູກຄໍຕາຍນຳຜູ້ບ່າວຮັກແຮງ. ມັນຄືບໍ່ເວົ້າຄືຕອນຍັງນ້ອຍ. ອັນນີ້ວ່າຄວາມຕ້ອງການບໍ່ຄືກັນ. ບັດໄວເຖົ້າຂຶ້ນມາເດ້ ບາດນີ້ ເອີຍ ແມ່ມັນຜົວນີ້ ຄັນກູເລືອກໄດ້ ກູບໍ່ເອົາຊ້ຳ ແມ່ນບໍ່? ມັນຄືບໍ່ຄິດຄືແຕ່ກີ້ ແມ່ນບໍ່? ສະນັ້ນ ການຕ້ອງການຂອງພືດເໝືອນກັນນະ ມັນມີຂໍ້ຂອງມັນເດ້. ຂໍ້ມັນສ່ຳໜຶ່ງກໍຕ້ອງການຈັ່ງໜຶ່ງ. ເຮົາພັດບໍ່ຈັກສາ ຂໍແຕ່ກູຫວ່ານໄດ້ ກູກໍຍອງເລີຍ. ຄົນເຮົາບໍ່ໄປນັ່ງເຝົ້ານຳມັນດອກຫັ້ນນະ. ໃຫ້ເຂົ້າໃຈແດ່ເດີທ່ານເດີ. ສະນັ້ນ ມັນມີຂໍ້ຂອງມັນໄປ ແຕ່ລະຂັ້ນ ແຕ່ລະຂັ້ນ. ສະນັ້ນ ເຮົາຮູ້ຄວາມຮູ້ປຸ໋ຍ ຄັນເຮົາຂຽວຊື່ ແຕ່ບ້ານເຮົາວ່າ ຄັນພືດງາມຄືພືດຂຽວເນາະ. ບໍ່ແມ່ນເດີ ໃຫ້ເຂົ້າໃຈວ່າຄຳວ່າຂຽວນີ້ແມ່ນ ຄັນເປັນຄົນກໍຕ້ອງການໃຫ້ມັນໃຫຍ່ນະ ໃຫ້ມັນຫວິດຊື່ໆ ໃຫ້ມັນຫວິດຊ່ວງມັນຊິຕາຍ ກໍໃຊ້ຄວາມຂຽວໃນການເລັ່ງ. ຄັນເກີນໄປແລ້ວ ເວົ້າເຖິງໝາກບໍ່ ດອກຈັບບໍ່ ໝາກບໍ່ ຂ້ວນໜຽວບໍ່ນະ ຈັ່ງໃດນະ. ສະນັ້ນ ຄັນເອົາແຕ່ຄວາມຂຽວຊື່ໆ ບໍ່ຕ້ອງໃສ່ປຸ໋ຍເຄມີດອກເດີ ຂີ້ງົວຂີ້ຄວາຍຂຽວເບິດ. ຄັນມັນມີຂີ້ງົວຄວາຍໃສ່ ໄປໃສ່ໂລດ ບໍ່ຕ້ອງໃສ່ປຸ໋ຍເຄມີ ເອົາພວກນີ້ໃສ່ຂຽວຄືກັນ ຂຽວຄືກັນເທົ່ານັ້ນນີ້ ຂີ້ໝູຂີ້ໄກ່ໄປລົງແມ່ກໍຂຽວຄືກັນ ມັນບໍ່ໄດ້ຍາກເດ້. ແຕ່ບັນຫາວ່າເຮົາຫາບໍ່ໄດ້ຊື່ໆ ເຮົາກໍອາໄສເຄມີ ເຄມີກໍສ່ວນໃດເຮົາມັກໃຊ້. ເປັນຫຍັງປຸ໋ຍ 46.0 ຄືຂາຍໄດ້ດີ? ກໍເພາະວ່າຄົນເຊື່ອວ່າຂຽວນັ້ນຄືງາມ ຊື່ໆໃດ ຂຽວນີ້ຄືງາມ. ໃຫ້ເຂົ້າໃຈວ່າຕອນມັນຍັງນ້ອຍນີ້ເດີ ຂຽວນີ້ງາມເດີ. ຕອນມັນໃຫຍ່ແລ້ວບໍ່ແມ່ນໃດ ຕອນມັນໃຫຍ່ແລ້ວກໍຄືຕົ້ນມັນແຂງ ຄືມັນງາມ ເຂົ້າເນາະ ມັນງາມ. ຕອນມັນໃຫຍ່ມັນຈະໜ້ອຍອີກ ມັນອັນນັ້ນ ໝາກມັນຈັບ ມັນຈະງາມແມ່ນບໍ່? ບັດແລ້ວມັນໃຫຍ່ໄປເຫຼືອແຍ່ແມ່ມັນ ບັດນີ້ເຂົາແຕ່ມັນໝາກມັນຫຼາຍແມ່ນບໍ່? ມັນມີນ້ຳໜັກແມ່ນບໍ່? ຫັ້ນ ເອີ້ນວ່າມັນຕ້ອງເຂົ້າໃຈວ່າແຕ່ລະຊ່ວງມັນ ເຮົາຜັດບໍ່ຈັກ ກູຊິຂຽວ ເຜື່ອໆມັນເປັນໝາກ ກູກໍຂຽວຕໍ່ ກຳລັງຊິເປັນໝາກ ເອົາປຸ໋ຍ 46 ຫວ່ານນີ້ກໍຂຽວອີກ ມັນກໍເລີຍກາຍເປັນເໝົາບໍ່ໄດ້ຈັກເທື່ອ ມັນກໍວ່າ ຫັ້ນ ເອີ້ນວ່າມັນຕາມຊ່ວງຂອງພືດ ວ່າຊັ້ນເດີ. ສະນັ້ນ ພືດນີ້ຄືເຂົ້າ ມັນຕ້ອງການ NPK ທີ່ສູງ ສະນັ້ນເຮົາຕ້ອງເຂົ້າໃຈວິທີການໃສ່ປຸ໋ຍຝຸ່ນ ວ່າຊັ້ນເດີ. ບໍ່ແມ່ນເຮົາຊິໃສ່ໄປເລີຍເດ້. ບັດນີ້ຄຳວ່າປຸ໋ຍຝຸ່ນມັນແບ່ງອອກມາ ໜຶ່ງ ມັນມີປຸ໋ຍເຄມີ ສອງ ມີອິນຊີ ສາມ ຊີວະພາບ ສີ່ ອິນຊີຊີວະພາບ. ແຕ່ຂອງເຮົາບໍ່ແມ່ນທັງເບິດນີ້ ຂອງເຮົາເປັນອິນຊີເຄມີ ນັ້ນແຫຼະ ເປັນການລວມກັນທັງນີ້ ອັນນີ້ອັນດຽວ ນີ້ຄືຂອງເຮົາຫັ້ນ ເນາະ. ສະນັ້ນ ໃຫ້ເຮົາເຂົ້າໃຈຄວາມຮູ້ຕົງນີ້ ແລ້ວເຮົາຊິຮູ້ຈັກວ່າປຸ໋ຍມັນຄືອີ່ຫຍັງ. ແບບດຽວກັນກັບພືດນີ້ນະ ພືດນີ້ເນາະ ມັນກະເກີດຂຶ້ນມາກ່ອນຄົນເຮົານະ. ພືດນີ້ມັນບໍ່ຕ້ອງການກິນປຸ໋ຍເດີ ພືດມັນຕ້ອງການກິນອາຫານຂອງມັນ. ອາຫານຂອງພືດມັນຢູ່ໃສຕາມທຳມະຊາດ? ມີໃນນ້ຳ ມີໃນອາກາດ ແສງແດດເດີ. ສະນັ້ນ ຢູ່ໃນດິນມັນມີສາມບ່ອນເດີ ມັນມີສາມບ່ອນ. ໜຶ່ງ ຢູ່ໃນດິນນີ້ແມ່ນຮາກຝອຍດຶງມາກິນ. ສະນັ້ນ ເຂົາຈັ່ງໃສ່ປຸ໋ຍທັງເມັດ. ສະນັ້ນ ປຸ໋ຍເມັດຕ້ອງເປື່ອຍໄວ ມັນຈັ່ງຊິດູດຊຶມໄວ. ຖ້າເປື່ອຍຊ້າ ມັນກະດູດຊຶມຊ້າ ຈັ່ງຊັ້ນເດີ. ສະນັ້ນ ຢູ່ທາງຮາກນະ. ສອງ ບາດນີ້ມາຈາກນ້ຳ ແລະ ມາຈາກອາກາດ. ສະນັ້ນ ຢູ່ໃນທາງໃບມັນຈະກິນສອງອັນ. ປາກພືດມີສາມປາກ ປາກໃບ ປາກລຳ ປາກຮາກ. ມັນມີປາກຢູ່ຮາກຝອຍເດ້. ສະນັ້ນ ຮາກຝອຍກິນປຸ໋ຍທັງເມັດ ພວກເມັດນີ້ເປື່ອຍ ມັນກິນໄວ. ສອງ ອາກາດຈັ່ງໃດ. ສະນັ້ນ ລະຫວ່າງດິນກັບທາງໃບ ອັນໃດໄວກວ່າກັນ? ທາງໃບໄວກວ່າທາງດິນຢູ່ຫ້າເທົ່າ. ໃຫ້ເຂົ້າໃຈຈັ່ງຊີ້ ເພາະວ່າມັນກິນທັງແດດ ທັງອາກາດ ທັງຫຍັງຕ່າງໆ. ສະນັ້ນ ຖ້າມັນພົ້ນທາງໃບ ມັນໄວ ຄືແບບຝົນຕົກເດືອນຫົກນີ້ ປຶບ ມັນຈະຂຽວກວ່າເຮົາໄປຫົດນ້ຳທາງດິນ. ເຂົ້າໃຈຈັ່ງຊີ້ຊະ. ເພາະວ່າທາງດິນນີ້ນະ ຄືຢ່າງພືດຕົ້ນໃຫຍ່ໆນີ້ ມັນບໍ່ໄດ້ມາກິນແບບ ມັນໄປຢູ່ນຳພຸ້ນນະ ມັນກິນອາຫານໃນດິນ ຢູ່ໃນພຸ້ນ ນ້ຳບາດານເບິດແລ້ວ. ພຸ້ນຕົ້ນໃຫຍ່ໆນີ້ ມັນບໍ່ໄດ້ມາກິນຕື້ໆນີ້ ມັນໄປນ້ຳບາດານໝົດແລ້ວ ມັນຍັງຢູ່ໄດ້. ແຕ່ມັນຕ້ອງການທາງໃບ ເຫັນບໍ່? ຄັນທາງໃບໄດ້ ຖືວ່າສັດດຸດໆເລີຍ ຜົນອອກດອກອອກຜົນດີ. ສະນັ້ນ ພວກປຸ໋ຍເຄມີ ຫຼື ປຸ໋ຍມາຈາກ ປຸ໋ຍນີ້ແມ່ນຢາພືດ ເຮັດນຳຫຼັງເດີ. ພວກນີ້ມັນເກີດມາ ມັນກິນແຕ່ສະໄໝບໍ່ມີປຸ໋ຍພຸ້ນນະ. ຕົ້ນໄມ້ເກີດມາຊ້ຳຊິໃຫຍ່ ສະໄໝບໍ່ມີປຸ໋ຍພຸ້ນນະ ມັນກິນມັນໃຫຍ່ພໍແຮງແລ້ວ ເຈົ້າຈະເອົາປຸ໋ຍມາໃສ່. ປຸ໋ຍນີ້ຄືຄົນເຮັດເອົາ ເພື່ອເຂົ້າໃຈວ່າພືດມັນກິນ. ໂຕນີ້ມັນຢາເລັ່ງ ເຂົ້າໃຈປຸ໋ຍກ່ອນເນາະ ມັນບໍ່ແມ່ນແນວຫຍັງໃດ. ສະນັ້ນ ພືດກັບຄົນນີ້ຄືກັນ ຄືກັນໝ່ອງໃດ? ເປັນສິ່ງທີ່ມີຊີວິດຄືກັນ. ສິ່ງທີ່ມີຊີວິດຕ້ອງການອາກາດ ຕ້ອງການນ້ຳ ຕ້ອງການອາຫານ ແລະ ຕ້ອງການຢາເດີ. ມັນມີສີ່ຢ່າງເນາະທ່ານເດີ. ສີ່ຢ່າງນີ້ຂາດບໍ່ໄດ້. ສະນັ້ນ ປະລິມານທີ່ມັນຕ້ອງການແບບໃດ ພືດມັນຊິກິນນີ້ ມັນກິນນ້ຳ ກິນອາຫານທາງນ້ຳ 25% ກິນອາຫານທາງອາກາດ 25% ແຕ່ມັນກິນອາຫານຮອງ ອາຫານເສີມ 45% ກິນທາງດິນ. ແຕ່ປຸ໋ຍເຄມີ ທີ່ເປັນປຸ໋ຍເຄມີ ມັນກິນແຕ່ 5%. ເຈົ້າຊິໃສ່ຫຼາຍເທົ່າໃດກໍຕາມ ມັນກິນແຕ່ 5% ເຫຼືອນັ້ນແມ່ນໄຫຼອອກໄປ. ເຂົ້າໃຈຊິ ຄືຄົນກິນເຫຼົ້ານະ ຮ່າງກາຍຕ້ອງການແອລກໍຮໍ ເພື່ອເຮັດໃຫ້ຕັບນີ້ ກະຕຸ້ນຕັບທຳງານເພື່ອຂັບສານພິດອອກ. ແຕ່ຄັນຈະກິນຄູ່ມື້ຄູ່ມື້ ຕັບມັນລຶ້ງ ເຮົາກໍເປັນແນວໃໝ່ແລ້ວບັດນີ້. ຈາກແຕ່ກີ້ເປັກໜຶ່ງຕໍ່ມື້ກໍເປັນຢາ ມາສອງເປັກ ສາມເປັກ ສີ່ເປັກ ຕິດເຫຼົ້າ ຕິດເຫຼົ້າກໍເປັນຕັບແລ້ວບັດນີ້. ເຫັນນະ ຄືແບບນັ້ນນະເດີທຸກທ່ານ. ສະນັ້ນ ໃຫ້ເຂົ້າໃຈວ່າປະລິມານທີ່ພືດມັນຕ້ອງການກິນ ມັນຕ້ອງການກິນນ້ຳ ອາຫານທາງນ້ຳ 25% ເດີ ເກີນນີ້ມັນກໍບໍ່ເອົາ ມັນອອກໄປຄືນ. ຕ້ອງການກິນອາຫານທາງອາກາດ 25% ເກີນນີ້ອອກໄປຄືນ. ມັນຕ້ອງການກິນອາຫານຮອງອາຫານເສີມ 45% ໃນດິນ. ສະນັ້ນເຮົາອັນບໍ່ໄດ້ເອົາຕົງນີ້ມາໃສ່ ເຮົາເອົາແຕ່ຕົວນີ້ ເກີນມັນກໍຮາກອອກ. ສະນັ້ນພືດ ເຫັນບໍ່ ມັນຕ້ອງການກິນເຄມີ 5% ເທົ່ານັ້ນ. ເຈົ້າຊິໃສ່ຫຼາຍກໍຕາມ ຖ້າເຮົາໃສ່ຫຼາຍເກີນ ເຮົາບໍ່ຜິດເດີ ເຮົາບໍ່ຜິດ ແຕ່ພືດນີ້ມັນຊິເປັນຈັ່ງຊີ້ ຫວ່ານປຶບ ຖ້າມັນພໍປົກກະຕິ ມັນຊິກິນເປັນຢາມັນໄດ້. ຖ້າເກີນໄປປຶບ ໂຕເກີນນີ້ນະ ໂຕເກີນຈາກດິນຕ້ອງການ ມັນຈະໄປຂ້າອິນຊີວັດຖຸໃນດິນ. ອິນຊີວັດຖຸເປັນອາຫານຂອງຂີ້ກະເດືອນ. ສະນັ້ນ ເມື່ອອິນຊີວັດຖຸມັນໄປຂ້າຕາຍເບິດ ດິນພວກນີ້ມັນຊິເສື່ອມໂຊມ ດິນມັນຕາຍ ເອີ້ນວ່າ ບັດນີ້ຂີ້ກະເດືອນກໍບໍ່ເກີດບໍ່ທັນພໍ ທາດອາຫານເສື່ອມໂຊມບໍ່ທັນພໍ ດິນເປັນພິດ. ເວລາເຮົາໃສ່ປຸ໋ຍປີຕໍ່ໄປ ຈາກເຮົາເຄີຍໃສ່ກຳໜຶ່ງເປັນ 2 ກຳ ຈາກເຄີຍໃສ່ 2 ກຳເປັນ 4 ກຳ ມັນຊິຄູນສອງ ຄູນສອງ ຄູນສອງ ເຂົ້າໃຈບໍ່? ສະນັ້ນເປັນຫຍັງວ່າເຮົາຈຶ່ງຊື້ປຸ໋ຍຫຼາຍຂຶ້ນທຸກປີ ເພາະວ່າດິນຂອງເຮົານີ້ມັນຕາຍ ວ່າຊັ້ນຊະ ຄັນເວົ້າຕົງໆເນຍ. ສະນັ້ນບັດນີ້ໂຕທີສອງ ເວລາຮາກພືດມັນດູດຊຶມກິນ ໂຕປຸ໋ຍຢູເຣຍຫຍັງກໍແລ້ວແຕ່ທີ່ເປັນປຸ໋ຍນີ້ ຮາກດູດປຶບ ມັນຊິໄປຖ່າຍອອກທາງໃບ. ສະນັ້ນວ່າໃບຂອງມັນ ໃບອ່ອນໆ ມັນຊິເປັນອາຫານທີ່ຊັ້ນດີເດ້. ແຕ່ເວລາມັນດູດຊຶມເຂົ້າໄປປຶບ ຈາກໄນໂຕຣເຈນທີ່ມັນກິນ ມັນຊິກາຍເປັນໄນເຕຣດ ຄັນພາສາເຄມີ. ໄນເຕຣດເປັນອາຫານຂອງເພ້ຍ ເພ້ຍມັນກໍເລີຍມາກິນອາຫານຂອງມັນ. ເຫັນບໍ່? ເປັນຫຍັງເຂົ້າເຮົາເວລາເຄມີມັນຫຼາຍ ສະໄໝ 30 40 ປີກ່ອນ ເພ້ຍບໍ່ມີຈັກໂຕ. ປັດຈຸບັນນີ້ຂໍແຕ່ລົງນາເນາະ ມາແລ້ວ ເອົ້າ ປຸ໋ຍບໍ່ທັນໃສ່ຄືມາ ມັນມາ ມັນຢູ່ໃນດິນເຈົ້າມາຈັກປີ ເຈົ້າໃສ່ 35 ປີ ມັນກະດູດກິນແລ້ວມັນກະເກີນມາຄືເກົ່າ. ພໍເປັນໄນເຕຣດ ເພ້ຍມັນມາຈັບໃບເຂົ້າປັບ ມັນກະດູດຊຶມໄນເຕຣດ ມັນກິນໄນເຕຣດໃນໃບເຂົ້າ ເພ້ຍ ຕົ້ນເຂົ້າມັນກໍເລີຍຕາຍ. ບໍ່ໄດ້ເປັນນຳເພ້ຍເດ້ ມັນເປັນນຳຂີ້ຍ່ຽວເພ້ຍ. ເຫັນບໍ່? ນີ້ໃຫ້ເຂົ້າໃຈວ່າເປັນຫຍັງຈຶ່ງມີເພ້ຍມາ ເຫັນບໍ່? ສະນັ້ນ ປຸ໋ຍເຄມີເຂົາອອກແບບມາເປັນຕົວເລກຕາມສູດ ເຂົາບອກເຮົາແລ້ວເດີ. ບໍ່ວ່າຈະເປັນເລກແລ້ວແຕ່ສາມເລກນີ້ນະ ໄປເບິ່ງກະສອບ ກາຫຍັງບໍ່ຕ້ອງສົນໃຈ ກາຫຍັງດີເບິດປຸ໋ຍນະ ແຕ່ໃຊ້ເປັນ. ແບບເຫຼົ້ານະ ຊິກາຫຍັງຢາມັນເມົາເບິດ ຂໍແຕ່ລົງທ້ອງເນາະ ບໍ່ເຫຼືອເດີ. ແບບດຽວກັນ ແບບຜົວກັນໜາ ຈະໄດ້ບໍ່ຈັກ ຄັນນອນນຳກູ ກູກໍມີລູກໃຫ້ເບິດ ແມ່ນບໍ່? ເຮົາຄືບໍ່ໝາຍໄວ້ການີ້ງາມເນາະ ມັນບໍ່ແມ່ນເດ້ ເຮົາເຂົ້າໃຈຜິດ. ຍັງວ່ານາມສະກຸນ ຄັນນາມສະກຸນນີ້ເຂົາຈັ່ງຊິເອົາ ບໍ່ແມ່ນເດ້ ມັນບໍ່ເລືອກຈັ່ງຊັ້ນ. ມັນວ່າເຮົາເຂົ້າໃຈ ເຮົາເອົາເດ້ ປຸ໋ຍເໝືອນກັນ ບໍ່ຕ້ອງໄປສົນໃຈກາມັນ ມັນເປັນບໍລິສັດ ເຂົາເຮັດມາຂາຍໃຫ້ເຈົ້າ. ແຕ່ຂ້າງໃນກະສອບມັນຄືອີ່ຫຍັງ ເບິ່ງຕົວເລກນີ້ ຄວາມໝາຍເດີ ນີ້ເລກນີ້ເຮົາຊິຈັກ ສະນັ້ນບໍ່ຕ້ອງໄປສົນໃຈກາມັນເດີ ບອກຕົງໆກ່ອນ. ສະນັ້ນເລກວ່າ ມັນຊິມີເລກຂ້າງກະສອບ ບໍ່ວ່າເປັນ 15 15 15 ແລ້ວແຕ່ຊັ້ນ ຊິເປັນເສຍເບິດກາມັນ. ແຕ່ວ່າກາສາມຕົວເລກນີ້ ຄວາມໝາຍມັນຕົວນີ້ເດີ ຄວາມໝາຍມັນເອົາຄວາມຮູ້ໄປໃຊ້ທ່ານ. ເລກທາງໜ້າແມ່ນທາດໄນໂຕຣເຈນ ຕົວນີ້ເອີ້ນວ່າໄນໂຕຣເຈນ. ເລກທາງກາງເອີ້ນວ່າໂຟສຟໍ ເລກທາງທ້າຍເອີ້ນວ່າກາລິອອມ ຫຼືວ່າໂປແທສຊຽມ. ເລກທາງໜ້ານີ້ ຖ້າມີເລກສູງໆ ໃບຫຼາຍ ລຳຫຼາຍ ຂຽວຫຼາຍ. ສະນັ້ນ 46 0 0 ເຂົາພວກນີ້ສູນ ເຂົາບໍ່ເອົາ ກໍເລີຍເອົາ 46 ມາເອົາ ກໍເລີຍມີແຕ່ໃບກັບຂຽວ ຈະບໍ່ເຂົ້າ ນີ້ຄືຄວາມໝາຍຂອງມັນ. ສະນັ້ນ ຖ້າ 46 0 ວ່ານີ້ ມັນບໍ່ຂຽວ ໄປຢຽບຄໍຜູ້ມັນຂາຍ ດ່າຜູ້ຜະລິດພ້ອມເນາະ. ມັນບໍ່ແມ່ນເຫຼົ້າກິນບໍ່ເມົາ ໄປຢຽບຄໍຜູ້ຕົ້ມນີ້ຫວາ ຄືກັນນີ້. ສະນັ້ນ ໂຕນີ້ມັນຕ້ອງຂຽວ ບໍ່ຂຽວບໍ່ໄດ້ ເພາະມັນປຸ໋ຍຂຽວ. ເອົາແຕ່ຂຽວໃດ໋ ສ່ຳວິດຕາຍເດີ ບໍ່ແມ່ນຍາມໃດ ກູກໍເອົາຫວ່ານໂຕດຽວ. ບໍ່ແມ່ນເດີ ມັນຊິຢູ່ ໂຕນີ້ມັນຢູ່ໃນດິນພຽງແຕ່ 8 ວັນ ຈະຫວ່ານໄປໂລດ ຂຽວປຶບວິດ. ບາດນີ້ຖ້າມັນເກີນໄປວັນ ມັນເຫຼືອງຄືນ ໄປໃສ່ອີກ ບາດນີ້ເພ້ຍລົງ. ສະນັ້ນ ເຮົາຕ້ອງເບິ່ງວ່າ 8 ມື້ມັນຍັງເຫຼືອງ ຄັນເຫຼືອງໄປເບິ່ງນ້ຳຫຼາຍໂພດບໍ່ ນ້ຳບໍ່ພໍບໍ່ ອາກາດຜິດປົກກະຕິບໍ່ ຫຼືວ່າອາຫານໃນດິນເບິດບໍ່ ອີກໃດ. ບໍ່ແມ່ນຍາມໃດກູກໍ ສົງໄສບໍ່ພໍປຸ໋ຍ ເອົາອີກ ເລື່ອງອີກແລ້ວ ເບິດ 8 ມື້ມັນຍັງຊິຕໍ່ອີກຕົວເກົ່າ ມັນບໍ່ໄດ້ຕ້ອງການດອກເດີ. ເຮົາຫັ້ນຄິດເອງ ອັນນີ້ຊິຊະ ອັນນີ້ຄືຄວາມຈິງມັນເດີ. ມາເບິ່ງຫັ້ນຕົວນີ້ເດີ ບັດເລກທາງກາງເອົາໂຟສຟໍ ຄັນເລກທາງກາງຫຼາຍ ໃຫ້ຮາກນີ້ຈັບ ໃຫ້ດອກນີ້ອອກດີ ໃຫ້ແຂງແຮງ ຕົ້ນແຂງແຮງດີ ຕອນມັນອອກຖືພາ ເຂົ້າໃຈຊິຊະ ຕົວນີ້. ບັດຕົວນີ້ເລກຫຼາຍ ໃຫ້ຜົນລັບ ໃຫ້ຄວາມສົມບູນ ໃຫ້ໝາກໃຫ້ຜົນ ໃຫ້ລົດຊາດ ລົດຊາດດີ ໝາກດີ ຜົນດີ ປູກເອົາຫົວໄດ້ຫົວ ປູກເອົາໝາກໄດ້ໝາກ ປູກເອົາດອກເອົາດອກ ຈັ່ງຊີ້ນະ. ສະນັ້ນມາເບິ່ງນີ້ ຄວາມໝາຍມັນນີ້ເດ້ ເລກທາງໜ້ານີ້ ເບິ່ງ ຕົວນີ້ແມ່ນໄນໂຕຣເຈນ ຄືທາດອາຫານໃຫ້ຂຽວກັບໃຫ້ໃບ. ໂຟສຟໍ ທາດອາຫານໃຫ້ດອກກັບໃຫ້ຮາກ. ໂປແທສຊຽມໃຫ້ໝາກໃຫ້ຜົນໃຫ້ລົດຊາດ ແລ້ວແຕ່ອົງລວມເບິດຂອງຕົ້ນ. ສະນັ້ນ ຕົວນີ້ຢູ່ໃນດິນ 8 ມື້ເບິດ, ຕົວນີ້ຢູ່ໃນດິນ 14 ມື້ເບິດ, ຕົວນີ້ຢູ່ໃນດິນ 2 ປີຈັ່ງເບິດ. ສະນັ້ນທຸກທ່ານ ຕົວນີ້ມັນເຄື່ອນທີ່ຊ້າ. ເປັນຫຍັງປຸ໋ຍເຂົາຈັ່ງບໍ່ຄ່ອຍເອົາເລກຕົວນີ້ຫຼາຍ? ເພາະວ່າຕົວນີ້ເຮົາຈູດຕໍກໍແມ່ນທາດນີ້ ຈູດເຟືອງກໍທາດນີ້ ຖົມເຟືອງໄວ້ກໍທາດນີ້ເດີ. ປຸ໋ຍມາຈາກເຟືອງ ຈາກຫຍັງ ທາດນີ້ເດີ ບໍ່ແມ່ນຊຸມນີ້ເດີ. ດິນຂ້ອຍບັກຫຼາຍເດີ ຂ້ອຍເອົາອັນນັ້ນໄມ້ຍັງລົງບັກຫຼາຍໜຶ່ງ ຍັງໄປຂຽວ ບໍ່ແມ່ນຂຽວນີ້ ມັນຄົນລະທາດກັນ ມັນຕ້ອງໃສ່ທາດ ມັນຈະຂຽວກັບທາດໂຕນີ້ແມ່ນເບິດນີ້ ໂຕເຮົາປູກຕົ້ນໄມ້ ໂຕເຮົາໄຖຄົ້ນມາປຶບ ແລ້ວໝັກໄວ້ເນາະ ຫັ້ນແຫຼະ ເອີ້ນວ່າມັນຍັງມີຫຼາຍ ເຂົາກໍເລີຍປຸ໋ຍຈຶ່ງບໍ່ເຮັດເລກໂຕນີ້ຫຼາຍ. ໂອເຄເນາະ ເຂົ້າໃຈເນາະ ຄວາມໝາຍເນາະ. ສະນັ້ນມາເບິ່ງຊະບັດນີ້ ປຸ໋ຍບໍ່ ເບິ່ງວິທີການໃສ່ປຸ໋ຍເດີ ສູດປຸ໋ຍເຮັດເຂົ້າ ເປັນຫຍັງເວລາເຮົາຮອງພື້ນມັນຕ້ອງໃສ່ 16-20-0 ແລ້ວກໍໝາຍຄວາມວ່າເລກ 20 ກັບເລກ 16 ເລກ 20 ມັນສູງກວ່າ ເຂົາຕ້ອງການເລກໂຕນີ້ມັນເຮັດວຽກກ່ອນ ໂຕໃດສູງກວ່າເຮັດວຽກກ່ອນໂລດທັນທີ. ສະນັ້ນເຮົາຮອງພື້ນເພື່ອຫຍັງ? ຮອງພື້ນເພື່ອໃຫ້ຮາກມັນຈັບ ແມ່ນບໍ່? ເອົາແມ່ໄຖຄົ້ນ ແລ້ວກໍຫວ່ານປຸ໋ຍ 16-20-0 ປຶບ ແລ້ວກໍຄາດເນາະ ຄາດແລ້ວກໍດຳເນາະ ດຳແລ້ວ ແລ້ວປັບ ບັດນີ້ໝາຍຄວາມວ່າຫຍັງ? 14 ມື້ມັນທຳງານເດີ ໃຫ້ຮາກມັນຈັບແດ່ ເຝົ້າຮາກມັນ ຂາຝາກມັນຈັບ ເພື່ອມັນບໍ່ຕາຍ ແລ້ວມັນຈັບສັດຂຶ້ນມາ. ບັດ 14 ມື້ປຶບ ແລ້ວມັນຈະເບິດລິດປຸ໋ຍໃດ ເຂົາຈຶ່ງວ່າ 14 ມື້ ແລ້ວໃຫ້ໃສ່ 46-0-0 ເດີແມ່ເດີ ເຫັນດິ. ເປັນຫຍັງຄືໃສ່? ເພາະວ່າມັນຮອດຍາມ ມັນຕ້ອງຊັດວິດນ້ຳແລ້ວ 46-0-0 ກໍໃຫ້ໃບໃຫ້ລຳໃຫ້ຂຽວ ໃຫ້ມັນຂຽວ ແລ້ວມັນຊັດວິດລຳ ໃຫ້ວິດນ້ຳເດີ ເທົ່ານີ້ແຫຼະເຈົ້າໃສ່ ເຈົ້າບໍ່ໄດ້ໃສ່ເອົາໝາກເອົາຜົນຈັກອັນນະ. ແລ້ວບັດນີ້ເຈົ້າຫວ່ານສອງເທື່ອ ເອີຍ ໝາກມັນຄື ໂຕໝາກຜົນນັ້ນ ເຮົາເອົາຕາມທຳມະຊາດມາຊື່ ຄິດວ່າມັນວິດ ມັນຂຽວ ມັນໃຫຍ່ ແລ້ວກະມັນຊິໄດ້ໝາກຜົນ ເພາະບໍ່ມີໃຜ ພີ່ ໂຕນີ້ກໍ 00 ລໍຖ້າຕາມໂຕໝາກທຳມະຊາດມາແຕ່ຫຼາຍປີ. ນີ້ຄືວິທີໃສ່ປຸ໋ຍ. ສະນັ້ນ ຕ່າງປະເທດເຂົາ ເຂົາບໍ່ໄດ້ໃສ່ແຕ່ສອງສູດ ເຂົາຈຶ່ງມີສູດປຸ໋ຍແບບນີ້. ເວລາຈະຮອງພືດເລັ່ງມາແລ້ວ ບາດນີ້ ຕອນມັນເລີ່ມຖືພາມານ ກົກເຂົ້າຖືພາມານ ເຂົາຈະຫວ່ານ 16-8-8 ໄດ້ບາດນີ້. ເປັນຫຍັງຄືເອົາ 8 8 ນ້ອຍຢ່າມັນ? ເພາະວ່າຢູ່ໃນດິນມັນມີຢູ່ແລ້ວ ທີ່ມັນຄ້າງຈາກການທັບຖົມຊາກພືດຊາກສັດມາກ່ອນ ເຫັນບໍ່? ຫຼື 18-8-8 ກໍແລ້ວແຕ່. ແຕ່ເວລາບັດນີ້ໝາກມັນ ຢາກໃຫ້ມັນມີນ້ຳໜັກ ໝາກມັນໃຫຍ່ ໝາກມັນຕິດ ໝາກມັນໂຕ ຮວງມັນຍາວ ເຂົາໃສ່ 15-15-15. ປຸ໋ຍ 15-15 ຖ້າໃສ່ແຕ່ມັນເອງ ຄືວ່າປຸ໋ຍດິນດີ. ດິນດີບໍ່ແມ່ນວ່າດິນບໍ່ດີໄປຫວ່ານໃຫ້ມັນດີ ບໍ່ແມ່ນ. ດິນດີໝາຍຄວາມວ່າດີແລ້ວ ຫວ່ານຕົວນີ້ໄປ ມັນຮັກສາຕົວດີໄວ້ເລີຍ ບໍ່ໃຫ້ມັນເສື່ອມຖອຍ. ເຂົາຈະເຕີມອາຫານນີ້ປຶບ ບໍ່ແມ່ນວ່າ ເອົາງ່າຍຊະ ເຂົາເຮັດມາເພື່ອເຈົ້າຫວ່ານນາ ເຈົ້າດີແລ້ວ ຂ້ອຍບໍ່ເຄີຍໃສ່ປຸ໋ຍກໍງາມຢູ່ ເຂົາເຮັດມາຂາຍໃຫ້ເຈົ້ານະ ງາມກໍຢ່າ ມັນຕ້ອງໃສ່ຂອງກູນີ້ນະ. ຊື້ບໍ່ບາດນີ້? ກໍຊື້ຄືເກົ່ານະ ຄວາມໝາຍເຂົາເຮັດມານີ້ ເຂົາຫາເງິນນຳຄົນເນາະ. ນີ້ຄືສູດມັນ ທ່ານ ເຂົາໃຫ້ພືດກິນ ບໍ່ແມ່ນໃຫ້ເຮົາກິນ ບໍ່ແມ່ນເຮົາຄິດເອງ ເຮົາຕ້ອງໄປເຕີມປະຊ່ວງພືດໄປຫຍັງ. ແຕ່ບ້ານເຮົາບາດນີ້ເກັ່ງກວ່າໂຮງງານເດ້ ປະສົມກັນຫວ່ານບາດນີ້ ເຄີຍເຫັນບໍ່? ວ້າຍ ກູ ຄວາມຄິດເພິ່ນ ອຸ້ຍ ຈະໄດ້ມາກະລົງດິນຄືເກົ່າ ຫວ່ານໄປມັນກໍຢູ່ຫັ້ນແຫຼະ ກໍແມ່ນ ມັນກໍຢູ່ຫັ້ນ ຊິໄປທາງໃດ? ແຕ່ວ່າຈະເປັນເຂົາ ພວກປຸ໋ຍເຄມີເຂົາໃຫ້ໃສ່ເປັນຊ່ວງ ອັນນີ້ຮອງພືດ ຕໍ່ມາ 14 ມື້ຈັ່ງໃສ່ ເປັນຫຍັງ? ຕາມອາຍຸຂອງຄົນ. ໂອ້ຍ ອີ່ຫຍັງກະຢ່າແຫຼະ ລວມກັນມັນກິນເບິດ ດຽວມັນກໍໃຫຍ່ດອກ. ຮູ້ບໍ່ວ່າຖານນາເຮົາເຄີຍໃສ່ປຸ໋ຍອະດີດນ້ອຍໆ ເຈົ້າຫວ່ານນີ້ມັນຊິຢູ່ໄດ້ປະມານ 3 ປີ 4 ປີ ໄດ້ໝາກຢູ່ ເກີນນັ້ນລີບເດີ ລີບໄດ໋. ເພາະວ່າ ເອົາງ່າຍໆຊະ ເຮົາບໍ່ໄດ້ເກັ່ງເທົ່າໂຮງງານດອກ. ຄັນມັນຖືກສູດມັນບໍ່ຜິດ ໂຮງງານມັນຄືບໍ່ເຮັດເອງເອົາ? ມັນຄືບໍ່ເວົ້າວ່າ ຂ້ອຍປະສົມເດີ ນີ້ເດີ ນີ້ ເຂົາບໍ່ເຮັດໃຫ້ຜິດກົດໝາຍເດ້. ເຮົານີ້ ເຮົາເຮັດເອງກໍແບບຄົນເຮົານີ້ນະ ຄົນເຮົານີ້ນະ ໂອ້ຍ ຄົນເຮົານີ້ ຂ້ອຍເບິ່ງແລ້ວ ລູກຂ້ອຍແຕ່ລະຄົນ ແຕ່ລະຄົນນີ້ ໃຫຍ່ມາອາຍຸຊ່ຳນີ້ ມັນມັກກິນເຂົ້າບໍ່ແຊບໂລດ. ລູກຂ້ອຍຫ້າຄົນເປັນເບິດ ອີ່ນີ້ມັນຈະເປັນຄືກັນ. ໃຫຍ່ຂຶ້ນມາຈັ່ງກໍເປັນໄຂ້ຍຸງ ເອົາຈັ່ງຊີ້ຊະ ຕອນກູລ້ຽງມັນນີ້ ຕອນມັນໄຂ້ຍຸງ ກູເອົາຢານີ້ໃຫ້ຊະ ມັນຊິເອົາຈັ່ງຊີ້ຊະ ບົດໃສ່ກັນເບິດ ບໍ່ໃຫ້ມັນກິນບາດດຽວ. ເອົາ ລອງຄິດຕາມເບິ່ງ ບົດນັ້ນນະ ຈັ່ງໃດມັນກໍກິນຄືເກົ່າລະ ເບຍເບີໃສ່ມັນໂລດ ມັນໃຫຍ່ກໍຄືກູນີ້ ຕິດເຫຼົ້າ ເອົາເຫຼົ້າໃສ່ອີກ ແຕ່ລູກກຳລັງຊ່ຳນີ້ ເຈົ້າຄິດວ່າຫຍັງຈະເກີດຂຶ້ນ? ແມ່ນບໍ່? ແມ່ນບໍ່? ບໍ່ລອດຕິບາດນີ້? ຫັ້ນແຫຼະ ພືດມັນກໍຄືກັນ ເຈົ້າໄປຄິດເອງແນວນັ້ນບໍ່ໄດ້ ບໍ່ໄຫວນະ ຈະຕ້ອງເອົາໃສ່ຕາມສ່ວນກະຈັກຢູ່ ມັນຊິ ນີ້ ມັນຫຳນ້ອຍ ມັນກໍໄປເຕັມນ້ຳມົກນີ້ ຈົນມັນກໍກິນເບຍເບີຄົນດຽວຈັກລັງ ເພິ່ນກໍມັນໃຫຍ່ເພິ່ນບ່າວ ກໍລອງໄປກິນຕົວນີ້ຕິ ບໍ່ໄດ້ ບໍ່ໄດ້ເນາະ. ພືດຄືກັນ ເຮົາຄິດເອົາເອງ ເຮົາຕ້ອງເອົາຊ່ວງຂອງມັນ ຫຍັງບາດ ຊ່ວງເຂົາຊ່ຳນີ້ມັນແມ່ນອີ່ຫຍັງ ຊ່ວງນີ້ແມ່ນຫຍັງ ຄັນຊັ້ນບໍ່ໄດ້ເດີ. ອັນນີ້ຄືກົດຂອງເຄມີ ທ່ານເຂົ້າໃຈງ່າຍໆເທົ່ານີ້ແຫຼະ ວ່າເຂົາໃສ່ກັນຈັ່ງໃດ. ສະນັ້ນ NPK ເປັນດິນຂາດບໍ່ໄດ້ ບໍ່ແມ່ນໃຫ້ໄປຖິ້ມເຄມີໃດ ຖິ້ມມັນໂລດ ບໍ່ແມ່ນ ກໍໃຫ້ລົດລົງຊື່ໆ ເພາະວ່າຫຍັງ ເພື່ອ ປັບປຸງ ແລ້ວກໍໃຫ້ພືດມັນ ເພ້ຍມັນບໍ່ລົງຫຼາຍ ວ່າຊັ້ນ ມັນແກ່ລົງ. ສະນັ້ນບໍ ເຂົາຈຶ່ງວ່າປຸ໋ຍຕົວເລກຈຶ່ງຂາຍດີ. ບໍ່ດີຈັ່ງໃດ ຄົນເຮົາຂາຍຕາມອາລົມຂອງຜູ້ຊື້. ຖາມແດ່ ເຫຼົ້າແຊບບໍ່? ນີ້ແຊບ ພໍ່ໃຫຍ່ວ່າຊິໄດ້ກິນຄູ່ມື້. ເບຍແຊບບໍ່? ບໍ່ໄດ້ແຊບເນາະ. ແຕ່ຖາມວ່າຄົນຊື້ເຫຼົ້າກັບຊື້ເບຍ ຊື້ເຂົ້າກັບຊື້ເບຍກິນນີ້ນະ ເຂົາຊື້ຕົວໃດຫຼາຍກວ່າ? ເບຍເນາະ. ຫັ້ນ ເປັນຫຍັງຄືເອົາແຕ່ເບຍບາດນີ້? ແມ່ນບໍ່? ຮະ ຄົນເຮົາສັງເກດເດີວ່າເຂົ້າເຮົາກິນເບິດປີ ລອງໄປໄລ່ເປັນເງິນມາເບິ່ງ. ແລ້ວກໍຂອງກິນໃສ່ພ້ອມ ເຈົ້າບໍ່ໄດ້ໄປດູແລເຈົ້າຂອງໃຫ້ຂະໜາດນັ້ນໃດ໋ ບໍ່ໄດ້ມີໜ້າຕາ ເຂົາບໍ່ໄດ້ໄປໃສ່ເຄື່ອງສຳອາງໃຫ້ມັນງາມຫຍັງ. ບັດຍາມບຸນພັດໄປເມົາມາເຖິງໄຫນເຖິງການ ກູບໍ່ມີເງິນຢືມ. ແມ່ນບໍ່? ຄົນເຮົານີ້ວ່າຈ່າຍແບບດຽວກັນ. ຄົນນີ້ນະ ເຂົາເຮັດມາ ເຂົາເຮັດຕາມອາລົມເຈົ້າ. ເຈົ້າມັກຂຽວ ເຂົາເຮັດຂຽວມາ ແລ້ວເຂົາຫາເງິນນຳເຈົ້າ ເຈົ້າພັດໄປ ແຕ່ວ່າຕົວຕາຍຄືດິນເຈົ້າ ພືດເຈົ້າ ຫຍັງເຈົ້າໃດ ເປືອງກໍເປືອງເຈົ້າ ເປືອງເຫັນດີແລ້ວ. ປີໜ້າຈະເພີ່ມສາມສອບ ຂ້ອຍກໍໄດ້ຂາຍເດ້. ປີຮືຈະເພີ່ມຫົກສອບ ຂ້ອຍກໍໄດ້ຂາຍເດ້. ເຈົ້າທີ່ຊິຕາຍເລື່ອງຂອງເຈົ້າ ຂອງເຈົ້າໃຊ້ເອງແມ່ນບໍ່? ມີບໍ່ວ່າໃຊ້ບໍ່ຖືກ ແລ້ວໄປດ່າຜູ້ຂາຍປຸ໋ຍ ມີບໍ່? ມີບໍ່? ມີ ທາງໃດມີເສີຍ ແຕ່ສ່ວນເຮົາດ່າໄດ້ແຕ່ບໍລິສັດ ເພາະວ່າພວກທີ່ເຂົາຂາຍປຸ໋ຍບໍ່ມີໃຜຮຽນຈົບຈັກຄົນແມ່ນບໍ່? ບໍ່ມີໃຜຈັກໃດ ບໍ່ຈັກຊ້ຳ. ເຜີໆ ເຂົາບໍ່ທັນອະທິບາຍຊ້ຳນະ ເຮົາໄປຊື້ ເຮົາບອກກັນເອງ ເຮີ້ຍ ໄປຊື້ປຸ໋ຍ ຢ່າລືມການີ້ເດ້. ເຂົາແຕ່ງກັນແລ້ວຮຽບຮ້ອຍລະ ມີແຕ່ໄປແບກນະ. ເຈົ້າຂອງຜູ້ຂາຍກໍບໍ່ຈັກຊ້ຳວ່າດີຫຼືບໍ່ດີ ແມ່ນບໍ່? ສອງ ແບບດຽວກັນ ປຸ໋ຍເຄມີກັບຢາເຄມີ. ຢາເຄມີເຂົາໃຫ້ປ້າຍຂຽວຂາຍ ແຕ່ວ່າໄອ້ປ້າຍຂຽວຫັ້ນຄືຜູ້ຮຽນຈົບເພິ່ນແມ່ ບັດຜູ້ຂາຍບໍ່ແມ່ນແມ່ ລູກລາວ ກຳລັງຮຽນຢູ່ ມ.1 ແມ່ນບໍ່? ເປັນຫຍັງຄືຈົດໄວ້ແລ້ວເດ້ເນາະ. ນີ້ນາງເດີ ໂຕນີ້ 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 ມັນກໍນັ່ງ ຜູ້ນັ່ງຖ້າກໍບໍ່ໄດ້ຮຽນຈົບເດ້ ຫາກປ້າຍຂຽວ. ບັດໝໍໄປຊື້ກໍບໍ່ແມ່ນຜູ້ປ່ວຍເດ້ ເປັນຫຍັງ? ຫຼານຜູ້ປ່ວຍ ແລະຜູ້ປ່ວຍກໍເປັນຄົນເຖົ້າ. ອີນາງ ປາລາເດີ ເຮົາຈັດເອງ ເຮົາບໍ່ຈັກຈະເປັນຫຍັງ ເປັນຕັບກໍປາລາ ກະເພາະກໍປາລາ ແຕ່ກິນໄປເລື້ອຍໆ ລຳໄສ້ເດ້ ກະເພາະມັນມີບັນຫາເດ້. ແນ່ນອນ ຕົວນີ້ອີກແລ້ວ ແບບດຽວກັນ ເຄມີເໝືອນກັນ ບັດເຮົາໂທດກັນຍາກ ເຫັນບໍ່? ເພາະເຮົາບໍ່ຈັກ ເຮົາບໍ່ໄດ້ຮຽນຕາມນັ້ນ. ສະນັ້ນ ປຸ໋ຍມັນມີຫຼາຍ ບໍ່ອຶດກາ ບໍ່ຕ້ອງໄປສົນໃຈດອກ ດີໝົດ ເຂົາລວຍໝົດສູ່ຄົນ ເຈົ້າຂອງປຸ໋ຍນະ. ສູດ 15 15 ກາເຈຍກໍມີ ນີ້ ກາເພັດ ກາພອຍ ກາກົງຈັກ ກາດອກບົວ ກາໄຂ່ມຸກ ກາຫົວງວກຄັນໄຖ ກາຊື່ຫຍັງປຸ໋ຍພຸ້ນນະ ກາຕົ້ນໄມ້ກໍມີ ບໍ່ອຶດ. ແຕ່ວ່າເປັນຫຍັງມັນຄືຫຼາຍ? ເພາະວ່າການຂາຍປຸ໋ຍພວກນີ້ ເຂົາບໍ່ໄດ້ຂາຍແຂ່ງກັນ. ຄືພວກນີ້ເຮົາຊິຈັກຕະຫຼອດ ເຂົາຂາຍໃນຮ້ານຄ້າ. ເປັນຫຍັງຄືຂາຍໃນຮ້ານຄ້າ? ຮ້ານຄ້າບໍ່ມີໃຜຮຽນຈົບມາຈະເປີດຮ້ານຄ້າ ແມ່ນບໍ່? ແຕ່ຢູ່ໃນໂຄງການ ເຂົາຈົບມາ ເຂົາຈະເປັນເຈົ້າຂອງໂຄງການ ແມ່ນຫຼືບໍ່ແມ່ນ? ສະນັ້ນພວກໂຄງການ ປຸ໋ຍຕົວອື່ນເຂົາເຂົ້າໂຄງການເບິດ. ບັດພວກນີ້ແມ່ນ ເຂົາບໍ່ໄດ້ເປັນເຈົ້ານະ ເຈົ້າໄປຊື້ນຳເຂົາມາ ຈະມາຂາຍຢູ່ຮ້ານ ແມ່ນຫຼືບໍ່ແມ່ນ? ບໍ່ແມ່ນເຈົ້າຂອງປຸ໋ຍເຂົາມາເຮັດເອງເດ້ ແລ້ວຄືຄັກແມ່ນ ເບິດຕະຫຼາດນີ້ແມ່ນເບິດ ເຈົ້າຂອງປຸ໋ຍກໍບໍ່ໄດ້ມາເຮັດຫຍັງກັບເຈົ້າເດ້ ເຈົ້າຊື້ມາກັ່ນເອງເດ້ ເຮັດເອງເບິດເລີຍຫັ້ນນະ. ສະນັ້ນຄືວ່າ ບັດຜູ້ເຂົາເຮັດປຸ໋ຍນີ້ ເຂົາຈັກແລ້ວ ໄອ້ເຈົ້າຂອງປຸ໋ຍເຂົານີ້ ໃຜຊິເຮັດມາແລ້ວເຈັງ ບໍ່ມີ. ຄືປຸ໋ຍເກົ່າກະເສດໂອກັນ ເຮັດມາເຈັງ ບໍ່ມີດອກ ແຕ່ເຂົາມີແຜນເຂົາເບິດແລ້ວນະ. ຊິເຮັດຈັ່ງໃດ ຊິຊຶມຈັ່ງໃດ ມັນມີແຜນເຂົາເບິດແລ້ວ ຕົວຊັ້ນເດີ ບໍ່ຕ້ອງເປັນຫ່ວງ. ສະນັ້ນ ຄືປຸ໋ຍພວກນີ້ວ່າເຮົາຮູ້ຈັກກັນ ທຳອິດມັນກໍບໍ່ເຄີຍມາດອກ ກັບປຸ໋ຍການີ້ມາກ່ອນ ສູດ 16 20 ມາທຳອິດເຂົາກໍໃຫ້ໃຊ້ ບັງຄັບໃຊ້ ຫຍັງໃຊ້ແລ້ວແຕ່ວ່ານະ ລະດົມໃຊ້ ພາກລັດລະດົມໃຊ້ ບໍ່ໃຊ້ຕິດໄປເລີຍ. ຈຳໄດ້ວ່າປຸ໋ຍເຄມີເດີ ທຸກ 3 ປີ ມັນຈະມີບັນຫາເດີ 3 ປີປຶບ ມັນຈະບໍ່ຄືເກົ່າເດ້. ຈາກທີ່ເຄີຍໃຊ້ອັນໜຶ່ງເປັນສອງ ຈາກອັນສອງເປັນສີ່ ເປັນຫຍັງ? ກົດຂອງມັນທຸກ 3 ປີ ດິນມັນຊິມີບັນຫາ ເຈົ້າຕ້ອງປ່ຽນສູດໃຊ້ ຄັນບໍ່ປ່ຽນໃຫ້ເພີ່ມຈຳນວນໃຊ້. ບາດນີ້ພໍສູດ 3 ປີປຶບ 16 20 ກຳລັງຂາຍດີ ຂາຍດີແລ້ວປຶບ ເຂົາກໍເຮັດສູດ 46 20 ມາຂາຍ. ເຂົາ ສຸດທ້າຍເຂົາບອກວ່າ ເອົາແຕ່ຮອງພື້ນເດີ ເພາະວ່າຈະໃສ່ປຸ໋ຍມາຫຼາຍປີແລ້ວ ຕ້ອງເອົານີ້ມາເສີມ ເຂົາວ່າ. ຮອງພື້ນຕົວນີ້ມາເລັ່ງບາດນີ້ ບັດເລັ່ງຄູ່ກັນອີກ 3 ປີປຶບ ປຸ໋ຍຕົວນີ້ມາ ນີ້ 16 88 ມາ ຕົວນີ້ກຳລັງຂາຍດີ 16 88 ກາກຳລັງຂາຍດີ 16 88 ກາຕົວນີ້ກໍມາເຮັດແຂ່ງ ແຂ່ງສູດໄດ້ ແຕ່ຫ້າມກາບໍ່ໃຫ້ກັອບປີ້ກັນ ຜິດກົດໝາຍເດີ. ສະນັ້ນມາເບິ່ງບາດນີ້ 16 88 ຂາຍດີປຶບ ໝໍກາເກົ່າຕາຍ ເຂົາກັອບປີ້ຢູ່ແລ້ວ ໝໍກາເກົ່າຂະຫຍັບມາເປັນ 18 88 ສອງເລື່ອງຫັ້ນເດ. ບັດທີ່ພໍໃສ່ຄູ່ກັນ ບັດນີ້ຕົວນີ້ວ່າໃຫ້ໄປເຮັດຕອນມັນດອກ ຕອນມັນຖືພາເດີ ຫັ້ນເດ. ຫຼັງຈາກນັ້ນແລ້ວມາ ຕອນມັນໝາກຊິຈັບ ຈະໃສ່ 15 15 15. ແຕ່ກີ້ມັນບໍ່ມີໃຜເຮັດເດ້ ເຂົາເຮັດມາ ເຂົາຈັກແລ້ວນະ ໂຮງງານນະ ເຮັດຈັ່ງໃດຈັ່ງໃດ. ພໍ 15 15 15 ຂາຍດີ ໝໍນີ້ກໍເຮັດແຂ່ງກັນເດ້ ອັນດຽວກັນ. ນີ້ເດ້ ອັນດຽວກັນ ອັນນີ້ເດ້ ອັນດຽວກັນ. ອັນຕໍ່ມາຄືມີ 16 16 ເພາະວ່າຈຳໄດ້ວ່າທຸກ 3 ປີ ເຈົ້າຕ້ອງມີການປ່ຽນສູດ, ຄັນບໍ່ປ່ຽນສູດກໍເພີ່ມຈຳນວນເກົ່າ, ບໍ່ຢາກເພີ່ມກໍຕ້ອງປ່ຽນ, ກໍເລີຍມີ 16 16 ພໍໄດ້ປ່ຽນໜ້ອຍໜຶ່ງກໍເອົາ. ເຫັນນະ ຄວາມໝາຍນະ 16 16 ກໍແຂ່ງກັນຂຶ້ນມາອີກ. ອັນນີ້ຂອງມັນຂາຍໄດ້ເດ້ ຄືຫຍັງ ມັນ ແຕ່ບ້ານເຮົາບໍ່ຄ່ອຍມີ, ບ້ານເຮົາບໍ່ຈັກເດ້, ບ້ານເຮົາຈື່ແຕ່ຕົວເກົ່າ ເອົາໄປໃສ່ຊື່ໆ. ເຂົາກໍຕາມຈະຄ່ອຍເອົາເງິນເຈົ້າເນາະ, ເຂົາຄິດຫຍັງໄດ້ຈຳເຈົ້າຫຼາຍ ເຈົ້າຊື້ເອງຈັ່ງຊັ້ນ. ຕໍ່ມາກໍມີ 18 18 ບໍ່ ເຂົາໃຫ້ມັນຕີງຄີງເດ້, ມັນໃຫ້ມັນຕີງຄີງ ເຫັນບໍ່ 28 20 ແລ້ວແຕ່ ອຶບ ທຸກທ່ານ. ແລ້ວມາຍຸກມັນຕົ້ນກໍມີ 00 60 ນີ້ ຍຸກມັນຕົ້ນເອົາຫົວ ແລ້ວກໍແຂ່ງກັນສະໜັ່ນຫວັ່ນໄຫວ. ແຕ່ກີ້ກໍບໍ່ມີມັນຕົ້ນ, ບ້ານເຮົາກຳລັງມີ ບໍ່ທັນເຖິງ 10 ປີຊ້ຳ ວ່າຊັ້ນຊະ. ນີ້ 00 60 ນີ້ ເຫັນບໍ່ ຄືສູດມັນຕົ້ນ ບ້ານເຮົາກໍປູກມັນແດ່ເນາະ. ເບິ່ງປຸ໋ຍເດີ ວິທີໃສ່ປຸ໋ຍເຄມີເດີ, ອັນນີ້ບອກປຸ໋ຍເຄມີເຮົາເຄີຍໃສ່ແຫຼະ. ສູດມັນຕົ້ນ ທຸກທ່ານ ຖ້າຊິໃສ່ປຸ໋ຍເຄມີ ການີ້ແຫຼະ ເຮົາຕ້ອງໃສ່ສູດ ຢູ່ສີ່ສູດ. ສູດມັນຕົ້ນສີ່ສູດເດີ, ບໍ່ແມ່ນຊື້ໄປເອງນະ ເຂົ້າໃຈເອງໃດ໋ ບໍ່ໄດ້ຜົນເດີ, ໄດ້ຜົນໜ້ອຍໜຶ່ງ ເປືອງເງິນ ຫວ່ານຖິ້ມຊື່ໆ. 18 46 46 00 16 88 00 ອັນນີ້ຄືສູດທີ່ເຮົາຕ້ອງໄປໃສ່ ໂດຍໃນອັດຕາ 1 ເຮັກຕາຕໍ່ຫົກກະສອບຕໍ່ສູດ. ຕົວຢ່າງເຈົ້າທີ່ປູກມັນ 1 ເຮັກຕາ ນີ້ຫົກກະສອບ ຫົກກະສອບ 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 ຫົກສີ່ 24 ໄຫວບໍ່? ຫັ້ນເດີ. ບັດນີ້ວິທີໃສ່ມັນຕົ້ນ ເຂົາບໍ່ໄດ້ໃຫ້ເຮົາໄປຫວ່ານຄືນາ, ແຕ່ບ້ານເຮົານີ້ຄືຂໍ້ໜຶ່ງ ຊື້ແລ້ວຕິກູຊິຊື້ບໍ່ທັນພໍ, ບັດໄປປຶບໄປຫຍັງ ມັນງ່າຍ. ເຮົາຄິດຈັ່ງຊີ້ ຄັນຈັ່ງຊີ້ໂລດ ໃຫ້ຫວ່ານລົງນາ ເພາະວ່າມັນເປັນເມັດ ມັນອາໄສນ້ຳລະລາຍ. ພວກນີ້ປຸ໋ຍເມັດຄືອາໄສນ້ຳລະລາຍ ຈິງເລີຍເດີ. ຄັນບໍ່ມີນ້ຳມັນກໍລະເຫີຍຂຶ້ນກັບບ້ານເກົ່າ ຄືຂຶ້ນທ້ອງຟ້າ ເພາະປຸ໋ຍກໍເອົາທາດຈາກອາກາດມາເຮັດເດ້. 46 90 ເອງລະເຫີຍງ່າຍ ບໍ່ຕ້ອງໄປປະໄວ້ແມ່ ຢອດປະໄວ້ຫັ້ນນີ້ແຫຼະ. ທຳປະຊຸມແລ້ວໄປເບິ່ງ ມັນກໍບໍ່ຫາຍເຄິ່ງໜຶ່ງໂລດ. ມັນບໍ່ໄດ້ຊຶມໄປໃສ ມັນຂຶ້ນເທິງຟ້າຄືນ. ຄົນເອົາອາກາດມາເຮັດເດ້ ມາອັດເປັນເມັດ ຄວາມໝາຍນະ. ແມ່ນບໍ່? ເພາະວ່າພືດມັນກິນຈາກອາກາດບໍ່? ຈາກອາກາດແສງແດດ ເຂົາມາເຮັດຈາກຕົວນັ້ນແຫຼະ. ບັດນີ້ມັນກັບບ້ານເກົ່າມັນ. ບັດເຮົາພັດໄປຫວ່ານຕົວນີ້ຄືນນາບໍ່ໄດ້, ຄັນນາຫວ່ານປຶບ ມັນຍັງຕົກນ້ຳ. ແຕ່ວ່າໄປໃສ່ໄດ້ປຶບ ລົງໄປປຶບ ບັດນີ້ຝົນມັນບໍ່ລົງ ມັນຊິເຮັດໃຫ້ມັນຂຶ້ນ ມັນເສຍເຄິ່ງໜຶ່ງ. ແລ້ວວິທີໃຊ້ ໃຊ້ຈັ່ງໃດບໍ່ໃຫ້ມັນເສຍ? ເຂົາໃຫ້ຂຸດຂຸມອ້ອມ ອ້ອມ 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 ແລ້ວເອົາປຸ໋ຍພວກນີ້ໄປໃສ່ ໃສ່ ໃສ່ ແລ້ວກໍຖົມ ຖົມ. ຖາມວ່າໄຫວບໍ່ທຸກຕົ້ນ? ກໍບໍ່ໄຫວ. ແຕ່ບ້ານເຂົາຄືເຮັດໄດ້? ເອົ້າ ເຂົາມີເຄື່ອງເຮັດເນາະ, ເຂົາເປັນຄົນນີ້ ເຂົາມີເຄື່ອງ ມີລົດ ມີຫຍັງ. ໄອ້ເຮົາຄິດເອົາເອງນະ. ແລ້ວມາເບິ່ງວິທີໃສ່ປຸ໋ຍເຄມີເດີ. ນີ້ ກັບມັນຕົ້ນເປັນຈັ່ງຊີ້ເດີ. ນີ້ ເບິ່ງຕົວນີ້ ສຳປະຫຼັງຫົວໃຫຍ່ ເປີເຊັນແປ້ງສູງ ຕ້ອງບຳລຸງດ້ວຍປຸ໋ຍຕຣາກະຕ່າຍ. ເຕຣີຍມແປງປູກ ເພີ່ມອິນຊີວັດຖຸໃນດິນ ແນະນຳໃຊ້ປຸ໋ຍຄອກ ເພື່ອໃຫ້ດິນອຸ້ມນ້ຳໄດ້ດີຂຶ້ນ. ໃສ່ປຸ໋ຍຮອງພື້ນ ແນະນຳໃຊ້ປຸ໋ຍຕຣາກະຕ່າຍສູດ 15 15 15 ຫຼື ປຸ໋ຍຕຣາກະຕ່າຍສູດ 16 88 ເພື່ອໃຫ້ດິນສົມບູນ. ຈາກນັ້ນຈະທຳການປັກທ່ອນພັນ. ສຳລັບການບຳລຸງມັນສຳປະຫຼັງອາຍຸ 35 ເຖິງ 40 ວັນ ແນະນຳໃສ່ປຸ໋ຍຕຣາກະຕ່າຍສູດ 15 15 15 ຫຼື ປຸ໋ຍຕຣາກະຕ່າຍສູດ 16 88 ປະສົມກັບປຸ໋ຍຕຣາກະຕ່າຍສູດ 46 00 ຊ່ວຍບຳລຸງໃຫ້ຕົ້ນມັນສຳປະຫຼັງຈະເລີນເຕີບໂຕເລັວ, ລຳຕົ້ນແຂງແຮງ, ມີຄວາມສົມບູນ. ບຳລຸງໄລຍະລະເບີດຫົວມັນອາຍຸ 70 ເຖິງ 90 ວັນ ເປັນຊ່ວງສຳຄັນມາກ ເນື່ອງຈາກມັນສຳປະຫຼັງຈະເລີ່ມລົງຫົວ, ສະສົມແປ້ງ. ແນະນຳບຳລຸງດ້ວຍປຸ໋ຍຕຣາກະຕ່າຍສູດ 15 15 15 ຫຼື ປຸ໋ຍຕຣາກະຕ່າຍສູດ 16 88 ປະສົມກັບປຸ໋ຍຕຣາກະຕ່າຍສູດ 00 60 ຊ່ວຍໃຫ້ມັນສຳປະຫຼັງລົງຫົວໄດ້ດີ, ຫົວໃຫຍ່ໄດ້ນ້ຳໜັກ, ເປີເຊັນແປ້ງສູງ, ຂາຍໄດ້ລາຄາ. ມັນສຳປະຫຼັງຫົວໃຫຍ່ ເປີເຊັນແປ້ງສູງ ຕ້ອງປຸ໋ຍຕຣາກະຕ່າຍ ປຸ໋ຍອັນດັບໜຶ່ງໃນໃຈພີ່ນ້ອງຊາວໄຮ່ ຊົວເດັດໆ. ນີ້ຄືສູດມັນຕົ້ນ ໃສ່ຕາມນີ້ສູດເຂົາ ເຂົາຈັ່ງຊື້ໃນລາຄາທີ່ແພງເດີ. ບໍ່ແມ່ນເຮົາໄປຄິດເອງບໍ່ໄດ້ ບ້ານເຂົາບໍ່ໄດ້. ແຕ່ເຮົານີ້ກັອບປີ້ເຂົາ ແຕ່ມັນບໍ່ໄດ້ກັອບປີ້ເບິດນະ ມັນພວກກະເທີນທັງນັ້ນນະ. ບັດນີ້ກໍເລີຍວ່າ ຂ້າພະເຈົ້າຮຽນຈາກຕ່າງປະເທດມາວ່າຂາຍຂອງເນາະ ບັດມາເຮັດປຸ໋ຍເອງ ເປັນຫຍັງຄືເຮັດເກົ້າກະເສດນາໂນ? ເອົາ ເຂົາກະຈັກຢູ່ ສະມາບໍ່ເຮັດເກົ້າກະເສດນາໂນ ສູດ 0060 ມັນຂາຍດີ ຄືບໍ່ເຮັດສູດ 15 15 15 ເຈົ້າຄືບໍ່ເຮັດສູດນີ້? ຂ້ອຍຈັກນະ ແລ້ວກະໂຮງງານເຂົາກໍຜະລິດໃຫ້ຂ້ອຍໄດ້ພ້ອມ. ແຕ່ບັນຫາມັນຄືວ່າ ເຈົ້າຊິໃສ່ຕາມນີ້ ຂ້ອຍກໍຕ້ອງມາສອນຕາມນີ້ ບໍ່ໄຫວເຮີ້ຍ ແມ່ນບໍ່? ເຈົ້າກໍບໍ່ໃສ່ອີກ ເອົາໄປໃສ່ຂອງສູດມັນແນວນັ້ນ. ກໍລອງວ່າຂ້າພະເຈົ້ານີ້ນະ ໂອ້ ຈານທົງໄຊມາ ເອົາປຸ໋ຍມາຂາຍ ສູດມັນຕົ້ນ ເຮັດສູດໂລກນີ້ ມັນກໍມີແຕ່ເທົ່ານີ້ ສີ່ອັນປະສົມກັນ ຊິໃຫ້ຂ້ອຍວ່າຈັ່ງໃດ? ໃສ່ອັນ ມັນກໍຕົວະເຈົ້າໄດ້ບັດ ເຫັນບໍ່? ຄວາມໝາຍນະ ເຮົາກໍບໍ່ຊື້ອີກແມ່ນບໍ່? ມັນກໍບໍ່ໄຫວນະ ເຮົາບໍ່ເຂົ້າໃຈ ແຕ່ເຮົາຊື້ ເພາະເຮົາບໍ່ໄດ້ຈັກ ຄວາມໝາຍນະ ເຮົາຊື້ໄປເລີຍ ຄິດເອົາເອງເກີນ ບໍ່ໄດ້. ສະນັ້ນ ເກົ້າກະເສດນາໂນ ເຂົາຈະເຮັດມາເປັນຫຍັງ? ຄືສະເພາະປຸຍເມັດເດີ ຖ້າເຮົາໄປໃສ່ມັນຕົ້ນນີ້ນະ ແນະນຳວ່າໄປໃສ່ສະເພາະບ່ອນໃດມັນເນົ່າປີກາຍຈັ່ງໃສ່ ເພາະມັນຂ້າເຊື້ອລາ. ບ່ອນໃດບໍ່ເນົ່າຢ່າໄປໃສ່ ເພາະວ່າປຸຍເມັດມັນເປືອງ. ອັນນີ້ເວົ້າຕົງໆເດ້ນີ້. ແລ້ວກໍສອງ ຄັນຊິໃສ່ໃຫ້ມັນງາມ ໃຫ້ມັນຊັດ ສູດປຸຍມັນຕົ້ນ ເຂົາໃຫ້ໃສ່ປຸຍນ້ຳ ເຂົາບໍ່ໄດ້ໃສ່ປຸຍເມັດເດີ. ເພາະວ່າມັນຕົ້ນເປັນພືດຊະນິດດຽວທີ່ທົນແລ້ງທົນຝົນເທົ່ານັ້ນນະເດີ. ທົນແລ້ງທົນຝົນ ໄປປູກຍາມແລ້ງກໍຢ່າ ກໍຍັງທົນຢູ່ໄດ້ນະ. ສະນັ້ນ ພືດພວກນີ້ນີ້ ມັນກິນອາຫານທັງໃບກັບລຳຕົ້ນ ມັນບໍ່ໄດ້ກິນທັງຮາກ. ມັນກິນທັງຮາກແຕ່ເດືອນທຳອິດເທົ່ານັ້ນ. ເດືອນທີສອງໄປ ຮາກບໍ່ສາມາດກິນອາຫານໄດ້ ເພາະມັນເປັນຫົວ. ມັນຕ້ອງກິນທັງໃບ ດຶງອອກມາໃຫ້ຫົວມັນໃຫຍ່ ແມ່ນບໍ່? ຄິດຕາມຄວາມເປັນຈິງມັນນີ້ນະ. ແລ້ວມັນຈັ່ງມີຂໍ້ ມັນຈັ່ງມີໃບ ໃບກໍເປັນຂໍ້ຈັ່ງຊີ້. ເພາະຫຍັງ? ເພາະມັນກິນອາຫານທາງອາກາດແທນທາງດິນ. ແຕ່ເຮົາຫັ້ນບໍ່ສົນໃຈ ເຂົາຟາດທາງດິນຢ່າງດຽວ ຫວ່ານປຸຍຖິ້ມເດີ. ເຮົາເຮັດຈັ່ງຊັ້ນ ກໍເລີຍວ່າ ນີ້ນະ ສູດເຂົາອອກແບບມາ ເຂົາໃຫ້ເອົາປຸຍນ້ຳເປັນຕົວເຮັດວ່າຊັ້ນເດີ ເຫັນຜົນໄວຊັດເຈນ. ສະນັ້ນ ຄືຫົວເຊື້ອປຸຍນີ້ ຕົວນີ້ນີ້ ພາວເວີກຣີນນີ້ນະ ໂອ້ ເຫັນຜົນດີຕົວທ່ານ ຕົວນີ້ ຍັງແມ່ນໄປໃຫ້ສະເມຍບໍ່ ຕົວນີ້ບໍ່? ຕົວນີ້ອາຈານ ຄັນປູກພືດຫຍັງກໍຕາມເນາະ ຄັນປູກຜັກກໍແມ່ນເດັດອອກແລ້ວກໍປົ່ງອີກ ເດັດແລ້ວກໍປົ່ງອີກ ມັນໄວ ຕົວນີ້ ມັນເປັນຫົວເຊື້ອ. ຕົວນີ້ນີ້ເອົາໄປແຊ່ລຳມັນກ່ອນປູກ 30 ນາທີ 5 ຊີຊີພໍ. ຕົວນີ້ນະ ເພື່ອກະຕຸ້ນໃຫ້ຮາກມັນຫຼາຍ ເພື່ອເປັນຫົວໃນອະນາຄົດ. ບໍ່ທັນພໍໃດ ຕົວນີ້ມັນຈະເປັນຢາວັກຊີນປ້ອງກັນບໍ່ໃຫ້ພືດນັ້ນຕິດພະຍາດເດີ. ຖ້າເຮົາໄດ້ແຊ່ກ່ອນໃດ ມັນຈະບໍ່ຕິດພະຍາດ. ເວລາມັນຊັດຂຶ້ນແລ້ວນະ ບໍ່ວ່າຈະເປັນພະຍາດໃບເຫຼືອງໃບງໍຕ່າງໆ ພວກນີ້ນະ ມັນຈະປ້ອງກັນບໍ່ໃຫ້ມັນເກີດຂຶ້ນຕອນມັນໃຫຍ່. ຕົວນີ້ເດີ ແລ້ວຕົວນີ້ສາມາດເອົາໄປພົ່ນໄດ້. ຕົວຢ່າງຄືແຊ່ແລ້ວປູກແລ້ວ ບັດນີ້ເດືອນທີໜຶ່ງ ຫຼັງຈາກໃບມັນເລີ່ມປີວີຂຶ້ນມາຈັ່ງຊີ້ນະ ເຮົາສາມາດໄປພົ່ນໄດ້ເດີ. ບາງຄົນວ່າພົ່ນນີ້ຖືກດິນບໍ່ ເປັນຫຍັງບໍ່? ບໍ່ເປັນຫຍັງ ມັນສາມາດທີ່ຈະຄ້າງດູດກິນພາຍໃນ 50 ເຊັນຕີແມັດມົນທົນ ບໍ່ເປັນຫຍັງເດີ. ພົ່ນໄປໂລດ ແລ້ວມັນຊິກິນຂອງມັນເອງ ມັນເປັນນາໂນ. ຕົກດິນກະຢ່າ ຕົວນີ້ເດີ. ນີ້ ຫຼັງຈາກນີ້ເບິ່ງກ່ອນ ສີດ ສີດໄປປະມານ 4-5 ມື້ກໍເຫັນຜົນແລ້ວ. ຕົວນີ້ມັນໄວເດີ ມັນໄວຕົວນີ້ນະ. ສີດເອົາລະອອງບາງໆມາໃສ່ ເດືອນທີສອງປຶບ ພືດນີ້ນະ ຄືຢ່າງມັນຕົ້ນ ຮອດເດືອນທີສອງປຶບນີ້ ຫົວມັນຊິເລີ່ມເປັນແລ້ວ. ຄັນມັນເປັນຫົວຈັ່ງຊີ້ ມັນຈະບໍ່ກິນອາຫານທາງດິນເດີ. ໃສ່ປຸຍກໍມີແຕ່ຫຍ້າກິນ ຖິ້ມຊື່ໆ ມັນກິນທັງໃບ ດູດລົງລຸ່ມ. ໃຫ້ເຂົາເຈົ້າຈັ່ງຊີ້ຊະ. ສະນັ້ນຢ່າຊິໄປໃສ່ຜິດ ຄັນໃສ່ຜິດເຮົາຄິດແຕ່ວ່າຫວ່ານແລ້ວກໍແລ້ວ ເຈົ້າຄິດມັນບໍ່ແມ່ນນາເດີ. ໃຫ້ເຂົາເຈົ້າຈັ່ງຊີ້ກ່ອນ ມັນເປືອງ ແລ້ວມັນຖິ້ມຊື່ໆ ແລ້ວບໍ່ເຫັນຜົນ. ສະນັ້ນ ຖ້າເຮົາໃສ່ຕົວນີ້ແຊ່ ຫຼັງໃສ່ ມັນຈະໃບພວກໃບຍິກໃບຍັກຕົວນີ້ ມັນຈະຕ້ານບໍ່ໃຫ້ເກີດຕົວນີ້ໄດ້. ພະຍາດເຊື້ອລາຕ່າງໆ ມັນຈະບໍ່ລົງ. ນີ້ຫົວເຊື້ອຕົວນີ້ເປັນຕົວຫຼັກເລີຍຂອງປຸຍເກົ້າກະເສດນາໂນ ທີ່ເປັນຕົວຫົວເຊື້ອມັນ. ຕົວນີ້ຄືຕ່າງປະເທດເຂົາລົງທຶນຫຼາຍເດ້. ເປັນຫຍັງຄືລົງທຶນຫຼາຍ? ເພາະວ່າໜຶ່ງມາລາຄາເຂົາກໍສູງ, ສອງມາແຕ່ວ່າຕ້ອງປູກຕາມຫຼັກວິຊາການຂອງເຂົາ, ຄັນຊັ້ນເຂົາກໍບໍ່ຊື້. ປຸຍກໍຕ້ອງຕາມຫຼັກວິຊາການຂອງເຂົາ, ຄັດສັນເບ້ຍຄັກແນ່ບໍ່ທັນພໍ. ເຂົາປູກເບິດແລ້ງເບິດຝົນພຸ້ນ ເຂົາລົງທຶນທໍ່ ທໍ່ຊື່ໆນີ້ ບ້ານເຮົາບໍ່ໄຫວດອກເນາະ ລາຄາບ້ານເຮົາສ່ຳນີ້. ແຕ່ເຂົາກໍຍັງສູ້ ບ້ານເຂົາກໍຖືກັນ ບ້ານເຂົາກິໂລລະບາດເທົ່ານັ້ນ ດຽວນີ້ ຊ່ວງເມື່ອກີ້ນະ ຊ່ວງທີ່ເຮົາປູກ ຕົກຕ່ຳບໍ່ໄດ້ ບໍ່ແມ່ນແຕ່ບ້ານເຮົາເດີ. ເພາະບ້ານເຮົາຂາຍເຂົ້າປະເທດໄທ ມັນຕົ້ນນີ້ນະ ຊາວບ້ານເຂົາຊື້ກັນກິໂລລະບາດ ປານນັ້ນເຂົາຍັງລົງທຶນ ມັນກໍຈະໄດ້ ມັນໄດ້ສ້າງມາແລ້ວເດ້. ເຂົາລົງທຶນຫຼາຍກັບມັນ ແຕ່ວ່າເຂົາກໍອາໄສວ່າປີຊິມາວ່າຊິດີຂຶ້ນ ກໍວ່າກັນໄປເໝືອນກັນວ່າຊັ້ນເນາະ. ສະນັ້ນມັນຕ້ອງກິນອາຫານເດ້ ບໍ່ແມ່ນວ່າ ໂອ້ ພືດລາຄາບໍ່ດີບໍ່ຊື້ ກໍຄົນນີ້ນະ ໂອ້ຍ ມຶງບໍ່ມີວຽກບໍ່ມີງານ ບໍ່ໃຫ້ກິນເຂົ້າດອກ ໄດ້ບໍ່? ແບບມັນຕົ້ນ ເອີຍ ລົງທຶນຫຼາຍເດ້ ຈະເປັນ ເອີຍ ລາຄາກໍບໍ່ແພງ ແລ້ວບໍ່ໃຫ້ມັນກິນອາຫານ ມັນຊິລອດບໍ່ເນາະ? ຄືຄົນນະ ເອີຍ ມຶງວຽກງານກໍບໍ່ເຮັດແຕ່ລະມື້ ມຶງມີແຕ່ຫຼິ້ນແຕ່ໂທລະສັບ ເຂົ້າມຶງບໍ່ຕ້ອງກິນເດີ ຕາຍແລ້ວເນາະ. ອັນນີ້ກໍຄືກັນ ນີ້ຄືກັນເດີ. ເວົ້າບໍ່ໄດ້ ມື້ໜ້າກໍກິນໄປນຳ ສອນໄປນຳ ຄົນມັນຊິຈັກຄວາມຢູ່ມັນດອກ. ໜີກັນ ສີດໄປນຳ ຖາມມັນໄປນຳ ດຽວມັນກໍດີດອກ. ອັນນັ້ນກໍຄືກັນຫັ້ນນະ ແບບດຽວກັນ. ເຫັນບໍ່? ນີ້ເຂົາລົງທຶນ ເຫັນບໍ່? ຫຼາຍຄັກຕໍ່ມັນຕົ້ນເນຍ. ແຕ່ວ່າວິທີໃສ່ປຸຍເຂົາເຄມີເດີ. ຖ້າເຄມີເຮົາຕ້ອງເຂົ້າໃຈວ່າ 30 ມື້ຕ້ອງເອົາປຸຍສອງອັນຄູ່ກັນ. 90 ມື້ກໍອີກຄູ່ກັນ. ມັນຫຼາຍສູດ ແລ້ວກໍຫຼາຍວິທີໃສ່ ບໍ່ໄຫວດອກ. ກັບບ້ານເຮົາ ສ່ຳບ້ານເຮົານີ້ບໍ່ໄຫວ. ສະນັ້ນ ຖ້າເຮົາຢາກໃສ່ປຸຍເມັດ ເກົ້າກະເສດນາໂນນະ ໃສ່ວ່າປີກາຍມັນເນົ່າໝ່ອງໃດ ປີນີ້ເອົາໄປໃສ່ ບ່ອນນັ້ນມັນຊິບໍ່ເນົ່າ ມັນຊິແກ້ເຊື້ອລາໄດ້. ແຄ່ນີ້ເອງວິທີເຮັດ. ບໍ່ໄດ້ໃຫ້ຂາຍ ບໍ່ໃຫ້ຊື້ຫຼາຍ. ໄປຢູ່ໃນໃຈສັກທີ່ບອກກັນນີ້ພໍແຫຼະ. ດຽວເຮົາຊິຜູກພັນກັນຍາວຕໍ່ໄປ ຈັກໜ້ອຍກໍເປັນສະມາຊິກສະຫະກອນ ກໍແຮ່ງຢູ່ນຳກັນຍາວນານໄປເນາະ. ຊື້ປຸ໋ຍທຸກປີກໍມີຜົນປະໂຫຍດທຸກປີ ກໍວ່າກັນໄປນະ. ນີ້ທ່ານເນາະ ອັນນີ້ຄືສິນຄ້າຂອງເຮົາບໍ ໂຕນີ້ມັນສາມາດກູ້ຕ່າງໆໄດ້ເບິດເລີຍ. ປຸ໋ຍນ້ຳນີ້ ໂຕນີ້ຈຳວ່າ ຖ້າເຮົາຊິເອົາຫຼິ້ນພວກມັນຕົ້ນຕ່າງໆນະ ປຸ໋ຍນ້ຳດຽວກ່ອນ ມັນປະຢັດ. ອັນນີ້ນີ້ໄດ້ 8 ເຮັກຕາ ຖ້າວ່າເຮົາສີດເທື່ອດຽວ. ແຕ່ແນະນຳໃຫ້ສີດສອງສາມເທື່ອເນາະ ຄັນສີດສາມເທື່ອມັນຊິໄດ້ປະມານ 2 ເຮັກຕາ ໂຕນີ້ກໍດີແລ້ວ. ແຕ່ຊ່ຳນີ້ 2 ເຮັກຕາກໍຖືວ່າຫຼາຍແລ້ວ ວ່າເຖິງວ່ານະ ມັນກໍດີກວ່າໄປໃສ່ປຸ໋ຍອື່ນ. ຖ້າເປັນສູດມັນຕົ້ນເດີ ແນະນຳໂຕນີ້ອັນໜຶ່ງ ຄູ່ໜຶ່ງນີ້ພໍ ບໍ່ຕ້ອງໄປໃສ່ນະ. ນີ້ ໂຕນີ້ ຖ້າສີດກັບໄປກັບມາສາມເທື່ອໄດ້ 2 ເຮັກຕາ 2 ເຮັກຕາ ໂຕນີ້ ມັນປະຢັດນະ ມັນປະຢັດ. ໂຕນີ້ ນີ້ແຫຼະສູດມັນ. ອັນນີ້ແຊ່ 5 ຊີຊີ ເຫຼືອນັ້ນພົ່ນເດືອນທີ 1 ກັບເດືອນທີ 2 ເຂົ້າເດືອນທີ 3 ເອົາໂຕນີ້ພົ່ນ. ຄັນມັນເຫຼືອເອົາປະສົມໄດ້ ໂຕນີ້ 5 ຊີຊີ ໂຕນີ້ຝັງໄດ້. ເທົ່ານີ້ແຫຼະວິທີໃຊ້ ເທົ່ານີ້ພໍ 2 ເຮັກຕາກັບ 4 ເຮັກຕາກໍສອງຊຸດ ຈັ່ງຊີ້ປະມານນີ້ນະ ສອງຄູ່ປະມານນີ້ນະ. ໃຫ້ເບິ່ງປະມານນີ້. ອັນນີ້ຄືສູດມັນຕົ້ນງ່າຍໆເນາະ. ຊື້ຖັງຕົວໜຶ່ງປະມານ 400,000 ປາຍ 500,000 ນີ້ແຫຼະ. ດຽວພໍເປັນສະມາຊິກສະຫະກອນຊິເອົາມາໃຫ້ເບິ່ງດອກ ມັນມີຢູ່ເນາະ ມັນມີຢູ່ ຈາກບໍລິສັດນຳເຂົ້າກໍຫຼາຍຢູ່. ຕົວນີ້ທ່ານເນາະ ໃຫ້ບອກ ອັນນີ້ຄືມັນທີ່ເຂົາສຳຫຼວດກັນມາ. ນີ້ແລ້ວ ນີ້ແລ້ວ ນີ້ແລ້ວ. ອັນນີ້ຄືມັນສຳຫຼວດກັນມາເດີ ນີ້ເດີ. ອັນນີ້ຄືວ່າເຖິງມັນຕົ້ນ. ຕໍ່ມາເຂົ້າ ບາດນີ້ ເຂົ້ານີ້ຄັນສູດຈິງເດີ ຂອງຕ່າງປະເທດເຂົາ ຮອງພື້ນ 16-20 ເລັ່ງ 46-0 ຖືປະມານ 16-8 ຫຼື 18-8 ເວລາມັນໝາກກວມມັນຂຶ້ນແມ່ນ 15-15-15. ນີ້ຄືສູດຈິງ ມັນເປັນແບບນີ້. ນີ້ເບິ່ງກາກະຕ່າຍເຂົາເວົ້າເອງເດີ. ນີ້ ຂ້າວນາດິນຊາຍກັບປຸ໋ຍຕຣາກະຕ່າຍ ຕົ້ນເຂົ້າສົມບູນ ລວງໃຫຍ່ ໄດ້ຜົນຜະລິດດີ ມາຊົວ. ພື້ນທີ່ນາດິນຊາຍຈະມີຢູ່ທາງພາກເໜືອ ແລະ ພາກອີສານ ດິນຈະມີທາດອາຫານທີ່ຕ່ຳ ເພື່ອໃຫ້ຕົ້ນເຂົ້າສົມບູນ ປຸ໋ຍຕຣາກະຕ່າຍຂໍແນະນຳດັ່ງນີ້ຄັບ. ຂ້າວໄລຍະແຕກກອ ຕ້ອງເລັ່ງບຳລຸງ ເພີ່ມຄວາມສົມບູນ ເພື່ອໃຫ້ຕົ້ນເຂົ້າແຕກກອດີ. ແນະນຳໃສ່ປຸ໋ຍຢູເຣຍຕຣາກະຕ່າຍ ສູດ 46-00 ປະສົມກັບປຸ໋ຍຕຣາກະຕ່າຍ ສູດ 16-16-8 ຫຼື ປຸ໋ຍຕຣາກະຕ່າຍ ສູດ 16-8-8 ຊ່ວຍໃຫ້ຕົ້ນເຂົ້າໂຕໄວ ຕົ້ນສົມບູນ ເຂົ້າຈະແຕກກອດີ. ຂ້າວໄລຍະຕັ້ງທ້ອງ ຕ້ອງດູແລຢ່າງດີ ເພາະຕົ້ນເຂົ້າຕ້ອງການການບຳລຸງ ເພື່ອປະສົມເກສອນໄດ້ດີ ເມລັດເຂົ້າເຕັມທ້ອງ. ເລືອກໃຊ້ປຸ໋ຍຕຣາກະຕ່າຍ ສູດ 16-16-8 ຫຼື ປຸ໋ຍຕຣາກະຕ່າຍ ສູດ 16-8-8 ບຳລຸງໃຫ້ໃບຂຽວທົນ ຂຽວນານ ຕົ້ນແຂງແຮງ. ຂ້າວໄລຍະອອກດອກຮັບລວງ ເນັ້ນບຳລຸງເພີ່ມນ້ຳໜັກໃຫ້ເມລັດເຕັງ ໄດ້ລວງໃຫຍ່. ແນະນຳໃສ່ປຸ໋ຍຕຣາກະຕ່າຍ ສູດ 15-15-15 ກະຕ່າຍດຳ ເພື່ອບຳລຸງເມລັດເຂົ້າໃນຊ່ວງສ້າງນ້ຳນົມ ສ້າງແປ້ງ ໃຫ້ເຂົ້າລວງໃຫຍ່ ເມລັດສວຍ. ປູກເຂົ້ານາດິນຊາຍ ຕົ້ນເຂົ້າສົມບູນ ລວງໃຫຍ່ ໄດ້ປະລິມານເຂົ້າເຍີະ ຕ້ອງປຸ໋ຍຕຣາກະຕ່າຍ ປຸ໋ຍອັນດັບໜຶ່ງໃນໃຈ ຊົວເດະໆ. ປຸ໋ຍອັນດັບໜຶ່ງໃນໃຈບໍ ບ້ານເຮົາຄືກັນ. ດິນຊາຍບໍ ມັນຊິມີສູດ 16-16-8 16 ຄັນດິນປົກກະຕິຄືເຮົາໃສ່ແມ່ນປ່ຽນ 16 ໄປເປັນ 16-20 ເທົ່ານີ້ແຫຼະ ຢ່າງອື່ນເໝືອນເດີມເດີ. ເຂົາບໍ່ຢາກໃຫ້ເບິ່ງແຕ່ຄຳວ່ານາຊາຍ ເພາະວ່າສ່ວນຫຼາຍເຂົາບໍ່ຄ່ອຍບັນຍາຍນາຊາຍກັນ ກໍເລີຍໃຫ້ເບິ່ງຕົວນາຊາຍສູດຫຍັງ. ແຕ່ວ່ານາປົກກະຕິແມ່ນເອົາຕົວນີ້ອອກ ເອົາ 16-20 ໃສ່. ເຮົາເຊັ່ນວ່າກາກະຕ່າຍກໍຍັງມີຫຼາຍສີນະ. ບັດນີ້ມາເບິ່ງການໃຊ້ເຂົາເດີ. ເຂົາຈະໃຊ້ ບ້ານເຂົາໃຊ້ສາມຊ່ວງ ໜຶ່ງແຕກກອ ສອງຕັ້ງທ້ອງ ສາມຮັບຮວງ. ບ້ານເຮົາກໍໃສ່ຕ່າງກັນ ບ້ານເຮົາໃສ່ຮອງພື້ນ ແຕກກອ ຕັ້ງທ້ອງ ຖ້າເປັນທຳມະຊາດ. ແຕ່ວ່າອີ່ຫຼີກໍບໍ່ແມ່ນອີກເນາະ ເທື່ອດຽວກໍມີ ສອງເທື່ອກໍມີແມ່ນບໍ່? ແຕ່ວ່າເຮົາບໍ່ຢາກໄດ້ເທົ່າເຂົາເອີຍນະ ເພາະບໍ່ໄດ້ດ່າມັນ ພັດວ່າດ່າພວກເຂົາຂາຍປຸ໋ຍບໍ່ໄດ້ເດີ ເຮົາບໍ່ໄດ້ໃສ່ຕາມເຂົາບອກ ເຂົາກໍເລີຍບໍ່ຄ່ອຍມາສອນເຮົາ. ເຫັນບໍ່? ເຮົາຊິເຮັດນາ ເຮົາຕ້ອງຕຽມໄວ້ໂລດນີ້ ດິນປົກກະຕິນະ ດິນນາເຮົາປົກກະຕິ 16-20 46-0 00-60 15-15-15 ຈະຕ້ອງຕຽມໄວ້ຢູ່ສີ່ສູດ. ເຮັກຕາໜຶ່ງ 6 ກະສອບຕໍ່ສູດ 6 4 24 ໄຫວບໍ່? ບໍ່ໄຫວເດີ. ແຕ່ບ້ານເຂົາຄືໄຫວ ບ້ານເຂົາມັນມີການຄົນລະເຄິ່ງກັບລັດຖະບານນີ້ ມັນມີໂຄງການປຸ໋ຍມາຫຼາຍ. ເຮັດນາປີນີ້ໃຊ້ໜີ້ 3 ປີກ່ອນກໍມີເດີ ບ້ານເຂົາເດີ. ບ້ານເຮົາກໍຍັງໄຄໄດ໋ ບໍ່ໄດ້ເປັນໜີ້ຫຼາຍເດ້ ບ້ານເຮົາເດ້. ບ້ານເຂົາເປັນໜີ້ຫຼາຍເດ້. ແຕ່ວ່າຕໍ່ມາຜົນເສຍຕໍ່ປຸ໋ຍຫຼາຍກໍດິນເດ້ ດິນເສື່ອມ ດິນໂຊມ ດິນຖອຍ. ພໍດິນເສຍແບບນີ້ ບ້ານເຂົາແກ້ຈັ່ງໃດ? ປະເປັນເຮືອ. ສະໄໝກ່ອນປະເປັນເຮືອໄວ້ 5 ປີຈັ່ງເຮັດໃໝ່. ສະໄໝນີ້ບໍ່ປະເປັນເຮືອເດີ. ສະໄໝນີ້ເຂົາປູກປົກກະຕິ ແຕ່ໃຊ້ປຸ໋ຍນ້ຳແທນ. ເພາະວ່າປຸ໋ຍນ້ຳເປັນຮອກໂມນພືດ ໃຫ້ພືດທັງໃບຢ່າງດຽວ ດິນຮາກບໍ່ຕ້ອງເອົາ ເອົາໝາກຜົນຢ່າງດຽວ. ຄືວ່າແບບນາດິນຊາຍເໝືອນກັນ ຖ້ານາດິນຊາຍບໍ່ຢາກໃສ່ປຸ໋ຍເມັດ ໃສ່ປຸ໋ຍນ້ຳແລ້ວກໍພໍເດີ. ນາເຂົ້າຕ່າງໆໄດ້ໝົດເລີຍ ນາດິນຊາຍບໍ່ຕ້ອງໃສ່ ເອົາດິນກໍໄດ້ ແລ້ວແຕ່. ແຕ່ເວລາ ເຂົາປູກນີ້ ປູກປົກກະຕິໃສ່ທັງໃບ ເອົາອາຫານພືດໃສ່ທັງໃບ ປູກໄປ 5 ປີ ດິນມັນກໍສ້ອມຄືນຄືເກົ່າ. ໂຕນີ້ມັນເປັນແນວນັ້ນເນາະ. ສະນັ້ນເຮົາຊິເຫັນວ່າບ້ານເຮົາສ່ວນຫຼາຍໃສ່ 16-20 ຮອງພື້ນ ເລັ່ງແລ້ວກໍພໍ ມີບໍ່ແບບນີ້? ຫຼາຍເນາະ. ເທົ່ານີ້ແຫຼະໃສ່ ປານນັ້ນມັນຍັງມີບັນຫາ ເພາະເຮົາໃສ່ມາເກືອບ 40 ປີ ຢູເຣຍທີ່ເຮົາໃສ່ ເບິ່ງເດີ ຢູເຣຍເດີ ຢູເຣຍໝາຍວ່າເລກໄນໂຕຣເຈນທາງໜ້ານີ້ ຕອນຮອງພື້ນ 16% ຕອນເລັ່ງ 46% 62% ຕໍ່ລະດູ ເຮັດໃຫ້ພືດນີ້ຂຽວ ຄືຄົນກໍແມ່ນນ້ຳຕານຫຼາຍ. ຖ້ານ້ຳຕານຫຼາຍ ພໍນ້ຳຕານຫຼາຍປຶບ ແລ້ວຄົນອ້ວນ ອ້ວນປຶບ ແລ້ວພະຍາດງ່າຍບໍ່? ງ່າຍເນາະ ຍ່າງໄປກໍລົ້ມເນາະ ປວດແຂ້ງປວດຂາ ຄືກັນທ່ານ. ຖ້າເຮົາເອົານ້ຳຕານໃສ່ພືດຫຼາຍ ໄນໂຕຣເຈນເຂົ້າຫຼາຍ ເຮັດໃຫ້ພືດມັນອວບ ພືດມັນອວບ ພືດມັນເບົາ ພືດບໍ່ແຂງແຮງ ລົມພັດລົ້ມ ຝົນຕົກລົ້ມ ເຫັນບໍ່? ມັນຈະລົ້ມງ່າຍ. ນີ້ຄືມັນໄນໂຕຣເຈນຫຼາຍເດີ. ບາງຄົນວ່າກັນແຮງດີແລ້ວມັນລົ້ມ ພໍໄດ້ປູສາດກ່ຽວເຂົ້າ ຄິດບວກ ແຕ່ກໍມີໃຜມັກດອກເນາະ ໃຜກໍມີໃຜມັກດອກເດີ. ນີ້ເດີ ໂຕນີ້ເດີ ຄືວ່າໄນໂຕຣເຈນສູງ ຕົ້ນໄມ້ບໍ່ແຂງແຮງເດີ ມັນອວບ. ສັງເກດນາຕີນບ້ານໂລດ ນາຕີນບ້ານນີ້ ຫຼືວ່ານາບ່ອນໃດເຮົາເຄີຍຜູກແລ່ງຄວາຍໄວ້ແຕ່ກ່ອນນະ ແລ່ງຄວາຍແລ່ງງົວໄປເບິ່ງໂລດ ມັນຈະອວບ ມັນຄືອວບ ເພາະວ່າພືດເພິ່ນວ່າມັນເປັນເລັ່ງຂຽວຊື່ໆເດີ ແຕ່ວ່າໝາກບໍ່ຄ່ອຍຫຼາຍ. ແມ່ນ ສັງເກດໂລດ ໄນໂຕຣເຈນຫຼາຍຄືກັນ. ສະນັ້ນເຈົ້າໃສ່ 16-20 ຫຼາຍເທົ່າໃດກໍຕາມ ມັນຈະເປັນຈັ່ງຊັ້ນ. ແລ້ວບັດນີ້ໄນໂຕຣເຈນນີ້ ຖ້າມັນຫຼາຍມັນເກີນ ມັນຈະໄປຕິດອອກໃນໃບເຂົ້າ ເອີ້ນວ່າມັນກິນອາຫານເຂົ້າໄປ ມັນກິນປຸຍຂາວເປັນ 46-20 ເຂົ້າໄປເປັນໄນໂຕຣເຈນ ແຕ່ເວລາມັນຖ່າຍອອກເປັນໄນເຕຣດ ແລະເປັນອາຫານຂອງເພຍ. ສະນັ້ນ ຕະຫຼອດເກືອບ 40 ປີທີ່ຜ່ານມາ ເຫັນບໍ່ ເພຍມັນຈັບ ເພຍມັນໄຟມັນຈັບຕ່າງໆນີ້ ມັນມາຈາກ ແຕ່ກີ້ກໍບໍ່ມີ ມາຈາກພືດນີ້ ມັນບໍ່ໄດ້ມາກິນຄວາມຂຽວເດີ ບໍ່ແມ່ນວ່າມັນເຫັນຄວາມງາມຂອງເຂົ້າ ມັນຂຽວມັນມາ ບໍ່ແມ່ນເດີ ມັນບໍ່ແມ່ນແນວນັ້ນ ມັນບໍ່ໄດ້ມາສົນໃຈຂຽວ ມັນບໍ່ມີຕາ. ພວກນີ້ບໍ່ມີຕາ ມີແຕ່ຕາປອມທັງນັ້ນ ມັນອາໄສໜວດ ຄືແມງກະສາບມັນແລ່ນ ມັນບໍ່ມີຕາເດີ ຄືເຫັນຮູບຕາຕົວະ ເອີ້ນວ່າຕາປອມ ຕາ ຕົວມັນໄປນຳໜວດເທົ່ານັ້ນ ຄັນຕັດໜວດມັນ ມັນໄປໃສບໍ່ໄດ້ພວກນີ້ເດີ. ອັນນີ້ເໝືອນກັນເດີ ນີ້ນະເດີ ມັນໄປນຳໜວດເທົ່ານັ້ນ. ສະນັ້ນ ພໍມັນຈັບປຶບແລ້ວ ມັນໄດ້ກິນໄນເຕຣດ ກິນໄນເຕຣດຄືອາຫານ ມັນຈັບປຶບ ມັນເຫັນຂອງກິນ ມັນກໍຢູ່ ຢູ່ແລ້ວມັນບໍ່ມາ ມັນຄົນມັນເອົາເມຍໄປມານຳ ມັນກໍຜະລິດລູກຜະລິດເຕົ້າເຕັມທີ່ ຂີ້ຂຽວໃຫຍ່ໃສ່ ກໍເລີຍເປັນແນວນີ້. ອັນນີ້ຄືຜົນຂອງຄຳວ່າເຂົ້າເຮົາແພ້ເພຍ ເຫັນນະ. ນີ້ແຫຼະ ຄົນກໍໃຊ້ວິທີ ໂອ້ ບາງຄົນກໍໃຊ້ປະຢັດເງິນ ເອົາກະຕ່ອງໄລ່ໜີ ສີດຢາສີດພົ່ນ ສຸດທ້າຍມາກໍເປືອງເງິນເພີ່ມ. ພາກລັດເພິ່ນຈັ່ງໃຫ້ລະດົມກັນລົດໄນໂຕຣເຈນນີ້ລົງ ບໍ່ແມ່ນໃຫ້ເຊົາໃຊ້ປຸຍເຄມີໃດ ເຂົາບໍ່ເຄີຍວ່າເດີ ວ່າຟັງ ເພາະວ່າເຄມີມັນບໍ່ໄດ້ເປັນພິດ ແຕ່ມັນເກີນແລ້ວມັນດຶງຕົວພິດນັ້ນມາຊື່ໆ ເຂົ້າໃຈ? ແຕ່ໃສ່ໃນປະລິມານທີ່ໜ້ອຍລົງ ເອົາອາຫານອິນຊີມາປະສົມມາສ້າງໃໝ່. ສະນັ້ນ ດິນໃດ ບາງຄົນວ່າ ຖ້າດິນຂ້ອຍແພ້ເຄມີແລ້ວມັນຫຼາຍແລ້ວຊີ້ນະ ມັນບໍ່ແມ່ນສານເຄມີເດ້ ແຕ່ຖ້າວ່າເຈົ້າໃຊ້ຢາຂ້າຫຍ້າບໍ່ຕ່າງໆນີ້ ອັນນີ້ສານເຄມີເດີ ອັນນັ້ນບໍ່ໄດ້ ອັນນັ້ນບໍ່ໄດ້ ຕາຍ. ແຕ່ວ່າເຄມີຈາກປຸຍນີ້ ມັນບໍ່ຕາຍ ຄົນອັນນັ້ນມັນບໍ່ໄດ້ຕາຍ ບໍ່ໄດ້ແພ້ໃດ ບໍ່ມີເດີ. ບາງຄົນເວົ້າມັນບໍ່ມີແນວນັ້ນ ແຕ່ວ່າມັນມີຜົນກັບການດຶງເພຍນັ້ນມາ ເຮັດໃຫ້ເຈົ້າມີບັນຫາໄລຍະຍາວກັບຕົ້ນຂອງເຈົ້າຊື່ໆ. ສະນັ້ນ ຕອນນີ້ການລົດລົງໃຫ້ໃຊ້ປະລິມານທີ່ເໝາະສົມ. ເຂົາ ວິທີແກ້ ຖ້າວ່າມັນເກີນຫຼາຍນາເຮົາ ເອົາຂີ້ແກບໄປລົງ ຖ້າຕົວໃດເອົາຂີ້ແກບໄປລົງຖົມ ແລ້ວກະໄຖນາຫົດຖົມໄວ້ຕ່າງໆ ອັນນັ້ນມັນສາມາດທີ່ຈະລ້າງດິນ ຂີ້ແກບຄືເປັນຕົວລ້າງດິນ ຈາກພິດຫຼາຍກັບມາຄືນສູນຄືເກົ່າ. ມີແຕ່ຂີ້ແກບໄດ້ ຢ່າງອື່ນບໍ່ໄດ້. ເຟືອງບໍ່ໄດ້ ເຟືອງມັນຈະເປັນປຸຍໝາກປຸຍຝົນ ແຕ່ຂີ້ແກບຄືລ້າງດິນ ເອີ້ນວ່າຟື້ນຟູດິນໂດຍຂີ້ແກບ. ອັນນັ້ນໃຫ້ເຂົ້າໃຈຕົວນີ້ກ່ອນເດີ. ຊັ້ນຈະຫາກໍຫາຍາກເນາະ ຄູ່ມື້ເນາະ ຂີ້ແກບຊິແພງສ່ຳປຸຍລະ ມັນກໍບໍ່ໄດ້ເນາະ. ສະນັ້ນເຫັນບໍ່ ນີ້ຄືການແກ້ມັນຕ່າງໆແລ້ວເນາະ. ເຫັນບໍ່ ມັນຊິມີຄ່າດິນດອກ ຄ່າດິນວ່າຕົ້ນໄມ້ນີ້ມັນຕ້ອງການຄ່າເທົ່າໃດ ເຂົ້ານີ້ຕ້ອງການຄ່າດິນເທົ່າໃດ ຄ່າດິນເທົ່າໃດ. ຢາກໃຫ້ຄ່າດິນປົກກະຕິ ເອົາຂີ້ແກບໄປແກ້ ຄັນຊັ້ນກໍໃຊ້ອິນຊີຊີວະພາບໄປແກ້ ປຸຍເຮົາໄປແກ້ຄ່າດິນໄດ້ເລີຍ. ນີ້ແນວວິທີມັນນະ ນີ້ເຫັນບໍ່ ວິທີມັນເປັນຈັ່ງຊັ້ນ ມັນແກ້ແບບນີ້. ສະນັ້ນ ຖ້າເຮົາເນັ້ນແຕ່ຂຽວຢ່າງດຽວ ມັນຊິມີຜົນຕາມມາຫຼາຍແບບ. ໜຶ່ງ ນ້ຳຕານຫຼາຍ ມັນເຮັດໃຫ້ສັດມັນມັກ ຄືພວກຈັ່ງຊີ້ ມັນຈະມາກິນ. ນັກຕັ້ງນຳຊິເອົາຂົວແກັບເຫຼົ້າເລີຍ ເຫັນບໍ່? ນີ້ ອັນນີ້ຄືທາງໃບນະ. ຕໍ່ມາບັດນີ້ ຖ້າອາຫານທາງດິນມັນບໍ່ມີ ພະຍາດຕາມມາ ໂລກຂອບໃບແຫ້ງ ໂລກລຳຕົ້ນເນົ່າ ໂລກກາບໃບເນົ່າ ໂລກໃບຈຸດສີນ້ຳຕານ ມັນຈະເກີດຂຶ້ນເມື່ອອາຫານໃນດິນບໍ່ມີ. ສະນັ້ນ ຖ້າເຮົາໃຊ້ເຄມີໃນການແກ້ຢ່າງດຽວ ມັນໄດ້ບໍ່? ໄດ້ແຕ່ຊ່ວງພືດທີ່ມັນກິນໄດ້ຕາມໄລຍະເວລາຂອງເຄມີຢູ່ໃນພືດໄດ້, ແຕ່ພໍມັນວິດລິດມັນ ເຂົ້າມັນຈະຫັກເຂົ້າຮວງ. ຂຽວງາມສັດຢ່າງດິບດີ ຕອນໃສ່ປຸ໋ຍກໍຄັກຢູ່, ບັດຕອນວ່າມັນເປັນໝາກຂຶ້ນມາແລ້ວ ບາດນີ້ມັນເບິດປຸ໋ຍ ລິດປຸ໋ຍເບິດເດ້. ມັນກໍເປັນໂລກເຂົ້າມານີ້ ມັນເປັນເນົ່າຈັ່ງຊີ້. ເຄີຍເຫັນບໍ່ແບບນີ້? ມັນເປັນຈັ່ງຊີ້ເດີ ວິທີແກ້. ສະນັ້ນ ຢາກໃຫ້ແກ້ໂຕນີ້ໄດ້ ແນະນຳເດີ ປຸ໋ຍເກົ່າກະເສດໂນ ມັນຈະດູດີໂຕນີ້ເລີຍ. ຖ້າວ່າເຮົາຊິເອົາແບບນ້ຳນີ້ ແບບນ້ຳນີ້ ເອົາງ່າຍຊະ ຄັນເຮົາຈະຕັ້ງໃຈເຮັດປະຢັດ ແມ່ນນ້ຳມັນປະຢັດກວ່າເມັດ ປະຢັດກວ່າເມັດ ແລ້ວກະມັນຈະບໍ່ເລືອກດິນ. ເປັນຫຍັງຄືບໍ່ເລືອກດິນ? ເພາະມັນບໍ່ລົງທາງດິນນີ້ ມັນເອົາຜົນຢ່າງດຽວເລີຍ. ຄືຄົນນີ້ນະ ຄືຄົນເຮົານີ້ນະ ໄປໂຮງໝໍກິນເຂົ້າກໍບໍ່ໄດ້ ອີ່ຫຍັງກໍບໍ່ໄດ້ ແບບຈ່ອຍກໍຈ່ອຍ ປາກກໍ ລີ້ນກໍບາດ ກິນບໍ່ໄດ້. ເຮັດຈັ່ງໃດຢູ່ລອດ? ມັນກໍຕ້ອງກິນອາຫານເຂົ້າໄປ ເຂົາກໍຕ້ອງຊີທາງຫູດັງລົງໄປ ແລ້ວກໍໃສ່ແບບນ້ຳຕ່າງໆຫັ້ນນະ ມັນຈະໃຫ້ໄວ 5 ມື້ 7 ມື້ເຫັນຜົນ ມັນບໍ່ເລືອກພືດ ບໍ່ເລືອກດິນ. ແຕ່ຖ້າແບບເມັດ ມັນຊິມີວ່າ ຜູ້ນັ້ນຄືມາເຫັນຜົນ ຜູ້ຊ້າ ຜູ້ນີ້ຄືໄວ ມັນເປັນຈັ່ງຊີ້. ດິນມັນບໍ່ຄືກັນ ບາງຄົນກັບດິນ ອາຫານມັນບໍ່ມີ ມັນຕ້ອງໄປເຕີມຈຳນວນທີ່ເໝາະສົມ. ບາງອັນກະເຄມີຫຼາຍ ມັນຕ້ອງໄປລ້າງເຄມີເກົ່າ. ແຕ່ຖ້າວ່າທາງໃບ ມັນຈັ່ງໄວ ຄວາມໝາຍນະ ໄວຊັດເຈນ. ແຕ່ຖ້າວ່າດິນເຮົາດີຢູ່ແລ້ວກະແຮງໄວ ຊັດເຈນມາກ. ນີ້ເບິ່ງເດີ ໂຕເຮົາແກ້ຫວ່າງປີແລ້ວນີ້ທ່ານ ຫວ່າງເຮົາມາຊ່ວງປີແລ້ວ ຄືຢ່າງໂຕນີ້ເຮົາມາແກ້ເນາະ ມາແກ້ ອັນນີ້ມັນຢູ່ບ້ານສຸທິ ບ້ານສຸທິ ກະເຮົາກໍແກ້ຕົວເຫຼືອງນີ້ ອັນນີ້ເດີ ຕອນໄປສີດບ້ານສຸທິນີ້ ໃຫ້ເບິ່ງ ໃຫ້ເບິ່ງນີ້ ນີ້ ຂຽວຂຶ້ນວ່າ ນີ້ ເປັນແປງທົດລອງເລີຍ ເພາະປີແລ້ວມີແຕ່ທົດລອງນີ້ ນີ້ທົດລອງ ນີ້ ເຂົາມາທົດລອງນີ້ ນີ້ ບ້ານສຸທິນະຄັບ ບ້ານສຸທິ ບ້ານສຸທິນີ້ ຜົມມາແກ້ໄຂບັນຫາອາທິດໜຶ່ງແລ້ວ ຜົມມາສີດເອງນະຄັບ ພີ່ນ້ອງເບິ່ງຄັບ ນີ້ນະ ເບິ່ງນະຄັບ ຕົວເຫຼືອງໆ ນະຄັບ ຕົວມັນເຫຼືອງໆ ຕ່າງໆ ນີ້ ຕົວມັນເຫຼືອງປີກາຍນີ້ ມັນເຫຼືອງ ຕົວນີ້ບໍ່ແດງ ຕົວນີ້ມັນຈະແກ້ໄດ້ ແຕ່ວ່າມັນແກ້ໄດ້ ຈັ່ງມັນແກ້ ມັນກໍໃຊ້ເວລາໜ້ອຍໜຶ່ງ ແຕ່ຖ້າວ່າເຮົາໃຊ້ຕັ້ງແຕ່ເລີ່ມຕົ້ນ ມັນບໍ່ເກີດຂຶ້ນ ຕອນນີ້ຄັບ ຫຼັງຈາກອາທິດໜຶ່ງສີດຊຸບເປີມິກ ພ້ອມກັບ ຕົວໃບມັນຈົນກອບປານນັ້ນ ອັນນີ້ມັນເຈົ້າຂອງນາເພິ່ນ ໄປແກ້ໄຂໃຫ້ກະເສດຕະກອນຊາວບ້ານ ບ້ານມ່ວງ ບ້ານສຸທິ ຊາວບ້ານສຸທິນະຄັບ ນະຮະ ສີດຊຸບເປີມິກ ນີ້ ໂຕຝາເຫຼືອງ ແກ້ເພ້ຍນະຄັບ ກ່ອນສີດເປັນຈັ່ງໃດເອື້ອຍ? ໂຕຝາເຫຼືອງກັບໂຕຝ້າຄູ່ກັນ ມັນຊິມີຄູ່ບໍ່ນີ້? ເຫຼືອງ ເຫຼືອງ ແມ່ນເຫຼືອງ ມີແຕ່ເຂົ້າສີທອງແມ່ນບໍ່? ແມ່ນ ຫຼັງຈາກສີດໄປອາທິດໜຶ່ງເນາະ ແມ່ນ ຜົມລົງມືມາສີດເອງ ປາກົດວ່າປ່ຽນບໍ່? ປ່ຽນ ປ່ຽນນີ້ຖອດຍອດອອກມາເນາະ ແມ່ນ ຖອດຍອດອອກມາ ໃບທີ່ເປັນເພ້ຍຍຸບລົງ ນະຄັບ ດ້ວຍປະສິດທິພາບຂອງ ໂຕນີ້ເນາະ ອັນນີ້ແມ່ນບ້ານສະພາດເນາະ ບ້ານສະພາດນີ້ຈົນມີສະມາຊິກສະຫະກອນປັດຈຸບັນນີ້ 20 ຄົນແລ້ວເດ. ຮອບເດືອນໜ້ານີ້ແມ່ນຊິ ເດືອນໜ້າເລີ່ມຈະຕາມລົມແຕ່ສະມາຊິກສະຫະກອນ ບາດນີ້ຈະມາລວມຢູ່ວັດ ລວມຢູ່ເຮືອນຫົວໜ້າໜ່ວຍເຂົາເອົາ. ນີ້ບ້ານສະພາດກໍໄປໃສ່ນີ້ ຖືວ່າເຫັນຜົນ. ອັນນີ້ບ້ານເລົ່າ ບ້ານເລົ່າເນາະ ບ້ານເລົ່ານີ້ກໍຖືວ່າ ອັນນີ້ແມ່ນຕອນຊ່ວງນາແຊງກໍຊື້ຊ້ຳນະນີ້ ຕອນທຳອິດແມ່ນໄປລອງນາປີ ອັນນີ້ນາແຊງນີ້ ນີ້ເຈົ້າຂອງ ແປງທົດລອງທີ່ລົງຫັ້ນ ເຈົ້າແມ່ນບໍ່? ນີ້ ໂອ້ ນີ້ເພິ່ນໃຊ້ຕົວນີ້ ເວົ້າໃຫ້ພີ່ນ້ອງເພິ່ນຟັງເບິ່ງເດີ ດຽວຊິໄປ ເຮັດແປງທົດລອງຢູ່ບ້ານເລົ່າເນາະ ບ້ານເລົ່າເມືອງວາປີ ເປັນຈັ່ງໃດ ເອົາຕົວນີ້ໄປທົດລອງກັບນາເຂົ້າ. ເຈົ້າ ນີ້ເນາະ ຂ້າພະເຈົ້າຈະຂໍແນະນຳມາທາງໃຊ້ເຕັກນິກກັນຢານີ້ເນາະ ຫອຍສາລີບໍ່ຢູ່ເດີ ເຄີຍໃຊ້ເລີຍເນາະ ມັນຈະຂຶ້ນກະແທກເບິດ ເຫັນຜົນ ຕົ້ນເຂົ້າກໍງາມຂຽວດີເນາະ ບໍ່ຢູ່ ຕົວນີ້ແມ່ນບໍ່? ແຕ່ລະບ່ອນເປັນເບິດ. ຂ້າພະເຈົ້າກໍລອງເບິ່ງແລ້ວ ຫອຍກິນເຂົ້ານະ ງາມຂຽວດີຢູ່ ງາມຢູ່. ຫອຍນີ້ກໍ ດຽວລອງໃຫ້ບອກອີກ ຂະໜາດເພິ່ນເນາະ ຕົວນີ້ແມ່ນບໍ່? ໄລ່ຫອຍໄດ້ ເຈົ້າ ເຈົ້າ ໄລ່ຫອຍໄດ້ ສະແດງ ຫຼາຍບ່ອນໄດ້ໄລ່ຫອຍໄດ້ເນາະ. ອັນນີ້ແມ່ນສະຫວັນນະເຂດ ສະຫວັນນະເຂດນີ້ປຸ໋ຍເຂົ້າເມື່ອວານນີ້ພວງໜຶ່ງນີ້ ຈາກການໄປໃຊ້ຈັ່ງຊີ້ເອງນີ້ ມື້ນີ້ກໍວັນທີ ອັນນີ້ເພ້ຍມັນລົງນີ້ ມັນແກ່ຈົນຂຽວຈົນກອມັນແຕກ 3 ເດືອນ 9 2024 ເມື່ອວານນີ້ພວງໜຶ່ງວ່ານີ້ ລົດພວງໃຫຍ່ນີ້ປຸ໋ຍ ວັນທີ 3 ເດືອນ 9 2024 ໄດ້ 10 ມື້ເນາະ ກະອາການເລີ່ມດີຂຶ້ນຈາກເພ້ຍໄຟນອນກໍເຂົ້າ ຖືວ່າຈາກເຫຼືອງກໍເລີ່ມຄ່ອຍຂຽວແລ້ວເນາະ. ມັນຈະຂຽວໂຕເປັນຈຸດເປັນຈຸດ ໂຕໃດມັນເຮົາສີດແຮງ ມັນຈະຂຽວເປັນຈຸດເປັນຈຸດເນາະ. ອັນນີ້ຈາກສະຫວັນນະເຂດ ນີ້ຈາກສະຫວັນນະເຂດ. ສ່ວນອັດຕະປືເນາະ ອັດຕະປືຕ່າງໆນີ້ແມ່ນພະແນກກະສິກຳເລີຍ ເປັນເຮັດແປງທົດລອງ ຈົນເຮົາໄດ້ໃບຢັ້ງຢືນ ແລ້ວກະໂຄສະນາອັດຕະປືໄດ້. ອັນນີ້ຄືນີ້ ອັນນີ້ແມ່ນຜົນຈາກເກົ້າກະເສດໂນນີ້ ເຫັນບໍ່ນີ້? ລອງກວດ ອັນນີ້ແມ່ນນາຫວ່ານ ນາຫວ່ານເອົາໄປພົ່ນເອົາເດີ ຫຼືວ່າຄັນນາຫວ່ານນີ້ ເອົາໂຕນີ້ໄປແຊ່ເຂົ້າປູກຫັ້ນນະ ແຊ່ເຂົ້າປູກກໍໄດ້ ໂຕນີ້ນະ ຈັ່ງວ່າກໍໄດ້ 5 ຊີຊີ ເໝືອນກັນກັບເຮົາແຊ່ມັນຕົ້ນຄືກັນໄດ້. ນີ້ ມັນຊິເຮັດນີ້ ຈາກຈັ່ງຊີ້ນະ ຂະໜາດວ່າໂຕນີ້ເຂົາເລີ່ມຈະມາໃສ່ນຳເຮົານີ້ ຫ່າງໆນີ້ໄປໃສ່ ມັນຈະແກ່ຂຶ້ນ ແກ່ຂຶ້ນ ແກ່ຂຶ້ນ. ອັນນີ້ແມ່ນເຂົາໃສ່ຫຼາຍຕໍ່ ເຂົາໃສ່ຫຼາຍ. ອັນນີ້ແມ່ນມາເປີດຕະຫຼາດສາລະວັນທຳອິດນີ້ແມ່ນບ້ານບຶງໄຊ ບ້ານບຶງໄຊນີ້ກໍຫອຍເຊີຣີບໍ່ຢູ່ຄືກັນນີ້ ຜູ້ນີ້ ນີ້ ບັນຫາດຽວນີ້ໃສ່ປຸ໋ຍເກົ່າ ຖາມເພິ່ນ ເປັນຈັ່ງໃດບັດນີ້ຕອນນີ້? ແບບວ່າ ຫອຍມັນບໍ່ຂຶ້ນກັບເຂົາ ຫອຍບໍ່ກິນເນາະ. ນີ້ ຄູ່ໂຕນີ້ເດີ ນີ້ ຫອຍກິນໝົດ ນີ້ໂຕນີ້ ບັດໜ້າທີ່ໃສ່ປຸ໋ຍໂຕນີ້ມັນບໍ່ກິນ. ອັນນີ້ ເຫັນບໍ່? ອັນນີ້ຄືເຂົາໃສ່ຜ່ານມາ ເຫັນບໍ່? ໃສ່ຜ່ານມາ ຫອຍທັງອັນນັ້ນ ໜ້າເຂົາຕ່າງໆ ມັນກໍກິນປົກກະຕິແຫຼະ ມີແຕ່ໜ້າລາວຫັ້ນມັນອອກໄປແລ້ວວ່າ ມັນຂຶ້ນກະແທຕ່າງໆ ພວກ ອັນນີ້ແມ່ນນາແຊງ ນາແຊງ ອັນນີ້ແມ່ນຢູ່ບ້ານພ້າວ ບ້ານພ້າວເຂົາຈະເຮັດແປງທົດລອງຢູ່ນາແຊງເນາະ. ນີ້ຈາກໄຮ່ນີ້ນະ ໄຮ່ໜຶ່ງ 1 ໄຮ່ນະ 40 ຄູນຕາແມັດ 40 ຕາແມັດມົນທົນນີ້ ໂຕນີ້ເນາະ ໃຫ້ຄວາມຮູ້ເພິ່ນຕ່າງໆແລ້ວ. ໂຕນີ້ແມ່ນຫຼັງຈາກໃສ່ປຸ໋ຍໄດ້ 12 ວັນ ໂຕນີ້ເຂົາໃສ່ປຸ໋ຍເມັດ ປຸ໋ຍເມັດຮອງພື້ນ ໃສ່ເທື່ອດຽວ ປຸ໋ຍເມັດເດີ. ສ່ວນທີ່ເຫຼືອແມ່ນໂຕນີ້ ເທົ່ານັ້ນແຫຼະ ປຸ໋ຍເມັດ ແລ້ວກໍໂຕນີ້ ໂຕທົດລອງ ໂຕນີ້ໃສ່ເປັນເລັ່ງ ສີດສອງເທື່ອ ກັບປຸ໋ຍເມັດໃສ່ເທື່ອດຽວ ເທົ່ານັ້ນແຫຼະ ໂຕນີ້ນະ. ແນ່ ເບິ່ງການປ່ຽນແປງ ອັນນີ້ມັນໄດ້ 20 ວັນນີ້ ຕອນນີ້ 20 ວັນ 20 ວັນໃຫຍ່ຂຶ້ນແລ້ວນີ້ 20 ວັນແລ້ວນີ້ 20 ວັນ 20 ວັນ. ໂຕນີ້ໄປຢ້ຽມຢາມຍາມມື້ແລງ ໂຕນີ້ໄດ້ 20 ກວ່າມື້ ໂຕນີ້ເດີນີ້ ເລີ່ມໃຫຍ່ຂຶ້ນເລື້ອຍໆນີ້ນະ. ນີ້ເຂົາເຈົ້າເອງນີ້ ໄປແປງທົດລອງ 20 ວັນນີ້ ປ້າຍເຮົານີ້ 20 ວັນ. ໂຕນີ້ໄດ້ຈັກວັນ? ໂຕນີ້ໄດ້ 35 ວັນ ນີ້. ບັດນີ້ໄປນັບກໍເນາະ ອັນນີ້ເຈົ້າຂອງເພິ່ນ ເຈົ້າຂອງເພິ່ນ ອັນນີ້ທີມງານພາເພິ່ນເບິ່ງ ເພິ່ນໄປນັບກໍນີ້ ພຸ້ນນະ ເປັນເບິດທົ່ງ ເປັນເບິດໄຮ່ໃດທີ່ໃສ່ປຸ໋ຍນະ. ຊິໃຫ້ເບິ່ງວ່ານະ ເຂົາຈະໄປນັບກໍ ນັບກໍ ນັບກໍໃຫ້ເບິ່ງກັນນີ້ ດຽວພາກັນໄປລຸຍຊີ້ນະ ໄປລຸຍເບິ່ງເອງເດ້ນີ້ ຊິໃຫ້ເບິ່ງວ່າຕອນນັບກໍມັນໄດ້ຈັ່ງໃດ. ນີ້ ແຕ່ກໍຊິ ຂະໜາດນາແຊງນັ້ນ ໜ້າຝົນບໍ່ມີນະ ມັນຍັງໄດ້ ຄັນນາປີເຂົາເຮັດຕາມສູດມັນຄັກຂະໜາດ ປຸ໋ຍເຮົາ 35 ກໍ 35 ຕົ້ນຕໍ່ກໍກໍມີ 40 ຕົ້ນກໍມີ 50 ຕົ້ນກໍມີ. ນີ້ໃຫ້ເບິ່ງເດີ ອັນນີ້ແມ່ນ ນີ້ ສະບາຍດີທ່ານ ສະບາຍດີ. ຂ້າພະເຈົ້າ ທຸງໄຊ ໄພສານ ເພັດເມືອງລາວ ເປັນ CEO ຂອງບໍລິສັດພາສໂກລາວ ທ່ານເນາະ ຂອງປຸ໋ຍເກົ້າກະເສດໂລກ ທ່ານ. ມື້ນີ້ເຮົາມາຢ້ຽມຢາມເນາະ ແປງທົດລອງ ຫຼືວ່າແປງສາທິດການນຳໃຊ້ປຸ໋ຍເກົ້າກະເສດນາໂນ ທີ່ບ້ານພ້າວ ເມືອງສາລະວັນ ແຂວງສາລະວັນ ຊຶ່ງຂ້າພະເຈົ້າໄດ້ນຳໃຊ້ໄຮ່ນາເນາະ ກໍຄື 1 ໄຮ່ໂຕນີ້ນະ ຂອງພໍ່ສົມສີ ຢູ່ບ້ານພ້າວເນາະ ກໍຄືວ່າມາເປັນຕົວທົດລອງປຸ໋ຍ ກ່ອນເຮົາຊິໄປຂະຫຍາຍ ຫຼືວ່າໄປໃຫ້ຂໍ້ມູນຄວາມຮູ້ກັບພໍ່ແມ່ປະຊາຊົນ ພາຍໃນເມືອງສາລະວັນ ແຂວງສາລະວັນ ໃນຊ່ວງນາປີ ປີນີ້ນະ ເຮົາໄດ້ເອົາສະຖານທີ່ນີ້ນີ້ ມາເປັນບ່ອນເຮັດແປງທົດລອງ. ທຳອິດນີ້ມາກະເລີ່ມໃສ່ປຸ໋ຍ ທຳອິດເຮົາໃສ່ປຸ໋ຍນີ້ກ່ອນ ປຸ໋ຍເມັດກ່ອນເນາະ ປຸ໋ຍເມັດນີ້ກ່ອນ. ຕອນເຮົາໃສ່ທຳອິດໂຕນີ້ແມ່ນເພິ່ນກຳລັງດຳເນາະ ດຳ ເພິ່ນກຳລັງຫ່າງເດ້ ທຳອິດນີ້ ເພິ່ນດຳຫ່າງ ແລ້ວກະເພິ່ນກະຫວ່ານປຸ໋ຍຈົນເຖິງກະສອບໜຶ່ງ ເພາະວ່າໃຫ້ເພິ່ນກະສອບໜຶ່ງ ໃຫ້ໄດ້ 1 ໄຮ່ ເພິ່ນໃຊ້ເນາະ ເພິ່ນດຳແລ້ວ 3 ວັນເພິ່ນໃຊ້ເລີຍນະເນາະ. ຫຼັງຈາກນັ້ນແລ້ວ ເພິ່ນກະມາໃຊ້ຕໍ່ອີກ ຫຼັງຈາກທີ່ວ່າດຳໄປແລ້ວ 14 ມື້ ກະມາສີດພົ່ນໂຕຝາຂຽວນີ້ລົງໄປ. ຫຼັງຈາກ 7 ມື້ສີດພົ່ນອີກ ກະຫຼັງຈາກນັ້ນກະປ່ອຍມາເລີຍ ແລ້ວກະມັນເລີ່ມຕົ້ມ ມັນເລີ່ມນະ ມັນເລີ່ມແຂງແຮງ ເລີ່ມຕົ້ມນະ ເອີ້ນວ່າເລີ່ມເທພາແລ້ວ ເພິ່ນກະຈະມາສີດຝາແດງ. ຕອນນີ້ເພິ່ນສີດຝາແດງໄດ້ 5 ວັນເນາະ. ສະນັ້ນ ເຮົາເບິ່ງວ່າການແຕກກໍທີ່ເຂົ້າໃນແປງສາທິດນີ້ເນາະ ວ່າຊິແຕກກໍສ່ຳໃດເນາະ ແລ້ວກະເບິ່ງສ່ຳໃດນີ້ ທຸກທ່ານມາເບິ່ງຕາມສະພາບຈິງກັນເນາະ. ອັນນີ້ ນີ້ ໂຕແມ່ ໄປນັບເນາະ ໃສ່ໃນບໍ່ອນເດີ ແຕ່ລະກໍ ແຕ່ລະກໍ ອັນນີ້ບ້ານພ້າວ ບ້ານພ້າວ ກໍມີນ້ຳເຖິງ ນ້ຳບໍ່ເຖິງແນ່ ນ້ຳມັນບໍ່ມີ ແຕ່ວ່າເຮົາມາຢ້ຽມຢາມມັນ ລອບນີ້ຊິນັບໃຫ້ເບິ່ງກັນ ເອົາຕົ້ນໃດດີເນາະ ມັນກໍມີບໍ່ເບິ່ງກັບພຸ້ນນະ ຍັງໃຫຍ່ກໍມີທ່ານ. ເອົາໃກ້ໆ ເອົາໂຕນີ້ຊະ ດຽວ ໂຕນີ້ເນາະ ອາດຈະຊູມມາໃກ້ໆ ໂຕນີ້ ຖ່າຍຮູບໄວ້ນຳເດີ. ນັບໂຕນີ້ນະ ທີ່ຈິງມັນມີຫຼາຍນະ ພຸ້ນນະ ພຸ້ນນະ ບໍ່ອຸດດອກ ພຸ້ນນະ ຕົ້ນນີ້ແຂງໆ ໂຕນີ້ນະ ຕົ້ນມັນແຂງກຶດໆເລີຍ. ແຕ່ກໍໄດ້ເທົ່າໃດເນາະ ໜຶ່ງ ສອງ ຂຶ້ນ ໂຕນີ້ຂຶ້ນກໍໃນຕົ້ນເນາະ ແມ່ນ ໜຶ່ງຕົ້ນ ສອງຕົ້ນ ສາມ ສີ່ ແຕ່ກໍດີຂະໜາດ ຫ້າ ຕອນເຂົາດຳທີ່ນີ້ກໍສອງສາມ ຫົກ ແລ້ວ ເຈັດ ເປັນເບິດ ແຕ່ເບິດໄຮ່ເລີຍ ເກົ້າ ໂອ້ຍ 10 11 12 13 14 14 ເນາະ 14 15 16 17 18 19 20 21 22 23 24 25 26 27 28 29 30 30 ແລ້ວ 31 32 33 34 34 ໂຕນີ້ 34 34 ໂອ້ ແຮງລະບົບກ້ອງມວຍ ເຫັນບໍ່? ໂຕນີ້ເນາະ ໂຕວິທີໃຊ້ຕ່າງໆ ກໍງ່າຍໆ ປຸ໋ຍເມັດຫັ້ນນະ ປຸ໋ຍເມັດຫັ້ນໃສ່ເທື່ອດຽວຮອງພືດ ແລ້ວບັດນີ້ເອົາໂຕນີ້ເສຍສອງເທື່ອ ເສຍສອງເທື່ອ ໝາຍຄວາມວ່າປຸ໋ຍເມັດໄປແລ້ວປັບເນາະ ທຳອິດເນາະ ບັດແຕ່ຊ່ວງເຮົາຊິເລັ່ງ ໝາຍຄວາມວ່າ 14 ມື້ ຫຼັງຈາກໃສ່ປຸ໋ຍແລ້ວນະ ເອົາໂຕນີ້ໄປຝົ່ນ ໂຕນີ້ຢ່າງດຽວກໍໄດ້ ເອົາໄປຝົ່ນມັນ ບັດນີ້ຫຼັງຈາກນັ້ນ ຕອນມັນເລີ່ມຖືພາມານ ຈັ່ງເອົາໂຕນີ້ໄປຝົ່ນ ແລ້ວກໍຖ້າເຮົາຈະພົ່ນອີກກໍໄດ້ ຕອນມັນໝາກແລ້ວກໍໄດ້ ບໍ່ເປັນຫຍັງ ໂຕນີ້ ໂຕນີ້ມັນໄດ້ໝົດເລີຍ ເທົ່ານີ້ແຫຼະ ພົ່ນບາງໆ ກໍພໍ ເອົາແຕ່ຟອຍມັນເອົາ ເທົ່ານັ້ນໄດ້ ກໍລະນີນີ້ ແຕ່ຖາມວ່າເຮົາຈະໃສ່ແຕ່ປຸ໋ຍເມັດໄດ້ບໍ່? ໄດ້ຄືກັນ ແຕ່ວ່າໃຫ້ເຮົາໃສ່ສອງເທື່ອ ຄືກັນກັບເຮົາໃສ່ປຸ໋ຍເຄມີຫັ້ນເດ້ ຮອງພື້ນກັບເລັ່ງກໍໄດ້ເໝືອນກັນຫັ້ນນະ ຄວາມໝາຍ ແຕ່ວ່າກໍລະນີວ່າບາງຄົນວ່າໃສ່ປຸ໋ຍເມັດໄປ ມັນຄືຂຶ້ນຊ້າແທ້ ມັນກໍຊັ້ນ ເພາະວ່າເວລາມັນລົງທຳອິດປັບນີ້ ມັນຈະໄປໄລ່ເຄມີເກົ່າກ່ອນເດ້ ອັນດັບແລກມັນຈະໄປເຄຍເຄມີເກົ່າໂລດ ມັນບໍ່ເພີ່ມເຄມີເດ້ ອັນດັບແລກຫັ້ນນະເນາະ ໂຕນີ້ບ້ານວັງງົວນີ້ ບ້ານວັງງົວນີ້ເຮົາລົງໄປໄດ້ໃສ ເບິ່ງເດີ ບ້ານວັງງົວເດີ ບ້ານວັງງົວນີ້ ໂອ້ ເອົາ ຖາມເຈົ້າຂອງຜູ້ນາຂ້າງຄຽງ ເພິ່ນຈະໄດ້ຄັກ ບ້ານວັງງົວເດີ ບ້ານວັງງົວນີ້ ບໍ່ເບິ່ງໂຕນີ້ ເຂົາໃສ່ແຕ່ປຸ໋ຍນ້ຳຢ່າງດຽວໂຕນີ້ ດຽວຖ່າຍຮູບໃຫ້ ຄູ່ປຸ໋ຍນ້ຳຢ່າງດຽວ ເບິ່ງນີ້ ອັນນີ້ນາໃສ່ປຸ໋ຍເຮົາ ແລ້ວເບິ່ງນາດຳພ້ອມກັນເດີ ດຳພ້ອມກັນທີ່ບໍ່ໄດ້ໃສ່ປຸ໋ຍເຮົາ ແລ້ວຜູ້ບໍ່ໄດ້ໃສ່ປຸ໋ຍເຮົາໄປເບິ່ງນຳກັນເດ້ ເຮົາຈະໄປເບິ່ງວ່າໃສ່ປຸ໋ຍເຮົາເປັນຈັ່ງໃດ ແຕ່ວ່າເຈົ້າຂອງນາຂ້າງໆ ນັ້ນ ນາລາວບໍ່ງາມ ອັນນີ້ແມ່ນໃສ່ປຸ໋ຍເຮົາເດີ ປຸ໋ຍນ້ຳ ໂຕນີ້ກຳລັງສີດເທື່ອດຽວ ໃຫ້ເບິ່ງ ໂຕນີ້ປຸ໋ຍເຮົາ ຂອງເຂົາ ອັນນີ້ແມ່ນປຸ໋ຍເຮົາ ນີ້ປຸ໋ຍເຂົາ ອັນນີ້ປຸ໋ຍເຂົາ ປຸ໋ຍເຂົາ ປຸ໋ຍຫຍັງບໍ່ຈັກ ຊັ້ນເລີຍ ເຫຼືອງ ເຈົ້າຂອງນາລາວກໍມານຳເດ້ ເບິ່ງເຈົ້າຂອງນາເພິ່ນ ນີ້ໆ ໂຕນີ້ຍັງເຫຼືອງຢູ່ ອັນນີ້ນາເຂົາ ດຳພ້ອມກັນວ່າຊັ້ນ ອັນນີ້ແມ່ນເຈົ້າຂອງນາເພິ່ນ ຜູ້ນາເພິ່ນ ໃສ່ ຖາມເຈົ້າຂອງຜູ້ນາຂ້າງຄຽງ ເພິ່ນຈະຄັກຢູ່ ປຸ໋ຍນີ້ ໂອເຄຢູ່ເນາະ ລາວມາເບິ່ງ ຂະໜາດ ລາວມາແຕ່ໄທນີ້ ລາວມາແຕ່ໄທ ອັນນັ້ນ ລາວມາເຮັດນາປີນີ້ ວ່າຊິເຮັດນາແຊງ ອັນນີ້ແມ່ນ 7 ມື້ ອັນນັ້ນນາເພິ່ນຢູ່ຟາກນ້ຳເມືອງນັ້ນ ເພິ່ນວ່າເດ້ ເພິ່ນເຈົ້າຂອງນາເພິ່ນມາເວົ້າ ພາກັນລຸຍຮອດນາ ເຫັນແລ້ວ ບັດນີ້ ມັນວັງງົວ ວັງງົວ ໄປລຸງໄປນຳໄດ້ຫວາ ໂອ້ ນັ້ນລະ ໄປເບິ່ງກັນວ່ານີ້ແຫຼະ ນີ້ແຫຼະ ເລື່ອງລາວຂອງປຸ໋ຍເຮົາ ສະນັ້ນ ເຮົາໃສ່ຕາມສູດມັນກໍບໍ່ໄດ້ຍາກດອກເນາະ ບໍ່ໄດ້ຍາກດອກ ເຮົາສາມາດໃສ່ ຄັນເຮົາໃສ່ໄດ້ ຖ້າເປັນປຸ໋ຍນ້ຳນີ້ ໂອ້ ແຮງໄວ ປຸ໋ຍນ້ຳໄວ ວ່າຊີ້ຊະ ຖ້າເຮົາໃສ່ບໍ່ໄດ້ ເຮົາກໍເອົາປຸ໋ຍເມັດກໍໄດ້ ປະມານນັ້ນນະ ອັນນີ້ຄືປຸ໋ຍເຮົາປະມານນີ້ແຫຼະເນາະ ອັນນີ້ຄືເລື່ອງລາວຂອງປຸ໋ຍປະມານນີ້ ມາເບິ່ງລາຄາບາດນີ້ເດີ ລາຄາເນາະ ປົກກະຕິດຽວນີ້ເງິນມັນຂຶ້ນເດ້ ເພາະວ່າເງິນຕ່າງປະເທດມາເນາະ ມັນເທົ່າໃດ 6 6 7 ແລ້ວບໍ່ ເງິນຂຶ້ນນະ 6 6 7 ເງິນຂຶ້ນ ແຕ່ວ່າເຮົາຊິ ແມ່ນ 6 6 7 ເດ້ ປົກກະຕິມັນລາຄາເກົ່າມັນກໍຍາກ ລາຄາເຮົາຂາຍກັນຄືບັກຊອງລະ ຊອງໜຶ່ງ 700,000 ເທົ່າເດີ ຊອງໜຶ່ງ 700,000 ຕົວແທນຂາຍ 680,000 ນະ 680,000 ມັນ 6 6 7 ແຫຼະ 680,000 ແຕ່ວ່າຂ້າພະເຈົ້າຍັງໃຫ້ຜ່ານມາໃຫ້ເທົ່າໃດ 650,000 ເນາະ ມັນບໍ່ມີ ບໍ່ມີ ບໍ່ເຄີຍໃຫ້ 600,000 ແມ່ນ 650,000 ແມ່ນ 650,000 ບໍ່ມີ 600,000 ລາຄາສົ່ງຍັງບໍ່ໄດ້ ລາຄາສົ່ງຍັງບໍ່ໄດ້ 600,000 6 7 ເຮົາລົງກັນ 700,000 ລະ 680,000 ເຮົາຂາຍຫັ້ນນະ ບັດນີ້ເຮົາເປີດຕະຫຼາດຊ່ວງນາແຊງ ເຮົາໃຫ້ເຂົາ 650,000 ບັດນີ້ເງິນມັນຂຶ້ນບັດນີ້ ແຕ່ວ່າຂ້າພະເຈົ້າກໍຈະບໍ່ຂຶ້ນນຳ ໃຫ້ 650,000 ຄືເກົ່າ ສະເພາະລັອດເຮົານີ້ ເພາະບ້ານເຮົາບໍ່ໄດ້ໃຊ້ເດ້ ບ້ານອື່ນເຂົາຕ້ອງໄດ້ໃຊ້ ບໍ່ໄດ້ເດ້ ຍັງບ້ານເຮົາເດ້ ບ້ານເຮົາບໍ່ທັນໄດ້ໃຊ້ ເຮົາໃຫ້ 650,000 ຄືເກົ່າເດີ 650,000 ຄືເກົ່າ ຕໍ່ໜຶ່ງກະສອບ ສາມາດຈົດໄດ້ເດີ ມາສົ່ງອາທິດໜ້ານີ້ ຈໍ່ໆ ເດ້ ບັດນີ້ມາສົ່ງຫັ້ນນະ ສ່ວນປຸ໋ຍນ້ຳຄືກັນ ປຸ໋ຍນ້ຳນີ້ອັນໜຶ່ງນີ້ລາຄາດຽວກັນ 650,000 ກີບ ເທົ່າກັນກັບປຸ໋ຍເມັດ ຕ່າງແຕ່ວ່າ ເວລາເຮົາໃຊ້ນີ້ ໂຕນີ້ນີ້ຄືມັນຈະປະຢັດກວ່າປຸຍເມັດ ອັນໜຶ່ງ ຊຸດໜຶ່ງມັນຊິປະຢັດປຸຍເມັດ 30 ກະສອບເດີ 30 ກະສອບ ໂຕນີ້ນີ້. ແຕ່ວ່າຫົວເຊື້ອມັນນີ້ມັນຈະແພງກວ່າໝູ່ເນາະ ໂຕດຽວມັນຈະຖືກຢູ່ ເອົາງ່າຍ ໂຕນີ້ມັນຈະຖືກ 2700 ກວ່າບາດ ມັນຈະຖືກຢູ່ລ້ານຫ້າ ອັນດຽວນີ້ ແມ່ນໂຕນີ້ໄດ໋. ແຕ່ວ່າເຮົາຍັງຂາຍໃຫ້ລາຄາເດີມ ເຮົາຂາຍໃຫ້ແຕ່ລາຄາສົ່ງ 1500 ບາດ 1500 ບາດ ເຮົາກະໃຫ້ອັນນີ້ຟຣີອີກໂຕໜຶ່ງ ເຮົາຍັງໃຫ້ຢູ່ເດີ ເພາະເຮົາບໍ່ທັນໄດ້ໃຊ້ເດ້ ເຮົາເວົ້າສາມເທື່ອ ເພິ່ນບໍ່ທັນບອກເດ້ ເຮົາເວົ້າສາມເທື່ອຢູ່ ສາມເທື່ອແລ້ວ. ແມ່ນ ເຮົາໃຫ້ 1500 ເນາະ 1500 ກໍຄູນຕາມເຣດເງິນເອົາ ແລ້ວກໍຕາມນັ້ນ. ສ່ວນປຸຍເມັດກໍເຮົາໃຫ້ລາຄາເດີມທີ່ບໍ່ເພີ່ມລາຄາເກົ່າຫັ້ນນະ. ໃສ່ກໍ ເອົາ ພໍໃສ່ຫຍັງ? ເຂົ້າບໍ່? ນາພໍສີດ ໃນນາພໍສີດ ມັນຈະຢູ່ປະມານ 2 ເຮັກຕາພໍ ສີດວົນໄປວົນມາສອງເທື່ອ ສອງເທື່ອສາມເທື່ອໄດ້ ປະມານ 2 ເຮັກຕາ. ສົມມຸດເຮັກຕາໜຶ່ງສີດສອງເທື່ອກໍໄດ້ 2 ເຮັກຕາ ສີດສາມ ໂດຍ 2 ເຮັກຕາເດີ ໃຫ້ແຕ່ 1500 ບາດ ຂາຍຫົວເຊື້ອແຖມປຸຍນັ້ນ ຢາກໃຫ້ເຮົາໄດ້ໃຊ້ ຢາກໃຫ້ເຮົາໄດ້ໃຊ້ກັນ. ແຕ່ວ່າຄືທາງນັ້ນເຂົາຊິຂາຍ ໂອ ຫຼາຍກວ່າ ກາເຟນີ້ເຂົາຂາຍກັນກະສອບໜຶ່ງ 700,000 ເພາະທາງມັນໄປຍາກນີ້ ຕົວແທນເຂົາຂາຍ 700,000 700,000 ຕໍ່ກະສອບ ມັນທາງໄປຍາກ. ແມ່ນ ຄັນຕົວແທນລົງເຂົາຂາຍຕ່ຳສຸດ 680,000. ນາຫວ່ານບໍ? ນາຫວ່ານ ນາຫວ່ານ ຫວ່ານແລ້ວບໍ່ ພໍຍັງຕິເນາະ. ໂອ້ ຫວ່ານນຳແລ້ວກໍມີ ຄັນຫວ່ານນຳແລ້ວກໍບໍ່ຍາກດອກ ໃຫ້ມັນເປັນໃບຂຶ້ນມາ ເປັນໃບແລ້ວເອົາໂຕນີ້ພົ່ນໂລດນີ້ ຂໍແຕ່ເປັນໃບສອງໃບຂຶ້ນໄປພໍ ສອງໃບຂຶ້ນໄປ ແລ້ວກໍໂຕນີ້ພົ່ນເລີຍ ພົ່ນກະສີດເປັນທຳມະດາ ເພາະກະສີດຍາມັນສີດນະ ບໍ່ຕ້ອງໄປຈີດໆມັນເດ້ ເຮັດໄປໂລດ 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 ໄປໂລດ ເພາະວ່າມັນເປັນ ເຮົາປັບອອກມັນກຸ້ມໆ ມັນຊິຕົກກິນເອງມັນນະ ເຮົາບໍ່ເອົາເປັນຈິດໆນະ ເອົາແບບວ່າເອົາລະອອງມັນຫັ້ນນະ ຍ່າງໄປໂລດ ງ່າຍໆ ງ່າຍໆ ຍ່າງໄປ ໃສ່ໄດ້ວ່າຈັ່ງຊີ້ນະ ໄປເລື້ອຍ ໄປເລື້ອຍ ແຖວໜຶ່ງຄ່ອຍຍ່າງໄປ ເທົ່ານັ້ນແຫຼະ. ໂຕນີ້ເດີ ໂຕນີ້ສອງໃບນະພົ່ນເລີຍ ແຕ່ຖ້າວ່າບໍ່ທັນຫວ່ານ ເອົາໄປແຊ່ກ່ອນກໍໄດ້ 5 ຊີຊີ ເອົາໄປແຊ່ ແຊ່ເຂົ້າປູກ ແລ້ວກໍຫວ່ານ ຫວ່ານແລ້ວອອກສອງໃບກໍພົ່ນອີກ ເຫັນບໍ່? ມາຫຼັງຈາກນີ້ອີກປະມານ 14 ມື້ ພໍ່ກໍພົ່ນໂຕນີ້ຄືເກົ່າ ເຂົ້າໃຈນະ ພົ່ນໂຕນີ້ 14 ມື້ ພົ່ນໂຕນີ້ ຮະ? ປົນບໍ່? ບໍ່ ບໍ່ປົນ ເອົາໂຕນີ້ ໂຕນັ້ນຕອນຜົມມັນເລີ່ມຖືພາມານຈັ່ງໃສ່ ຄັນມັນເຫຼືອໂຕນີ້ພໍ່ກໍປະສົມ 5 ຊີຊີ ໂຕນັ້ນຝາ 20 ລິດ ຕໍ່ນ້ຳ 20 ລິດ ເທົ່ານັ້ນແຫຼະ ເທົ່ານັ້ນ. ມີແຕ່ພໍ່ລູກນຳຕົວຊື້ ເຮົາຊິຊື້ຈອງ ປຸຍເຮົາຈອງ ເຮົາມາສົ່ງຈ່າຍເງິນ ເພິ່ນ ຄັນໂຕນີ້ເຮົາກໍຈ່າຍເງິນເອົາຂອງໄປເລີຍ ຫຼືວ່າຢາກເອົາມື້ມາສົ່ງຈະເອົາກໍແລ້ວແຕ່ເຮົານະ. ແຕ່ວ່າບັດນີ້ຊິເປັນສະມາຊິກສະຫະກອນບໍ່? ຄັນຊິເປັນກໍຈົດຊື່ໄວ້ກັບທ່ານເລຂາເພິ່ນ ຊື່ ນາມສະກຸນ ເບີໂທ ເພາະເຮົາເອົາໄປເຂົ້າບໍລິສັດ ເພາະຕອນເຮົາມາສົ່ງເຮົາເອົາຊື່ໄປ ບັດນີ້ຫຼັງຈາກນັ້ນມາລົງມາຕາມໄວ້ວ່າເຮົາມາລົງສະເພາະສະມາຊິກສະຫະກອນ ລົງໃສ່ກັນ ຖາມທ່ານເລຂາເພິ່ນ ເພິ່ນຊິໃຫ້ລົງໃສ່ນະ ນັ່ງໂສກັນ. ບໍ່ ເພາະຂອງເຮົາບໍ່ທັນໄດ້ເອົາປຸຍຈັກອັນ ແມ່ນ ບໍລິສັດກາກວງ ອັນທີ່ລູກຟັງຈົນຊິນນະ ກັບເຮົານີ້ນະ ລູກຟັງມາຈົນຊິນແລ້ວ ນັ້ນໂຕກາກວງຫັ້ນບັດບໍ່ ໂຕໜັງສືໄທແມ່ນບໍ່? ນັ້ນແຫຼະ ຂອງເຮົາບໍ່ມີໂຕໜັງສືໄທເດ້ ມີແຕ່ໜັງສືລາວ. ຂອງເຮົານີ້ລູກເວົ້າວ່າ ລູກກັນດູເວົ້າຄືຫຍັງຕົວນີ້ ສາມເທື່ອລູກມາເວົ້າ ບໍ່ທັນຂາຍຈັກອັນ ລູກກໍເອົາຢາມັນ ລູກບໍ່ສົນໃຈ ລູກສົນໃຈແຕ່ວ່າຈັ່ງໃດສະຫະກອນເຮົາລົງມາຊື້ນະ. ແຕ່ເຮົາຊື້ຂອງນີ້ ຮອບນີ້ຢາກໃຫ້ແຈ້ງເປັນສະຫະກອນ ເພາະວ່າຫຼັງຈາກລູກມາຮອບໜ້າ ເຮົາມາລົມກັນເລື່ອງມາມ່າປາກະປ໋ອງຫັ້ນນະ ພໍ່ວ່າແນວໃດ ແນວໃດ ເພື່ອວ່າເຮົາຊິຊື້ກິນປະຈຳໃນແຕ່ລະເດືອນ ເຮົາຊິມີວັນທີເທົ່າໃດມາຢ້ຽມຢາມກັນຫັ້ນນະ. ເຮົາກໍມີເງິນປັນຜົນທຸກ 3 ເດືອນ 3 ເດືອນ ດີກວ່າເຮົາໄປຊື້ຄົນອື່ນນະ. ເຂົາໝາຍແຕ່ວ່າເວລາເຮົາເປັນຕົວແທນນະ ສະຫະກອນ ເຮົາຢາກໃຫ້ຕ້ອງໄດ້ຊື້ສິນຄ້າທີ່ເປັນຂອງບໍລິສັດໂດຍຕົງ ເພາະວ່າມາມ່າປາກະປ໋ອງມັນເປັນສິນຄ້ານຳເຂົ້າຮ່ວມເດ້. ອັນຊື່ໆ ມີແຕ່ວ່າເຮົາຈົດແລ້ວນະ ວ່າເຮົາຊິເອົາປຸຍຈັກກະສອບ ກະສອບຊີ້ນະ. ປະມານນີ້. ເອົາ ຢ່າລືມເວົ້າເຖິງກາເຟອີກກ່ອນ. ໂອ້ຍ ຢ່າແມ່ໃຫຍ່ເພິ່ນເນາະ. ດຽວຈັ່ງໂຊກັນ ໂຊເລສຸດທ້າຍ ດຽວຈັ່ງເວົ້າກັນ. ໂດຍ 1500 ລາຄາສົ່ງບໍ່? ລາຄາເປັນລັງຈັ່ງໃດ ແຕ່ວ່າລູກມັນເປັນບໍລິສັດເອງ ລູກກໍຕັດລັງມາໃຫ້ວ່າຊັ້ນຊະ. ລູກກໍຕັດລັງ ຄັນເປັນຕົວແທນເຂົາຊື້ຂາຍໃນຮ້ານ ເຂົາຕ້ອງຊື້ເປັນລັງ ເຂົາຈັ່ງໄດ້. ລູກແຖມໃຫ້ຕ່າງຫາກອີກຕຸກໜຶ່ງ. ແຖມໂຕນີ້ລາຄາ 650,000 ນີ້ໃຫ້ອີກກະໂຕໜຶ່ງ ຄືຄວາມໝາຍວ່າ ເອົາງ່າຍຕົງໆ ລູກຈະໃຫ້ພໍ່ເປັນສຳປະສິດຖາກອນນະ ເພາະວ່າລູກຊິມາຫາຢູ່ ແລ້ວແຕ່ ແລ້ວແຕ່ຊິເລືອກ ໂຕໃດກະຢ່າ ເຂົາຈະໄດ້ກະຕົກນີ້ ເອົາໂຕໃດກະໄດ້ນະ ແລ້ວແຕ່ເຮົາ ແຕ່ວ່າລູກກະແນະນຳໂຕພໍ່ຊິໃຊ້ໄດ້ເຫັນຜົນນັ້ນແຫຼະ ພໍ່ໃຊ້ກັບພືດຫຍັງຫັ້ນນະ ລູກແນະນຳໂຕພໍ່ຊິໃຊ້ໂລດວ່າຊັ້ນຊະ ມັນຈະມີຝາສາມສີແບບນີ້ ແບບ ໂຕນີ້ນີ້ ຄັນປົນນ້ຳໄດ້ 1000 ລິດ ນ້ຳ 1000 ລິດ ຕົວຢ່າງຄືປາກຊ່ອງເຂົາຊິມີລົດເນາະ ແລ້ວກໍມີຖັງໃຫຍ່ 1000 ລິດອະ ແລ້ວເອົາໂຕນີ້ນີ້ປົດໃສ່ປຶບໄດ້ 1000 ລິດ ອັນນັ້ນໂຕນີ້ 5 ຊີຊີ ແມ່ນໆ ມັນຢູ່ໃນຫັ້ນ ແມ່ນ ດຽວເດີ ຖ້າມັນຊິມີອັນນັ້ນ ຝາມັນຢູ່ນີ້ ແຕ່ຄັນໃຫ້ມັນແນ່ນອນ ເຮົາກໍຊື້ສະແລງ 4,000 ກີບນະ ຢູ່ຮ້ານ ອັນແນ່ນອນລະ ໂຕນັ້ນດູດມາໂລດ ຊື້ໃນຮ້ານຂາຍຢານັ້ນດູດມາໂລດ ອັນນັ້ນມັນຊິແນ່ນອນກວ່າ ປະມານນັ້ນ ແມ່ນ ໂຕນ້ຳ 20 ລິດ 18 ກໍໄດ້ ແລ້ວແຕ່ຖັງ ຖັງໜຶ່ງນະ ຖັງມັນຊິມີ 18 ກັບ 20 ຖັງມັນ ໂດຍ ປະມານນັ້ນ ມັນຈະປະຢັດລົງ ປະມານນັ້ນນະ ຄືແນະນຳຢາກໃຫ້ເຮົາປະຢັດນີ້ແຫຼະ ເພາະວ່າຄັນເອົາງ່າຍຊະ ຄັນເວົ້າສະຫຼຸບງ່າຍໆ ທີ່ລູກເວົ້າມາທັງໝົດນີ້ ປຸຍເຄມີມັນກໍດີຂອງມັນ ແຕ່ວ່າເຮົາຊິໃຊ້ຕາມສູດມັນໃຊ້ບໍ່ໄຫວ ຈັ່ງຊີ້ຊະ ຄັນຢາກໃຫ້ມັນໄດ້ຕາມສູດເຄມີ ແຕ່ວ່າເຮົາຢາກປະຢັດເງິນ ເອົາໂຕນີ້ນີ້ ມັນໄດ້ຕາມສູດທັງໝົດຂອງປຸຍເຄມີທີ່ເຂົາຂາຍກັນໂລດນະ ມັນປະຢັດປຸຍລົງ ວ່າຊັ້ນຊະ ເອົາຕົງໆ ປະມານນັ້ນແຫຼະ ປຸຍເຮົາອະ ມັນບໍ່ໄດ້ລື່ນບ້ານລື່ນຊ່ອງ ລື່ນພໍ່ລື່ນແມ່ ພິລຶກພິເຫຼືອດອກ ວ່າຊີ້ຊະ ແຕ່ວ່າມັນປະຢັດລົງ ແລ້ວມັນໃຫ້ຜົນລັບທີ່ດີຊື່ໆ ປະມານນັ້ນ ຂໍອະນຸຍາດເວົ້າກາເຟນິດໜຶ່ງເດີ ໃຫ້ແມ່ໃຫຍ່ ກາເຟ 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 ຢ່າລືມ ເຮົາເຄີຍກິນເຄີຍໃຊ້ປົກກະຕິເນາະ ຍັງໃຫ້ລາຄາເກົ່າຢູ່ເດີ ເພາະວ່າ ແຕ່ວ່າຊື້ລອບນີ້ແມ່ຊິໃຫ້ເປັນສະຫະກອນນຳນີ້ ຊື້ຖົງໜຶ່ງກໍໃຫ້ເດີ ແຕ່ວ່າໃຫ້ຈົດຊື່ນຳທ່ານເລຂາເພິ່ນ ຈົດຊື່ ນາມສະກຸນ ເພາະລູກມາລອບໜ້າແມ່ນເຮົາຊິບໍ່ໄດ້ລວມຢູ່ວັດ ເຮົາຊິຫາໝ່ອງລົມກັນຕ່າງຫາກ ເພາະວ່າລູກຊິມາລົມເລື່ອງວ່າເຮົາຊື້ໃນສະຫະກອນໄດ້ເງິນຄືນຈັ່ງໃດ ມັນຊິມີໂຕນັ້ນ ແຕ່ຕອນນີ້ລູກຊິເອົາສະມາຊິກກ່ອນ ໂຕນີ້ນີ້ເໝືອນເດີມເດີ ແສບຕາມົວຕາ ກັບຜູ້ໃດກິນເບຍກິນເຫຼົ້າແນະນຳເດີ ອັນນີ້ທົດລອງກັນມາຊ່ວງສົງການເມື່ອກີ້ ອູ້ ມີການທ້າພິສູດ ຄັນບໍ່ເປັນຄືວ່ານີ້ ຂ້ອຍຊິໄໝເຈົ້າ ເພິ່ນວ່າ ໂຕນີ້ເດີ ໄວໜຸ່ມໄວນ້ອຍໄວເຖົ້າກໍແລ້ວແຕ່ ເຮົາກິນເບຍເມົານີ້ນະ ກິນເບຍເມົາມາແລ້ວກໍບໍ່ຈັກພາສາແລ້ວແຕ່ ພັກ 10 ນາທີ ຕົ້ມນ້ຳຮ້ອນ ປາມັນອຸ່ນກິນປຶບ 10 ນາທີເທົ່ານັ້ນ ຫາຍເບິດໂຕເມົາ ໂຕນີ້ ໂຕເມົາຫາຍເບິດເລີຍເດີ ແລ້ວກໍໂຕເຄມີໃນຕັບມັນຊິຂັບ ມັນຄືວ່າມັນປ້ອງກັນບໍ່ໃຫ້ເຄມີເຂົ້າຕັບໄດ້ເດີ ເດີ ອັນນີ້ເວົ້າເຖິງວ່າກໍລະນີນັ້ນ ແຕ່ຖ້າຜູ້ໃດແສບຕາມົວຕາຄັນຕາ ໂຕນີ້ມັນຊິເຮັດໃຫ້ພວກລູທີນໃນຕານີ້ສາມາດທຳງານໄດ້ງ່າຍ ແຕ່ວ່າປວດຫົວຂ້າງດຽວຕ່າງໆໄດ້ພ້ອມເດີ ໂຕນີ້ຂ້າພະເຈົ້າຢູ່ມາຫຼາຍແລ້ວ ໂຕນີ້ເດີ ໂຕນີ້ເໝືອນເດີມ ໂຕນີ້ນີ້ແມ່ນໃຫ້ລາຄາເດີມ 140,000 ນີ້ແຫຼະເນາະ ໂຕນີ້ 140,000 ເໝືອນເດີມ ຊື້ 10 ແຖມ 1 ເດີ ເພາະວ່າມັນເປັນຂອງເພິ່ນຮຽບຮ້ອຍ ໂຕນີ້ເດີ ໂຕນີ້ປວດຄໍ ປວດເຂົ່າ ປວດຕົ້ນປວດໂຕ ເຈັບຫຼັງປວດແອວ ໂຕນີ້ ປວດຕາມຄໍ ຫຼືວ່າຜູ້ໃດມີບັນຫານິ້ວລັອກ ພວກຄັນໃນມືຊີ້ນະ ພວກຄັນຄໍ ພວກປະດຸກ ກິນແລ້ວເທື່ອໜຶ່ງ ກິນຫຼາຍໆ ແມ່ນ ແລ້ວກໍພວກທ້ອງອືດ ພວກວ່າພວກນອນບໍ່ຄ່ອຍຫຼັບ ຫຼັບບໍ່ສະໜິດ ເຈັບທ້ອງ ດຽວເອົານີ້ໄວ້ເດີ ກິນງ່າຍໆ ຝາໜຶ່ງກິນກັບນ້ຳອຸ່ນພໍ ຝາໜຶ່ງກັບນ້ຳອຸ່ນພໍເດີ ກັບນ້ຳອຸ່ນພໍ ມັນບໍ່ຂົມບໍ່ຫຍັງໄດ໋ ກິນແຕ່ມັນກໍໄດ້ ແຕ່ວ່າແນະນຳກັບນ້ຳອຸ່ນຊື່ໆ ເປັນຫຍັງ ເພາະວ່າເວລານ້ຳອຸ່ນມັນເຂົ້າຮ່າງກາຍ ເວລາມັນຈະລ້າງລຳໄສ້ ມັນຈະບຳລຸງລຳໄສ້. ຮະ ໂຕນີ້ບໍ່? ໂຕນີ້ນີ້ອັນໜຶ່ງນີ້ 100,000 ນີ້ ອັນນັ້ນ ໂຕນີ້ຫົກອັນນີ້ 500,000 ກ່ອງໜຶ່ງ 500,000 ກ່ອງໜຶ່ງ 500,000 ກີບ ກ່ອງໜຶ່ງ 500,000 ຄັນອັນໜຶ່ງອັນລະແສນ ອັນໜຶ່ງ ເຈັບຫົວຂ້າງດຽວບໍ່ ປວດຫົວ ປວດຄໍ ປວດເຂົ່າຊີ້ນະ ມັນຊິຊ່ອຍຢູ່ເດີ ໂຕນີ້ມັນສະເພາະເລື່ອງພະຍາດບ້ານເຮົາໂລດນະ ຈໍ້ໆນີ້ນະ ມັນບໍ່ຕ້ອງໄກເລີຍ ບໍ່ຕ້ອງໄກເລີນຟ້າ ໂຕນີ້ນີ້ 15 ຊອງ ໂຕນີ້ກາເຟ 15 ຊອງ ໂຕນີ້ນີ້ແສນເທົ່າໃດ? 140,000 ໂຕນີ້ 200,000 ໂຕນີ້ ແມ່ນ 15 ຊອງ 200,000 ແຕ່ວ່າໂຕນີ້ເຈັບຫົວຂ້າງດຽວກໍໄດ້ ແຕ່ວ່າໂຕນີ້ມັນຊິເນັ້ນປວດຄໍປວດເຂົ່າ ສຳລັບຜູ້ໃດແບບວ່າບໍ່ມັກຊື້ເປັນຢາ ມັກກິນເປັນກາເຟ ໂຕນີ້ໄດ້ເດີ ປວດຄໍປວດເຂົ່າກັບລ້າງລຳໄສ້ ໂຕນີ້ນະ ເພາະລຳໄສ້ບໍ່ສະອາດ ເຮັດມາຊ່ອຍພໍດີເດ້ ໂຕນີ້ນະ ຖ່າຍບໍ່ຕົງໂມງ ບໍ່ຕົງເວລາ ຍາມມື້ເຊົ້າຖ່າຍຕົງໂມງ ໂຕນີ້ເດີ ມັນຊິຊ່ອຍໄດ້ ປະມານນີ້ກ່ອນ ໃຫ້ເບິ່ງປະມານນີ້ກ່ອນເນາະ ຮະ? ເອົາມາແມ່ ມາລົມກັບເພິ່ນ ເພາະວ່າຂ້ານ້ອຍບໍ່ແມ່ນຄົນຂາຍ ຂ້ານ້ອຍເປັນຄົນເວົ້າ. ອ່ະ ບາດນີ້ປຸ໋ຍເມັດເຮົາ ເອົາ ຈະໃຫ້ທ່ານເລຂາເວົ້າກ່ອນວ່າ ຜູ້ໃດເຄີຍຈອງໄວ້ ເພິ່ນຍັງສືບຕໍ່ບໍ່ຫັ້ນນະເນາະ ທ່ານເລຂາເນາະ. ຄົນລະ 100,000 ກີບ ຫ້າກວດ ໂອ້ ຫົກກວດ 500,000 ກ່ອງໜຶ່ງນີ້ 500,000 ລວມກັນກໍໄດ້. ເປັນນ້ຳພໍ ຝາໜຶ່ງກັບນ້ຳອຸ່ນເດີ ຝາໜຶ່ງກັບນ້ຳອຸ່ນ. ແມ່ນ ຄືພວກນີ້ເດີ ເປັນຫຍັງມັນຈັ່ງດີ ນີ້ ມັນມີຕົວນີ້ປະສົມນີ້ນະ ຫຍ້າໜອນປະສົມເດີ ຫຍ້າໜອນນີ້ຍາມໜາວເປັນໜອນ ຍາມຮ້ອນເປັນຢາ ເອີ້ນວ່າໂຕຖັງເຊົາທິເບດ. ຕົວນີ້ເປັນຢາວິເສດເດີ ຢາວິເສດຕົວນີ້ທີ່ຂ້າພະເຈົ້າເຄີຍເວົ້າໃຫ້ຟັງນີ້ ປູກບໍ່ໄດ້ ເພາະມັນເກີດຈາກແມງກະເບື້ອຂອງທິເບດ. ແມງກະເບື້ອໄຂ່ລົງດິນແລ້ວມັນເປັນໜອນ ກະດຶບ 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 ຈັກມັນໄປພົ່ນຢູ່ໃສ. ນີ້ຕົວນີ້ນະ ມັນນີ້ ເວລາມັນຊິເປັນຢາ ຍາມແລ້ງມັນຈະເປັນຢາ ມັນຈະພົ່ນຂຶ້ນມາ ແລ້ວຄົນກໍໄປຫາເກັບຈັ່ງຊີ້ນະ ເຂົາໄປເກັບໃນພູທິເບດເລີຍ ໃຫ້ຫິມະມັນເບິດກ່ອນ ມັນມີຫິມະເດ້ ໃຫ້ຫິມະເບິດ ເຂົາກໍໄປຫາເກັບຄືເຫັດເຜາະ ເກັບຫາທີ່ນະ ຫາຢູ່ໃສໃດ ຄືບ້ານເຮົານີ້ນະ ມັນເປັນພູ ເຮົາຕ້ອງໄປຫາ ຫາມາແລ້ວກໍມີຕະຫຼາດຊື້ມາຂູດ ມາທຳຄວາມສະອາດ ຂູດຕິດ ຄືເຫັດເຜາະຂາຍນະ ແຕ່ວ່າກິໂລໜຶ່ງມັນແພງເດ້ ເຂົາມາຂາຍເຂົ້າແລ້ວ ມັນກໍມີນາຍທຶນໄປຊື້ ຊື້ ຊື້ ແພງສ່ຳທອງຄຳພຸ້ນເດ້ ບາດເວລາມາເຂົ້າໂຮງງານນະ ເຂົາມາບົດຜົງບາດນີ້ ບົດຜົງມາແລ້ວປັບ ກິໂລໜຶ່ງມີສາມລາຄາ ມັນຊິມີ3 ລ້ານບາດ 2 ລ້ານບາດ ແລະ 800,000 ບາດ ຕໍ່1 ກິໂລກຣາມ. ຕົວນີ້ເດີ ຂອງຈີນ ຂອງຈີນ ຢູ່ໃນຢາຕົວນີ້ກໍແມ່ນ ຢາກາເຟທຸກຕົວມີໝົດເລີຍ ຕົວນີ້ເດີ ຂອງເຮົາຈະເອົາຕົວນີ້ເປັນຕົວຕັ້ງ ຕົວນີ້ນີ້ ເບິ່ງແມ່ນ ສະເພາະຕົວນີ້ນີ້ ກ່ອງໜຶ່ງຕົວນີ້500 ໂດລາສະຫະລັດ. ບົດຜົງຊາມເສຍໂລໜຶ່ງບໍ່ຕ້ອງໃຊ້ເທົ່ານັ້ນ ຕົວນີ້ເກຣດເອ 3 ລ້ານບາດ ຂາຍໃຫ້ໄທ ເກຣດບີ 2 ລ້ານ ເກຣດຊີແມ່ນ800,000. ຕົວນີ້ນີ້ມັນຈະເປັນຢາຫຼັກໆຂອງປະເທດຈີນໂລດນະ ທີ່ເຂົາແບບວ່າສະໄໝລາຊະວົງຕ່າງໆນະ ເຂົາມາ ສະໄໝກ່ອນນີ້ປະຊາຊົນກິນບໍ່ໄດ້ ເຂົາໃຫ້ແຕ່ໃນຫຼວງເຂົາກິນວ່າຊັ້ນຊະເດີ. ຕົວນີ້ນະ ຜູ້ໃດມີບັນຫາສາມາດກິນໄດ້ເລີຍເດີ ຕົວນີ້ເດີ. ດຽວຊິໃຫ້ເບິ່ງໂລກທີ່ກິນໄດ້ເດີ ໂລກທີ່ກິນໄດ້ ຄັນຮູ້ສຶກວ່າເປັນນີ້ ເອົາໄປກິນໂລດ ໃສ່ເບິ່ງຕົວນີ້. ເພິ່ນຍັງມີຂອງແຈກຂອງແຖມເດີ ຄັນວ່າອັນ ຟັງໃຫ້ຈົບ ການໂຄສະນາເຜີຍແຜ່ນີ້ ເພິ່ນຊິແຈກປຸ໋ຍ ໃຫ້ໄປລອງເບິ່ງແຕ່ລະຄົນຫັ້ນ ໃຫ້ຖ້າເອົາກ່ອນເດີ ຢ່າຟ້າວເມືອ. ຜູ້ໃດຊິເປັນສະຫະກອນໃຫ້ມາຈົດຊື່ເດີ. ທີ່ຈິງກໍຢາກໃຫ້ເປັນນັ້ນແຫຼະເນາະ ເພາະວ່າມັນມີຜົນດີຕໍ່ພໍ່ຕໍ່ແມ່ໝົດທຸກຄົນນະ. ດຽວເຮົາຍັງຊິຄຸຍກັນອີກຍາວຢູ່ ບໍ່ມີເທົ່ານີ້ເດ້. ຄົບກັບຂ້າພະເຈົ້າ ຂ້າພະເຈົ້າບໍ່ໜີທ່ານໄປໃສເດີ. ບໍ່ໄດ້ຂາຍກໍຢູ່ເລີຍນີ້ຜົມ ມາອີກຮອບໜ້າກໍມາໃໝ່ ມາບໍ່ໄດ້ຈັກເທື່ອຢູ່ເດ້. ມາເບິ່ງເດີ ຊິໃຫ້ເບິ່ງຕົວນີ້. ອ້າວ ຕອນນີ້ຈົດໄປນຳເດີ ຟັງໄປນຳເນາະ. ຈັ່ງໃດວ່າຈົດແລ້ວ ຜູ້ ຫຍັບເຂົ້າມາແມ່ ຫຍັບເຂົ້າມາຖາມໄດ້ເດີ. ອັນນີ້ເນາະ ກາເຟເນາະ ເພິ່ນເຈັບຫົວຂ້າງດຽວ ປວດຕົ້ນປວດໂຕນີ້ໃສ່ໄດ້ສະບາຍເນາະ. ມາເບິ່ງໂຕຊຸມນີ້ນະ ໂຕຊຸມນີ້ມັນຊິດູແລແບບໃດເນາະ. ໂລກເສື່ອມຂອງຮ່າງກາຍເດີ ໃສ່ເບິ່ງວ່າໂຕໃດກິນຢາສະໝຸນໄພເຮົາໄດ້ ເພາະເຮົາເຮັດອົງລວມໃຫ້ມາໃຫ້ເນາະ. ຄື ນີ້ໆ ນີ້ ໂຕແດງໆນີ້ ມັນຊິມີສະໝຸນໄພ ມັນມີກະຊາຍດຳ ແກ້ປວດຂໍ້ປວດເຂົ່າ ແລ້ວກໍພວກຈຽວກຸຫຼານ ພວກລົດເບົາຫວານເດີ ລົດເບົາຫວານ ພວກອັນນັ້ນ ນີ້ໆ ເບົາຫວານ ມັນມີຈຽວກຸຫຼານນີ້ ສາຢາຂອງໂສມປະເທດໄທ. ໂຕນີ້ໝາກຮາກຂີ້ນົກ ອັນນີ້ລົດເບົາຫວານໂດຍຕົງເລີຍ. ພໍ່ໃຫຍ່ເຂົາບໍ່ມີ ລົດເບົາຫວານໂດຍຕົງໂຕນີ້ເນາະ. ແລ້ວນີ້ ທັງເຊົ້າ ຕອນຍາມໜາວໄປນອນ ຍາມຮ້ອນເປັນຢາ. ຕັງກຸຍ ບຳລຸງສາຍຕາ ບຳລຸງເລືອດເດີ. ໂກຈິເບີຣີ ບຳລຸງພວກສາຍຕານີ້ໝົດ ຢູ່ໃນອັນດຽວ. ມັນມີສະໝຸນໄພຢູ່ສາມກວ່າຊະນິດ. ປວດຫຼັງ ປວດແອວ ປວດຂໍ້ ປວດເຂົ່າ ມຶນຊາ ຕຳມືຕຳຕີນ ນິ້ວລັອກ ເສັ້ນເອັນຕຶງ ບຳລຸງຮ່າງກາຍ ຂໍ້ເສື່ອມ ເຂົ່າເສື່ອມ ກະດູກສັນຫຼັງ ອັນນັ້ນ ປະສາດທັບເສັ້ນ ກ້າມເນື້ອເສື່ອມ ແກ້ປວດເມື່ອຍ ເຈັບແຂ້ງເຈັບຂາ ປວດປະດຸງເດີ ປວດໄຫຼ່ ປວດແອວ ຂໍ້ເສື່ອມ ລົດອາການເບົາຫວານ ລົດອາການອ່ອນເພຍ. ດູໄດ້ໂຕນີ້ນະ ກ່ອງໜຶ່ງ 500,000 ເດີ ໃຫ້ກ່ອງໜຶ່ງ 500,000. ໃຫ້ເບິ່ງໂຕນີ້ກ່ອນ. ໂຕນີ້ມາເບິ່ງວ່າຜູ້ໃດມີບັນຫາເລື່ອງລະບົບເລືອດກໍໄດ້ ລະບົບໝາກໄຂ່ຫຼັງເດີ ມີບັນຫາເລື່ອງລະບົບໝາກໄຂ່ຫຼັງ ພວກກາງຄືນມັກໄປປັດສະວະເລື້ອຍໆ ມັກໄປຍ່ຽວເລື້ອຍໆ ເລີ່ມເສື່ອມກາງຄືນ ຍ່ຽວກະປິດກະປອຍ ຍ່ຽວແລ້ວຍ່ຽວອີກ ກໍຍ່ຽວແມ່ມັນໃສ່ສະລິບເລີຍຈັ່ງຊີ້ນະ ປະມານນັ້ນເນາະ. ໂຕນີ້ມັນຊິແກ້ໄດ້ ພວກປັດສະວະບໍ່ຢູ່ ພວກເຈັບຫຼັງປວດແອວ ພວກແກ້ຂາປ່ອຍໄປດົນໆ ຖ້າບໍ່ຮັກສາ ພວກໝາກໄຂ່ຫຼັງມີບັນຫາເດີ. ຍ່ຽວເປັນສີ ພວກປິ່ນຟອກ ພວກນີ້ມີບັນຫາໄດ້ຂະໜາດນີ້. ໂຕນີ້ມັນຊິແກ້ເນາະ ແກ້ພວກບໍ່ໃຫ້ເຮົາບວມ. ແຕ່ຄັນເປັນໜັກໆແຫຼະ ໄປໂຮງໝໍກໍໄດ້ ບອກກ່ອນວ່າຕ້ອງໄປໂຮງໝໍກ່ອນ ໂຮງໝໍໃຫ້ມາບາດຈັ່ງກິນເນາະ ບອກກັນມາກ່ອນ. ເພາະວ່າຫຍັງເພາະ ໂດຍຝາໜຶ່ງໃສ່ກັບນ້ຳອຸ່ນເດີ. ແຕ່ຈິງກິນແຕ່ມັນກໍແຊບ ເພາະມັນແຊບ ແຕ່ວ່າລູກຈະໃຫ້ມັນ ແລ້ວແຕ່ພໍ່ສະດວກເລີຍ ອັນແລ້ວແຕ່ພໍ່ສະດວກເລີຍ. ເພາະວ່າໂຕນ້ຳອຸ່ນຫັ້ນ ມັນຈະໄປເຂົ້າສູ່ນ້ຳໃສອ່ອນ ແລ້ວມັນຈະເຮັດນ້ຳໃສອ່ອນດູດຊຶມຢາໄດ້ໄວ ຄວາມໝາຍນະ. ຄັນເຮົາກິນແຕ່ມັນ ມັນຈະຊ້າໜ້ອຍໜຶ່ງ ຄວາມໝາຍນະ. ແຕ່ຄັນແຊບ ມັນກິນແຕ່ມັນແຫຼະ ມັນແຊບ. ພວກອາການບວມ ພວກນີ້ນະ ພວກໝາກໄຂ່ຫຼັງມີບັນຫາພວກນີ້ ພວກປວດຕາມຄໍເດີ ປະດົງຄໍເດີ ເຈັບຄໍຕ່າງໆຫັ້ນນະ ຄັນຕາມຄໍນີ້ມັນຊິຊ່ອຍໄດ້ ເພື່ອປ້ອງກັນບໍ່ໃຫ້ການເກີດກົດຢູຣິກຫຼາຍຊີ້ນະ ມັນຊິຊ່ອຍໄດ້. ເພື່ອບໍ່ໃຫ້ການເກີດໜິ້ວໝາກໄຂ່ຫຼັງ ເລືອດຈາງ ເລືອດບໍ່ດີນີ້ກໍຊ່ອຍໄດ້ ເພາະວ່າສະໝຸນໄພຈີນມັນລວມໃນອັນດຽວໝົດເລີຍເນາະ ໂຕນີ້ທ່ານ. ພວກມຶນງົງ ພວກເຈັບຫົວຂ້າງດຽວ ພວກມັກປູກຊີ້ນະ ມັນຊິຊ່ອຍໄດ້. ແລະອັນໜຶ່ງເນາະ ພວກກ້າມເນື້ອຜິດປົກກະຕິເດີ ພວກເຈັບຫຼັງປວດແອວ ແຂນຂາບູດ ເຈັບບໍ່ໄດ້ຄືລົດໂລທັບນີ້ນະ ເຈັບໄປເສັ້ນເອັນຕຶງນີ້ນະ ພວກນີ້ມັນຈະຊ່ອຍໄດ້ເນາະ. ພວກເປັນຕະຄິວ ເຈັບບໍ່ໄດ້ກໍຈົນນີ້ ຕະຄິວປວດທັງເສັ້ນທັງເອັນນີ້ນະ ຈົນໄດ້ນວດກັນໃຫ້ມຶນຊາຕາມມື ອັນນີ້ຊ່ອຍໄດ້ເດີ ໂຕນີ້ຊ່ອຍໄດ້ວ່າຊັ້ນຊະ. ພວກເສັ້ນເອັນຕຶງຊີ້ນະ ໄດ້ໝົດເລີຍເນາະ ຊ່ອຍໄດ້ຢູ່ທ່ານ. ແຊບບໍ່? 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 ແຊບແມ່ນບໍ່? ແຕ່ກິນແຕ່ມັນແຮງແຊບ ແຕ່ໃນນ້ຳກິນເປັນຢາ ກິນກັບນ້ຳອຸ່ນຊື່ໆ ແຕ່ວ່າກິນແຕ່ມັນແຮງແຊບ ກິນແຕ່ມັນ ບໍ່ແມ່ນວ່າກິນນ້ຳໜາ ບໍ່ແມ່ນມັນບໍ່ແຊບ ມັນແຊບ ມັນແຊບ ແຊບເກີນໄປ. ປວດຂໍ້ ປວດເຂົ່າ ປວດແຂນ ປວດຂາ ປວດຕົ້ນ ປວດໂຕເດີ ເຈັບຫົວຂ້າງດຽວ. ປຸ໋ຍເດີ ຢ່າລືມມາແຈ້ງປຸ໋ຍນຳກັນ ປຸ໋ຍເມັດຊິສົ່ງໃຫ້ອາທິດໜ້າເດີທ່ານເນາະ. ຜູ້ໃດເຄີຍຈອງໄວ້ຮອບກ່ອນ ກໍມາຄອນເຟີມເພີ່ມວ່າມາຈັກສອບ ກໍວ່າໄປນະ. ຂອງບໍ່ຮອດຈັ່ງຈ່າຍເງິນເດີ ແຕ່ວ່າປຸ໋ຍນ້ຳເອົາເລີຍ ກໍເອົາຂອງໄປໂລດ ຊິບໍ່ເປັນຫຍັງເນາະ. ຄັນຂອງບໍ່ທັນມີ ກໍບໍ່ເອົາເງິນໃຫ້ເນາະ ເຮົາຕ້ອງການສະບາຍໆນຳກັນ. ຕອນທ້າຍຢ່າລືມຂອງຝາກຂອງຕ້ອນເດີ ຢ່າຟ້າວເມືອກັນໃດ. ເນາະ ໄດ້ມີຂອງພ້ອມ. ເມືອເດີ ແຖມປຸ໋ຍຜູ້ລະສອບ ຜູ້ລະສອບ ແພງໂພດໃດ ແພງໂພດໃດ ຂອງດີ ຂອງດີ ຂອງດີຕ້ອງຊື້ເດີ ເປັນຊິດີຄືກັນ. ເຈັບຫົວນີ້ນະ ເຈັບຫົວຕົວເກົ່ານະເດີ ຂູດລົມເດີ ຜູ້ໃດຂູດລົມນີ້ນະ ຂູດລົມມາຊີ້ກໍໄດ້ເດີ ຕົວນີ້ກໍໄດ້ ແມ່ນ ຕົວນີ້ກໍໄດ້. ເຈັບຫົວຂ້າງດຽວໄດ້ໝົດຕົວນີ້. ນິ້ວມືນິ້ວຕີນຕົວນີ້ຊ່ອຍໄດ້. ຜູ້ໃດຊິເບິ່ງກາເຟນຳເດີ ໃຫ້ແມ່ໆທີ່ເຄີຍຊື້ກາເຟເດີ ຢ່າລືມມາກິນມາສັ່ງຕື່ມເດີ ກາເຟເດີ. ບຳລຸງໄສ້ ບຳລຸງສາຍຕາ ບຳລຸງລະບົບປະສາດຕ່າງໆ.